སྐྱེས་པའི་ཐ་མ་འཆི། ཐམས་ཅད་པོ་ཁི་མཚན་ཉིད་རིག་པ་གི་མྱིང་གི་བཟུང་། ད་དཔེ་ཡིན་ཟིན་མཚོན་ན་དེ་མོ་རེད། དེ་ཐམས་ཅད་པོ་ཚན་རིག་གི་ལ་ཁས་ལེན་ས་མི་འཇོན་ཟེར་ནས་བ་གི་བཤད་ཚར་འཇོན་ནི་མ་རེད། དེ་རིང་ནངས་ཀ་བ་གི་རྒྱལ་མཚམས་ན་བ་གི་རྒྱལ་ཁབ་སྤྱི་ཚོགས་ན་བ་གི་ཚན་རིག་པ་གི་ནང་གི་མཁས་པ་ཆེན་པོ་མང་བོ་བ་གི་ད་སངས་རྒྱས་ཆོས་ལུགས་ལ་བསྟོད་བསྔགས་ཡེད་གོ་ནི་རྒྱུ་མཚན་དེ་རེད། སངས་རྒྱས་ཆོས་ལུགས་གི་བ་གི་མཚན་ཉིད་རིག་པ་འདི་བ་གི་ཧ་ཅང་གཏིང་ཟབ་མོ་བ་གི་དངོས་པོའི་གནས་ལུགས་བ་གི་རྗེན་པར་དུ་བྱུང་ནི་དེ་མོ་རིག་པ་རེད་ཟེར། དེ་ག་ཧ་ལས་གི་བ་གི་བཤད་གི། ལ་ལ་གི་དེ་ཟེར་གི་ཡོད་རེད། དེ་རིང་ནངས་ཀ་འོ་སོ་བཀའ་འགྱུར་ནང་གི་བ་གི་སངས་རྒྱས་ཕལ་པོ་ཆེ་གི་ནང་ན་བཤད་ཡོད་ནི་ད་དེ་རིང་ནངས་ཀ་བ་གི་ཚན་རིག་གི་ནང་གི་ཡང་རྩེ་གི་བ་གི་བཤད་ཚུལ་དེ་གཉིས་ཀ་བ་གི་ཐོ་ཐུག་གི། དེ་གི་ལ་ལ་གི་དེ་ཟེར་ཡོད་ནི་རེད། རིག་གནས་མང་དུ་བྱུང་ལས་ད་ཤེས་རབ་ཇེ་མཁས་ལ་མ་སོང་ཟིག། ལོ་2500གི་སྔོན་ན་སངས་རྒྱས་བཅོམ་ལྡན་འདས་ཀྱིས་གསུངས་ནོ་དེའི་ཕན་ཆད་ལ་བ་གི་འདའ་མ་ཐུབ་ཟིག། ཚན་རིག་གི་ལ་ཡིན་ནི་མ་རེད། ཆི་མོ་བ་གི་ཀླད་པ་གསར་ན་ཀླད་པ་མཁས་ན་ལ་དེའི་ཕན་ཆད་ལ་བ་གི་ལས་གི་རེད། ཚང་མ་བ་གི་དེ་དུས་རིང་གི་བ་གི་བཀའ་འགྱུར་གི་ནང་ལ་གསུངས་ནོ་ད་ཡོད་ག་ནས་ཟེར། འོ་སོ་བོད་ཀྱི་རིག་གནས་གཏིང་ཟབ་གི་ཡེད་གོ་ནི་རྒྱུ་མཚན། འཛམ་གླིང་ན་བ་གི་མྱིང་གྲགས་ཆེ་ནོའི་རྒྱུ་མཚན་ལ་དེ་ན། ནང་དོན་རིག་པ། ནང་དོན་རིག་པ་གཙོ་བོ་ཆི་ཟིག་རེད། སེམས་ཀྱི་རིག་པ་རེད། དེ་རིང་ནངས་ཀ་ཡིན་གྱི་ན། རྒྱ་གར་ར་སོང་གྲྭ་ཞིག་གི་དགེ་བཤེས་བཟང་བོ། དེ་ག་ཧ་ར་སོང་བ་གི་ཀོ་ལོམ་པི་ཡ་大学གི་ནང་ན་བ་གི་教授ཞིག་རེད། ད་བ་ནས་རྒྱལ་སྲས་ཟིག་ག་སངས་རྒྱས་ཆོས་ལུགས་ལ་ཧོང་གི་མཁས་ནས་ཟིག། དེ་དཔེ་ཆ་ཟིག་བྲིས་ཡོད། དེ་དཔེ་ཆ་གི་མྱིང་ང་། དེ་Inner Revolution། དབྱིན་ཇི་གི་ཡི་གེ་སྟེང་ནི་Inner Revolution། Inner Revolution ཆི་ཟིག་རེད། རྒྱ་ཡིག་གི་བཤད་ན་内在革命། ཨུ་རུ་སུ་བཤད་ན་ནང་སེམས་ཀྱི་གསར་བརྗེ། ནང་གི་བསམ་པ་དེ་གསར་བརྗེ་བྱེད་པ་རེད། སངས་རྒྱས་ཆོས་ལུགས་དེ། དེ་ཡང་བསམ་པ་འདི་ཁི་གེ་དེ་ནང་ན་ཙི་ཙི། སངས་རྒྱས་ཆོས་ལུགས་འདི་བ་གི་ཚན་རིག་ཡིན། བསམ་བློ་གི་ཚན་རིག་ཡིན་ཟེར་བ་གི་ཁི་གེ་དེ་དང་ན་བྲིས་ཡོད་ཀྱི། ཚན་རིག་མིན་ཟེར་བ་གི་རྨོངས་དད་ཡིན་ཟེར་དེ་མོ་བཤད་ཚུལ་ཡོད་མ་རེད། བ་གི་མི་ཤེས་ནོ་བླུན་པོ་གི་བཤད་ཚུལ་ཡིན་ཟེར་བ་གི་རྨོངས་དད་ཡིན་ཟེར་གོ་ནོ། ཁྱོད་ཚིག་ག་ཤེས་ནོ་དེ་མོ་བླུན་པོ་གི་དེ་སྐད་ཆ་རེད། ཚན་རིག་དང་མཐུན་པ། དངོས་པོའི་གནས་ལུགས་དང་མཐུན་པ་ཡིན་ན་ཚན་རིག་ཡིན། དེ་ནི་སངས་རྒྱས་ཆོས་ལུགས་ནི་ཁི་བསམ་པའི་ཚན་རིག་ཡིན་ཟེར་དུ་ཟེར་ཡོད། འཇིག་རྟེན་ན་བ་གི་ད་ཆབ་སྲིད་ཀྱི་ལམ་ལུགས་ཡིན་ན། གནའ་དང་མ་ནས་མེད་བ་གི་མྱིའི་སྤྱི་ཚོགས་འདི་ཡོད་དུས་ནས་མེད་ད་ལྟའི་བར་དུ་བལྟས་ན་ཚང་མ་གསར་བརྗེ་ཡི་གི་བསྡད་ཟིག། གསར་བརྗེ་ཟེར་གོ་ནོ་ཆི་ཟིག་རེད་ཟེར་ན་བ་གི་ད་རྒྱལ་པོ་ཟིག་གི་དབང་བཟུང་བའི་བསྡད་བཏང་ན། ད་དེ་ནང་ན་མི་འགྲིག་ནོ་མི་འཐད་ནོ་བ་གི་མི་མང་གི་མི་དགའ་ཚུལ་དེ་མོ་མང་བ་ཟིག་ཡོད་གི། རིམ་གྱིས་རིམ་གྱིས་ཡོད་ཀྱི་རེད། དེ་ཕྱི་ན་མི་མང་ཡར་ལངས་གི་ད་ལག་ཆ་བཟུང་བ་གི་ད་ཐབ་པའི་ཧ་ར་ད་རྫོགས་གཏོང་རྒྱུ་ཡོད་གི། དེ་སྲིད་གཞུང་རྙིང་བ་ད་རྫོགས་བཏང་། ཡང་སྲིད་གཞུང་སོ་མ་ཟིག་བཙུགས་བཏང་། སྲིད་གཞུང་སོ་མ་ཟིག་བཙུགས་བཏང་ད་མང་མཐའ་ལོ་100ཤོག་ཆ་རེ། ཉུང་མཐའ་ལོ་ད་20 30རེ་སོ་བསྡད་ལེ། ཡང་ངའི་མགོ་མགོ་ཡིན་ན་ཐམས་ཅད་པོ་མཉམ་པར་འཇོག་གི་རེད། བེ་སང་ང་འདང་རྒྱབ་པའི་ད་ཤ་ཆི་ཚིག་དེ་ན་ལ་ཁི་གི་བེ་སང་གི་དེ་ཁེ་ཕན་ལ་འདང་རྒྱབ་པའི་དུ་གི་ལས་ན་བེ་སང་གི་དེ་ཧྲ་རི་ཟིག་ལས་བ་གི་ལས་ཁུངས་དེ་བ་གི་སྲིད་གཞུང་དེ་བ་གི་ཡིན་ན་རང་ང་འཇོག་གི་རེད། གལ་ཏེ་དེ་ནང་གི་བྱ་སྤྱོད་པ་བཙོག་པའི་བ་གི་དེ་མོ་དེ་ན་བ་གི་རིམ་གྱིས་རིམ་གྱིས་མི་མང་གི་མི་དགའ། མ་དགའ་དེ་གི་བ་གི་ངོ་ལོག་བྱེད། ངོ་ལོག་བྱེད་ནི་མཐའ་གཅིག་ང་བ་དང་མཚོན་ཆ་བཟུང་བ་གི་ངོ་རྒོལ་བྱེད་ཀྱི་དེ་གསར་བརྗེ་ཟིག། ཡང་ད་ཞིག་གི་སྲིད་གཞུང་དེ་ཡང་རྫོགས་གཏོང་རྒྱུ། སྲིད་གཞུང་རྫོགས་བཏང་ཡང་སོ་མ་ཟིག་ཚུགས་ནི་རེད། དེ་བཞིན་དུ་ཁི་ཀ་སྤྱི་ཚོགས་འདི་ཁི་ཀ་ཡང་རྒྱལ་རབས་རྒྱལ་ཚོགས་པ་དེ་གི་ཕྱི་ནས་གསར་བརྗེ་བྱས་ནས་ཡོང་ནི་དེ་འཛམ་གླིང་སྤྱིའི་ལོ་རྒྱུས་བལྟས་ན་དེ་རེད། ཀྲུང་གོ་གི་ལོ་རྒྱུས་ལ་ལ་དེ་རེད། གསར་བརྗེ་ཟེར་གོ་ནི་དེ་རེད། སྲིད་གཞུང་གསར་བ་ཟིག་གིས་བཏང་། ཆབ་སྲིད་གསར་མ་སོ་མ་ཟིག་ལས་བཏང་ནི་དེ་གསར་བརྗེ་ཟེར། འོན་ཀྱང་གསར་བརྗེ་ཆི་མོ་ཟིག་ཡིན་ན་ལ་བ་གི་འཇིག་རྟེན་འདི་བ་གི་ཧ་ལས་གི་ གི་བ་གི་འདོད་ནི་ཟིག་ད་དང་པོ་འདོད་ཐོག་ག་བ་གི་མི་འཇོག་ནི་རྒྱུ་མཚན་གང་ང་བ་གི་རེད། བདེ་འཇགས་མི་ཡོང་ནི་རྒྱུ་མཚན་ཆི་ཟིག་རེད། མི་དམངས་ཐམས་ཅད་པོ་འདྲ་མཉམ་མི་ཡོང་ནི་རྒྱུ་མཚན་ཆི་ཟིག་རེད། དབང་ཆེ་ནོ་གི་དབང་ཆེ་གི། དབང་མེད་ནོ་གི་དབང་མེད་གི། ཕྱུག་པོ་ཡིན་ནོ་གི་ཕྱུག་པོ་བ་གི་ཅང་ཕྱུག་གི་བ་གི་གཏོང་གི། གཉོམ་ཆུང་ཡིན་ཧ་ཅང་གཉོམ་ཆུང་། ཟ་རྒྱུ་གོན་རྒྱུ་ལ་མེད་ནི་བ་གི་སྡུག་མྱོང་གི། མྱི་ད་ཐམས་ཅད་པོ་འདྲ་མཉམ་ཡིན་དགོས་རྒྱུ་རེད་མོ། སངས་རྒྱས་ཆོས་ལུགས་ལ་འདྲ་མཉམ་གྱི། གུང་ཁྲན་རིང་ལུགས་ལ་འདྲ་མཉམ་ཡིན་རྒྱུ་དེ་བཤད་དགོས། འོན་ཀྱང་དེ་འདྲ་མཉམ་དུ་ཡོང་ཐུབ་ས་འཇོན་ནི་ཟིག་མ་རེད། ལམ་ལུགས་ཀྱི་སྟེང་ནས་འདྲ་མཉམ་གཏོང་རྒྱུ་དེ་དཀའ་མོ་རེད། འུ་ཚོ་སངས་རྒྱས་ཆོས་ལུགས་ཀྱིས་བཤད་ན་ལས་ལས་འཇིག་རྟེན་སྣ་ཚོགས་ཀྱི་རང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 ་ལས་བསགས་ནི་དེ་ཆི་མོ་ཟིག་ཡིན་ན་སྙམ། བོད་ཀྱི་རྒྱལ་པོ་ཟིག་དབུལ་ཕྱུག་ལན་གསུམ་དུ་སྙོམས་ཟིག་རེད་བ་གི། ད་མང་མང་གི་དེ་རྒྱུ་ནོར་པ་ཐམས་ཅད་པོ་སོགས་དང་བཀའ་རྒྱབ་དང་ཧ་ནས་བགོས་དང་། གཉོམ་ཆུང་བ་བགོས་དེ་གི་ཞིག་རེད། ཐེངས་གསུམ་མ་ཞིག་རེད་བ་གི། དེ་གི་གོ་མ་ཆོད། དེའི་རྒྱུ་མཚན་ཆི་ཟིག་རེད། ལོ་ཆ་ཚིག་གི་ཡང་ཕྱུག་ཕྱུག་གོ་གོ་ཆོད་གི། གཉོམ་ཆུང་གཉོམ་ཆུང་གོ་ཆོད། དེ་ན་དེ་ཆི་ཟིག་རེད་ཟེར་ན་བ་གི། འཚོ་བ་འདི་ཐབས་མ་མཁས་ནི་རྒྱུ་མཚན་ལ་ལ་ཞིག་རེད། ད་གཙོ་བོ་ཁི་གི་ལས་དབང་གི་བ་གི་ཁི་གི་དེ་ཡིན། དེ་ཁི་གི་བ་གི་ཧུར་བརྩོན་ཁི་རེ་ལ་རག་ལས་ཡོད་ནི་ཟིག་མ་རེད། དེ་ལྟ་བུ་འཇིག་རྟེན་གྱི་བྱ་བ་འདི་ཆི་མོ་ཟིག་ཨ་ཙ་ཟིག་གཏོང་རྒྱུ་ཡིན་ན་ཨ་ཙ་ཟིག་གི་འགྱོ་མི་ཐུབ་ནི། དེའི་རྒྱུ་མཚན་ཆི་ཟིག་རེད། སྤྱི་ཚོགས་ཟེར་གོ་ནོ་དེ་མྱི་གི་ཚོགས་པ་དེ་ཟིག། མྱི་མང་བོ་ཚོགས་སྟངས་རེད་ཟིག། མྱི་མང་བོ་གི་བྱ་བ་ཟིག་ཡིན་ན་སྤྱི་ཚོགས་ཡིན་གྱི་རེད། སྤྱི་ཟེར་གོ་ནོ་དེ་མྱི་མང་ང་གོ། དེ་ན་མྱི་གི་རྩ་བ་ཆི་ཟིག་རེད་ཟེར་ན་སེམས། ཨོ། མྱི་བ་གི་ཚང་མ་བསམ་པ་མི་འདྲ་ནི་སྟབས་གི། དེའི་སྟབས་གི་ད་བ་གི་འདྲ་མཉམ་བདེ་འཇགས་ཡོང་ས་ཅིག་མ་རེད། ལ་ལ་བ་གི་བསམ་པ་བཟང་། ལ་ལ་བསམ་པ་ངན། ལ་ལ་གཡོ་སྒྱུ་ཆེ། ལ་ལ་ཁ་དྲང་མོ་ཡིན། ད་དེ་མོ་ཞིག་གི་བ་གི་སྤྱི་ཚོགས་ཀྱི་སྟེང་གི་བ་གི་གནད་དོན་མང་བ་བྱུང་དང་། དེ་ན་གཙོ་བོ་ཆི་ཟིག་ཡིན་གོ་གི་ཟེར་ན་བ་གི། སངས་རྒྱས་བཅོམ་ལྡན་འདས་ཀྱིས་ད་བ་གི་སྤྱི་ཚོགས་འདི་ཨ་ཙ་ཟིག་གི་གཏོང་དགོས་ན་མྱི་གི་བསམ་པ་འདི་གཙོ་བོ་རེད། འདི་ཨ་ཙ་ཟིག་གི་གཏོང་དགོས་གི་ཟེར་རེད། ད་སངས་རྒྱས་ཆོས་ལུགས་དེ་དེ་ཡིན་རེད། དེ་གི་ད་དེ་ནང་ན་ནང་གི་གསར་བརྗེ་ཟེར་གོ་ནོ་རྒྱུ་མཚན་དེ། འཛམ་གླིང་ན་ཁ་སེམས་བ་གི་བཅོས་བསྒྱུར་ཡེད་རྒྱུ་བ་གི་ཇེ་བཟང་ང་གཏོང་རྒྱུ་དེ་སངས་རྒྱས་བཅོམ་ལྡན་འདས་ཀྱིས་དེ་ཁ་ལམ་སྤེལ་ནི་རེད་ཟེར། དེ་ནས་ད་བ་གི་ཁོང་གི་བ་གི་ཕན་ཐོགས་སོང་ང་། དཔེ་མཚོན་བྱས་ན་འཛམ་གླིང་ལྟ་བུ་ཟིག་ན་དང་མ་སངས་རྒྱས་བཅོམ་ལྡན་འདས་ཀྱི་རྫ་གི་བ་གི་ལོ་200 300 གི་མཚམས་མ། འདི་རྒྱ་གར་གི་འདི་ཆི་ཟིག་ན་ཆོས་རྒྱལ་མྱ་ངན་མེད། ཆོས་རྒྱལ་མྱ་ངན་མེད་ཀྱི་རིང་བ་གི་རྒྱ་གར་གི་སངས་རྒྱས་ཆོས་ལུགས་བ་གི་ཧོང་གི་དར་སོང་། དེ་རིང་ན་ཀ་ཁི་གི་ས་ཆ་ཧ་ཆི་ཟིག་བ་གི་སངས་རྒྱས་ཆོས་ལུགས་ཨ་ལ་ཀོ་གི་བ། དེ་རིང་ན་ཀ་གི་དེ་ཆི་ཟིག་ན། བེ་ཧྲི། ད་དེ་ཧ་ཆི་ཟིག་བ་གི་སངས་རྒྱས་ཆོས་ལུགས་དར་སོང་། དེ་གི་ད་འཛམ་གླིང་ལྷོ་ཕྱོགས་ན་བ་གི་ད་ཡོད་སོ་འདི་སིང་ག་ལ། འདི་ཨིན་རྡོ་ནི་ཤི་ཡ། དེ་ནང་ན་དེ་ཟིག་ཡོད། དེ་དེ་གི་བ་གི་མྱི་ཟ་གི་ཡོད་ནི་ས་ཆ་རེད་ཟེར། མྱི་ཟ་གི་ཡོད་ན་ཁི་ཀ་སྡེ་བ་སྡེ་བ། ད་ཁོ་མཚོན་བྱས་ན་ཚོ་བ་ཚོ་བ་བ་གི་འཐབ་འཁྲུག་བྱས་ཡོད། འཐབ་འཁྲུག་བྱས་ལས་བ་གི་དགྲ་བཟུང་བཏང་ན་བ་གི་ཤི་ལས་ཤ་ཟ། ད་དེ་མོ་དེ་ཕན་ཚུན་བ་གི་མྱི་གི་ཤ་ཟ་གི་ཡོད་ནི། དེའི་མྱིང་བ་སངས་རྒྱས་ཆོས་ལུགས་ཀྱི་སྲིན་པོ་ཟེར། སྲིན་པོ་ཟེར། སྲིན་པོ་མི་ཟན་ཟེར། ད་མི་ཟ་ནི་དེའི་མྱི་རིགས་དེ་སྲིན་པོ་ཟེར། དེ་མ་གཏོགས་པ་དེ་ཕན་ཆད་ལ་སྲིན་པོ་ཟེར་ནི་ཡོད་ནི་མ་རེད། འདི་ལ་སྲིན་པོ་ལང་ཀ་མགྲིན་བཅུ་གི་གྲོང་ཁྱེར་གང་ན་བ་གི་ཟེར་ན། ད་དེ་རིང་ནངས་ཀ་བ་གི་ཨིན་རྡོ་ནི་ཤི་ཡ་དེ་ཡིན་ཟེར་ངོས་འཛིན་གོ་གི། ད་སིང་ག་ཨ་སོ་ལ་དེ་ཡིན། དེ་མོ་བ་གི་གདུག་རྩུབ། མྱི་ཕན་ཚུན་བ་གི་ཟ་གི་ཡོད་ནི་བ་གི་དེ་མོ་གདུག་རྩུབ་གི་བ་གི་མྱི་རིགས་ཟིག་རེད། ད་ལ་དེ་གི་སངས་རྒྱས་ཆོས་ལུགས་སྤེལ་བཏང་བ་གི་ཞི་བདེ་གི་རྒྱལ་ཁབ་གི་ལོག་སོང་རེད། ད་མྱི་ཟ་རྒྱུ་ཧར་ཆོག་པ་དང་ད་བ་གི་འཁྲུག་པ་ཟིག་ལ་མི་འགྱུར་ནི། ད་བ་གི་འཛམ་གླིང་འཁྲུག་ཆེན་ཐེངས་གཉིས་པ་གི་སྐབས་འདི་ཐམས་ཅད་པོ་ཅང་གི་བྱ་བ་ལ་མ་སོང་བའི་གི་རྒྱལ་ཁབ་ཟིག་རེད། དེ་རིང་ནངས་ཁ་ཐུག་ཚེ་ཞི་བདེ་གི་རྒྱལ་ཁབ་རེད། དེ་སིང་ག་ལ་ར་འདི་ཚོ་ཚང་མ། འབར་མ་ལ་སོགས་པ་ནི་སངས་རྒྱས་ཆོས་ལུགས་ཚོ། བོད་ཚོ་ཡིན་ན་ར་བ་གི་དེ་དང་མ་བ་གི་དེ་ལོ་རྒྱུས་ལ་བལྟས་ན་ད་ཞེ་གི་བ་གི་གདུག་རྩུབ་ཆེ་ནི་བ་གི་ད་ཧ་ཅང་གཅན་གཟན་རི་དྭགས་བསད་ལས་བ་གི། ནང་གི་གཅན་གཟན་རི་དྭགས་བསད། ཕྱི་གི་བ་གི་མྱི་རིགས་གི་བ་འཐབ་རྩོད་སོང་། དེ་གི་བ་གི་ཧ་ཅང་དེ་མོ་བ་གི་གདུག་རྩུབ་ཅན་གི་མི་རིགས་ཅིག་ཡིན། རེད། ད་བ་སངས་རྒྱས་ཆོས་ལུགས་གི་ད་ནི་ད་བ་གི་ཐམས་ཅད་པོ་བ་གི་མཚོན་ཆ་བཞག་དང་ཕྲེང་བ་གི་དང་ཕྲེང་བ་བླངས་དང་རེད། མཚོན་ཆ་གི་ཁ་མ་ཕྲེང་བ་ཞིག་མ་ནི་ལག་སྐོར་ཞིག་མཚོན་ཆ་ཐམས་ཅད་པོ་ཆི་ཟིག་ཞིག་བཏང་རེད་ཟེར་ན། ལབ་ཙེ་བསྟད་བཏང་རེད། ལབ་ཙེ་དེ་ཞི་བདེ་གི་རྟགས་ཟིག་རེད། ས་ཆ་ས་ཆ་གི་རི་མགོ་སོང་ལབ་ཙེ་བསྟད། དེ་མདའ་མདུང་རལ་གྲི་ལ་སོགས་མཚོན་ཆ་དེ་བ་གི་བསྟད་གོ་ནི་རྒྱུ་མཚན་དེ་རེད། དང་མ་དེ་བ་གི་འཁྲུག་པ་ཚར་སོང་ར་བ་གི་ད་ཐམས་ཅད་པོ་བ་གི་དུས་ས་མེད་གི་ཟིག་བ་གི་མཚོན་ཆ་ལ་སོགས་པ་ཐམས་ཅད་པོ་རི་རི་ཁྱེར་སོང་བ་ད་ལབ་ཙེ་ལ་སོགས་པ་བསྟད་དེ། སོག་པོ་མི་རིགས་ལ་ལ་ད་ཐག་གི་གདུག་རྩུབ་གི་མྱི་རིགས་འདི་ལྟ་བུ། འདི་འགྲོ་མགོན་ཆོས་རྒྱལ་འཕགས་པ་གི་རིང་བ་གི། བོད་ཀྱི་ནང་བསྟན་བ་གི་ད་རེས་སྔ་མ་གི་བ་གི་སོག་པོ་ཐམས་ཅད་པོ་གི་ལ་བ་གི་གདུག་རྩུབ་ཏུ་ཤི་ལི་བ་གི་ད་ཚང་མ་སངས་རྒྱས་ཆོས་ལུགས་པ་གི་ལོག་སོང་ཧ་ནི་གི་ཕྲེང་བ་སོང་བ་གི་མ་ཎི་འདོན་གོ་རྒྱུ་མཚན་དེ་རེད། དེས་ན་ད་འདི་ལ་བལྟས་ན་བ་གི་སངས་རྒྱས་ཆོས་ལུགས་འདི་བ་གི་འཛམ་གླིང་ཞི་བདེ་ཡོང་སྤྱད་གི་བ་གི་ཆོས་ལུགས་ཟིག་རེད་ཟེར། མྱི་གི་བསམ་པ་ཇེ་བཟང་ང་གཏོང་སྤྱད་གི་ཆོས་ལུགས་ཟིག་རེད་ཟེར། སྙིང་རྗེ་མེད་ན་བ་གི་སྙིང་རྗེ་ཡོད་ནི་ཟིག་གི་བཏང་ཡོད། སངས་རྒྱས་ཆོས་ལུགས་ཀྱི་རྩ་བ་སྙིང་རྗེ། མདོ་གི་ནང་ན་དེ་གསུངས། ཆོས་གཅིག་ལོག་འཁྲུལ་དུ་མཆིས་ན་ཆོས་ཐམས་ཅད་ལོག་འཁྲུལ་དུ་མཆིས་ཏེ། ཆོས་གཅིག་གང་ཞེ་ན་སྙིང་རྗེ་ཆེན་པོ་ཟེར་ཏེ་གསུངས། ལག་པ་གཅིག་གི་ནང་ཆོས་ཟིག་ལག་ཡོང་སོང་ན། ཆོས་དེ་གི་ད་ཆོས་ཐམས་ཅད་པོ་གི་གོ་ཆོད་ལ་ཟེར། ཆོས་དེ་གཅིག་པོ་གང་རེད་ཟེར་ན་སྙིང་རྗེ་ཆེན་པོ་རེད། སྙིང་རྗེ་ཆེན་པོ་ཡོད་སོང་གི་ཆོས་ཡོད་སོང་རེད། སྙིང་རྗེ་ཆེན་པོ་མེད་ན། ཆུ་མོ་ཁོལ་བ་ཁ་གི་ནང་གི་ཆུ་མོ་སྔགས་བཏོན་ནས་ག་ཡིན་ན་ལ་སྙིང་རྗེ་ཆེན་པོ་མེད་ན་ཆོས་པ་མ་རེད། སངས་རྒྱས་ཆོས་ལུགས་མ་རེད། སངས་རྒྱས་ཆོས་ལུགས་ཀྱི་རྩ་བ་སྙིང་རྗེ། མདོར་བསྡུས་ན་བ་གི་སྙིང་རྗེ་དང་ཤེས་རབ་ཡིན་ད། དེ་དང་ཐེག་པ་ཆེན་པོ་ན་གཞན་ཕན་གྱི་བསམ་པ། འདི་གསུམ་པོ་ད་འུ་ཚོ་སངས་རྒྱས་ཆོས་ལུགས་ཀྱི་རྩ་བ་རེད། སྙིང་རྗེ་ཆེན་པོ། གཞན་ཕན་གྱི་བསམ་པ། རང་ག་ཁེར་རོ་བསམ་རྒྱུ་མ་རེད། སེམས་ཅན་ཐམས་ཅད་དེ་མ་གྱུར་སེམས་ཅན་ཐམས་ཅད་དེ་འུ་ཚོ་ཕྱག་གཅིག་འཚལ་ན་ཁ་ནང་ང་ཞིག་བཏོན་ན་མ་གྱུར་སེམས་ཅན་ཐམས་ཅད་ཀྱི་དོན་དུ་ཡོད་གི་སྨོན་ལམ་འདེབས་དགོས། མ་གྱུར་སེམས་ཅན་ཟེར་དུས་དེ་ནང་གི་བྱ་བྱེད་འབའ་འབུ་ལ་སོགས་པ་ཐམས་ཅད་པོ་ནང་ན་ཡོད་ནི་ཟིག་མྱི་ཁེར་གི་མི་ཚད་གི། དེ་ནི་གི་བ་གི་སྙིང་རྗེ་གི་ཆོས་ལུགས་དེ་ལ་བརྟེན་ནས་བ་གི་བོད་ཁུལ་ག་སྙིང་རྗེ་གི་མི་རིགས་གི་སོང་ནི་རེད། སྤྱན་རས་གཟིགས་བ་གི་སྙིང་རྗེ་གི་བདག་པོ་ཡིན་གི། བོད་གི་གདུང་རྒྱུད་ཁུལ་ག་སྤྱན་རས་གཟིགས་གི་གདུང་རྒྱུད་ཡིན་གོ་ནི་རྒྱུ་མཚན་ལ། བོད་གི་ལྷ་སྐལ་འཕགས་མཆོག་སྤྱན་རས་གཟིགས། བོད་གི་ཆོས་སྐལ་མ་ཎི་ཡིག་དྲུག་དེ་གཏན་ལ་ཕབ་དོན་ནི་རྒྱུ་མཚན་དེ་རེད། སྙིང་རྗེ་གཙོ་བོ་ཡིན་དགོས། དེ་ཁ་འདིའི་ཕྱོགས་ན་ངས་བ་གི་ཁ་རེ་མང་བྲིས་ཡོད། ད་དེ་རིང་བ་གི་དེ་མོ་མང་བཤད་རྒྱུ་དེ་གོ་བ་མེད་གི། བོད་གི་ཁ་བ་གི་སྤྱན་རས་གཟིགས་བ་གི་ཁ་དད་པ་ཡེད་དགོས་ནི་རྒྱུ་མཚན་དེ། དེའི་སྟབས་ཀྱིས་བོད་གི་བ་གི་སྲོང་བཙན་སྒམ་པོ་ལ་སོགས་པ་རྒྱལ་པོ་ཐམས་ཅད་པོ་བ་གི་སྤྱན་རས་གཟིགས་གི་གདུང་རྒྱུད། སྤྱན་རས་གཟིགས་གི་སྤྲུལ་བ། དེ་ནས་ཡན་ཆད་གི་བོད་གི་དགའ་ལྡན་ཕོ་བྲང་ཁ་འཛིན་མཁན་གི་རྒྱལ་དབང་རིམ་བྱོན་ཐམས་ཅད་པོ་སྤྱན་རས་གཟིགས་གི་སྤྲུལ་བ་ཡིན། འདི་ཐམས་ཅད་པོ་ཆོས་ལུགས་དད་མོས་ཀྱི་སྟེང་དུ་ཡོང་ནི། དེའི་རྒྱུ་མཚན་ཆི་ཟིག་རེད། བོད་གི་ཁ་རིག་གནས་ཀྱི་བ་གི་བསམ་པ་ཁ་སྙིང་རྗེ་གཙོ་བོ་ཡིན་ནོ་དེའི་སྟབས་ཀྱིས་ད་ཁ་དེ་མ་ཎི་འདོན་ནི། ད་སྐད་ཆ་བཤད་ཤེས་ནི་ཟིག་གི་བ་གི་མ་ཎི་འདོན་མི་ཤེས་ནི་ཟིག་ཡོད་ནི་མ་རེད། བོད་གི་ནང་ན། བྱིས་པ་སེམས་མེད་ཡན་ཆད། རྒན་པོ་མགོ་དཀར་མན་ཆད། བོད་ཟིག་ཡིན་ན་བ་གི་ད་མ་ཎི་མི་འདོན་ནི་ཟིག་ཁེར་མ། མ་ཎི་ཟེར་བའི་རང་ང་ཞིག་དོན་དང་དེ་གི་མི་ཆོག་གོ། མ་ཎི་ཟེར་གོ་ནོ། མ་ཎི་ཟེར་གོ་ནོ་རིན་པོ་ཆེ་ཟེར་ནི། རིན་པོ་ཆེ་ཆི་ཟིག་རེད། སྙིང་རྗེ་ལ་གོ་དགོས་ནི་རེད། བྱང་ཆུབ་ཀྱི་སེམས་ལ་གོ་དགོས་ནི་རེད། མ་ཎི་དོན་དུ་སྙིང་རྗེ་སྐྱེ་དགོས་ནི་རེད་བ། སེམས་ཅན་ལ་སྙིང་རྗེ་སྐྱེ་དགོས་ནི་རེད། སྙིང་རྗེ་གི་བསམ་པ་ཡོད་དགོས་ནི་རེད། དེ་ན་རང་ཁ་ནང་གི་དོན་དང་ཕན་ཐོགས་མ་རེད། སྙིང་རྗེ་གི་བསམ་པ་མེད་ན། ཕན་སེམས་མེད་ན། དེ་ཆོས་གི་མི་འགྱོ། ཆོས་གི་འགྱོ་ཤེས་པོ། ཆོས་ཟེར་གོ་ནོ་ཆི་ཟིག་རེད། སེམས་ཅན་ལ་མི་འཚེ་བ་ཟེར་གོ་ནོ། སྤྱིར་བཏང་གི་སེམས་ཅན་ལ་མི་འཚེ་བ། གཞན་ལ་གནོད་པ་གཏན་ནས་ཡེད་ཆོག་ནི་མ་རེད། སངས་རྒྱས་ཀྱི་ཆོས་ལུགས་འདི་གཞན་ལ་གནོད་པ་མི་ཡེད། ད་ཐེག་དམན་དང་བཅས་པ་དེའི་ནང་ན་ཡོད་ནི་རེད། ཐེག་ཆེན་ན་ཁྱད་ཆོས་བཟོ་ནི་ཆི་ཟིག་རེད་ཟེར་ན། གཞན་ལ་གནོད་པ་མ་ཡེད་ནོ་ཁུར་གི་མི་ཆོག་གོ་ཟེར། གཞན་ལ་བ་གི་རོགས་ཡེད་དགོས་ཟེར། གཞན་ལ་ཕན་པ་ཡེད་དགོས་ཟེར། དེ་ད་ཐེག་པ་ཆེན་པོ། དེས་ན་འདི་གི་ནང་དོན་རིག་པ་ཟེར་གོ་ནོ་གཙོ་བོ་བ་གི་སྙིང་རྗེ་གི་གཞུང་ལུགས་དེ་རེད། སྙིང་རྗེ་གི་སྒོ་ནས་མྱི་ཐམས་ཅད་པོ་གདུག་རྩུབ་ཀྱི་བསམ་པ་དེ་བ་གི་ལེགས་བཅོས་བྱས་ནས་སྙིང་རྗེ་གི་རང་བཞིན་ཅན་དུ་གྱུར་རྒྱུ། ད་དེ་བོ་ཟིག་ཆོས་ལུགས་དེ་ཆོས་ལུགས་ཡིན་ནི་རེད། ནང་དོན་རིག་པ་ཟེར་གོ་ནོ་དེ་རེད། གཙོ་བོ་བ་གི་མྱི་གི་བསམ་པ་མི་ཧྲ་ནོ་དེ་བསམ་པ་ཇེ་བཟང་ང་གཏོང་། བསམ་པ་གདུག་རྩུབ་ཅན་པོ་ཞེ་སྡང་གི་བསམ་པ་དེ་མེད་ནི་བཏང་། བྱམས་པ་གི་བྱམས་སྙིང་རྗེ་གི་རྒྱུ། འདི་ཐམས་ཅད་པོ་གི་ནང་སེམས་ཀྱི་གཞུང་ལུགས་རེད། ནང་དོན་རིག་པ་ཟེར་གོ་ནོ་རྒྱུ་མཚན་དེ་རེད། ད་མདོར་བསྡུས་བཤད་ན་དེ་མོ་རེད། དེ་ནས་ད་གི་ད་རིག་གནས་ཆུང་བ་ལྔ་རེད། སྙན་ངག་མངོན་བརྗོད། ཟློས་གར། སྡེབ་སྦྱོར། འདི་བཞི་བོ་གི་སྒྲ་གི་ཡན་ལག་སྒྲ་གི་ཡན་ལག་སྒྲ་ཡན་ལག་ཆི་ཟིག་རེད་ཟེར་ན། ངས་ད་ཅི་བཤད་ནོ་བ་གི་སྐད་ཆ་ཟིག་ག་ཡི་གེ་ཟིག་ག་འདྲ། སྙན་ངག་ཟེར་གོ་ནོ་སྐད་ཆ་ཨ་ཙ་ཟིག་བཤད་ཤེས་ནོ། སྐད་ཆ་བཤད་ཚུལ་ཟིག་གི་ད་དེ་ནང་ན་ལྷག་གོ། ཚིག་རྒྱན། སྐད་ཆ་ཟིག་གི་ནང་ཡག་པ་ཟིག་བཤད་ཤེས་ན། ད་གི་སྙན་ངག་རྩོམ་ཟིག་བྲིས་བཏང་ན་ལ་བ་གི་ཚིག་སྦྱོར་ཡག་པ་ཟིག་བ་གི་ཡོང་། དེ་སྡེབ་སྦྱོར་ལ་སོགས་པ། སྙན་ངག་ལ་སོགས་པ། མངོན་བརྗོད་ཟེར་གོ་ནོ་བ་གི་མང་། ཟློས་གར་ཟེར་གོ་ནོ། ད་དེ་རིང་ནངས་ཀ་ཡིན་གྱི་ན་ད་བ་གི་གློག་བརྙན་ལ་སོགས་པ་འདི་ཟློས་གར་བྱེད་དགོས་ནོ། ཞི་ལ་སོགས་པ། རྣམ་ཐར་ལ་སོགས་པ་འདི་ཐམས་ཅད་པོ་ཟློས་གར་གྱི་རིག་པ་རེད། འདི་ཀ་སྒྲ་གི་ཁོངས་གཏོགས་ཀྱི་རིག་པ་རེད། འདིའི་ཕན་ཆད་ལ་རྩིས། རྩིས། རྩིས་ལ་ཁི་ཀ་དཀར་ནག་གཉིས་ཡོད། ད་ཁི་ཀ་ད་འུ་ཚོ་གནམ་རྩིས། ད་དེ་རིང་ནངས་ཀ་འུ་ཚོ་ཉི་ཟླ་གཟའ་འཛིན་ལ་སོགས་པ་ཤེས་ནོ། འདི་ཐམས་ཅད་པོ་ཁི་ཀ་གནམ་རྩིས་གི་སྟེང་ཤེས་ནི། དེ་ག་འུ་ཚོ་ཁི་སྐར་རྩིས། སྐར་རྩིས། ནག་རྩིས་ཟེར་གོ་ནོ་བ་གི་རྒྱ་ནག་གི་དར་ཡོང་ནི་ཟིག་གོང་ཚེ་འཕྲུལ་གྱི་རྒྱལ་པོ་དར་ཡོང་ནི་ཟིག་ལོ་ཁམས་ལོ་རྟགས་ལ་སོགས་པ་བརྩིས་ནས་བ་གི་དེ་ནང་གི་ད་འུ་ཚོ་གང་གི་བཀྲ་ཤིས་མི་ཤིས་ལ་སོགས་པ་དེ་མོ་དེ་བ་གི་བརྟག་དཔྱད་དེ། ད་འུ་རྩིས་འདེབས་དང་བ་གི་མོ་འདེབས་རྒྱུ་ལ་སོགས་པ། མོ་གི་རིག་པ་འདི་ཐམས་ཅད་པོ་ནག་རྩིས་གི་སྐོར་རེད། འདི་ཐམས་ཅད་པོ་རིག་གནས་10ཟེར། འོ་ན་རིག་གནས་10ཟེར། བོད་གི་རིག་གནས་10གི་ཕན་ཆད་ལ་རིག་གནས་མེད་ནི་ཨེ་རེད་ཟེར་ན་མ་རེད། ཆོས་ཕྱོགས་ནས་བ་གི་ད་རིག་གནས་10གི་ནང་སྡོམ་བཏང་ནི་མ་གཏོགས་པ། དེའི་ནང་ན་མ་འདུས་པ་མང་ཡོད། མང་ཤོས་བཟོ་རིག་པ་གི་ནང་འདུས་དང་། དེ་ནི་ཆོས་ལུགས་ཀྱི་ནང་ང་ཆབ་སྲིད་ཀྱི་རིག་པ། ལོ་རྒྱུས་ཀྱི་རིག་པ་ལ་སོགས་པ་འདི་ཐམས་ཅད་ནང་དོན་རིག་པ་གི་ནང་ན་ཡོད་ནི་རེད། རྒྱལ་པོའི་ལུགས་ཀྱི་བསྟན་བཅོས་ལ་སོགས་པ་འདི་དེ་རིང་ནངས་ཀ་བཤད་ན་ཆབ་སྲིད་ཀྱི་རིག་པ་རེད། ཞིང་ས་གི་ནང་ན་བ་གི་ཚོང་བྱེད་རྒྱུ་ལ་སོགས་པ་མང་བ་བཤད་ཡོད། བྱང་ཆུབ་སེམས་དཔའ་གི་སྤྱོད་པ། སེམས་ཅན་ལ་ཕན་པའི་ཕྱིར་དུ་གི་བྱང་ཆུབ་སེམས་དཔའི་ས་དེ་ནང་ན་གི་ཚོང་ལ་སོགས་པ་བྱེད་རྒྱུ། ཚོང་ལས་ལ་སོགས་པ། ཕྱུགས་ལས་ལ་སོགས་པ། ཞིང་ལས་ལ་སོགས་པ་དེ་མོ་དེ་ལས་རྒྱུ། བྱང་ཆུབ་སེམས་དཔའ་གི་སྤྱོད་པ་དེ་སེམས་ཅན་ལ་ཕན་ཐོགས་ན་ཆི་ཟིག་ལ་ལས་དགོས། ཚོང་ཡེ་མི་ཉན་གི་ཡོད་གི་ད། དེ་ཚོང་ཡེ་མི་ཉན་དེ་བ་གི། འུ་ཚོ་བ་གི་ལ་ལ་ཟིག་བ་གི་དེ་བ་གི་བྱང་ཆུབ་སེམས་དཔའི་སྤྱོད་པ་དེ་ཤེས་གི་མེད། སེམས་ཅན་ལ་ཕན་པའི་བྱ་བ་ཟིག་ལ་མི་ལས་རྒྱུ་ཡོད་ནི་མ་རེད། ཆི་ཟིག་ལ་ལས་ན་ཆོག་ནི། སེམས་ཅན་གྱི་དོན་དུ་ལས་ན། དེ་ཐམས་ཅད་པོ་ཁ་དེ་རང་ཁ་དཔལ་འབྱོར་གྱི་བར་ན་ཚོང་ལས་ལ་སོགས་པ་ཐམས་ཅད་དེ་ཡོད་ནི་མེད་ནི་མ་རེད། དེའི་སྟབས་ཀྱིས་བོད་ཀྱི་རིག་གནས་འདི་ཁ་དང་རྒྱ་ཆེ་ལ། རྒྱ་ཆེ་ཟེར་གོ་ནོ་བ་གི་ཆ་ལག་འཛོམས་པ་རེད། འཛམ་གླིང་གི་རིག་གནས་འབྱུང་ཁུངས་ཀྱི་སྟེང་གི་བལྟས་ན་ཆེས་སྔ་བོ་བ་གི་རྒྱ་གར་གྱི་རིག་གནས་རེད། འུ་ཚོ་བོད་ཀྱི་རིག་གནས་གཙོ་བོ་རྒྱ་གར་གྱི་རིག་གནས་ནས་མཆེད་དེ་ཡོང་ནི་ཟེར། འབྱུང་ཁུངས་རྒྱ་གར་གྱི། དེ་གི་རྒྱ་ནག་རྒྱ་གར་གྱི་རིག་གནས་འདི་ཁ་ཕྱོགས་ཀྱི་རིག་གནས་ཀྱི་ནང་ཁོང་གི་བ་གི་རྩ་བ་ཡོད་ནི། ཡུན་རིང་ནས་རྒྱ་ཆེ་ནས་དང་པོ་རིག་གནས་ཟེར། བོད་ཀྱི་རིག་གནས་ལྟ་བུ་ཟིག་ཡིན་ན་དེ་རིང་ནངས་ཀ་ནང་གི་རྒྱ་གི་མཁས་པ་ཨ་ནེ་གི་ལ་བཤད་གི་ཡོད་ནི། རྒྱ་གི་རིག་གནས་ཡང་འགྲན་ཐུབ་ནི་ཟིག་ད་རྒྱལ་ཁབ་ནང་ན་བོད་ཀྱི་རིག་གནས་མ་གཏོགས་མེད་གི་ཟིག་བཤད་གི་ཡོད་ནི། མྱི་རིགས་མང་ང་ཡོད་ནི་རེད། 50 རྩ་རིགས་རེད། དེའི་ནང་ན། རྒྱ་གི་རིག་གནས་དང་པོ་བཤད་ཐོང་ད་བོད་གི་རིག་གནས་ཨང་གཉིས་པ་གི་ཧན་ཆི་ལ་བ་གི་སོང་རྒྱུ་མ་རེད། ད་ཁ་ཅིག་ལ་ལ་བ་གི་དེ་ད་རུང་བ་གི་རྒྱ་གི་རིག་གནས་ལ་གཏིང་ཟབ་མོ་ཡིན་རྒྱུ་རེད། རྒྱ་རིགས་ལ་མཚན་ཉིད་རིག་པ་མེད་གི། ད་དེ་རིང་ནངས་ཀ་གི་ནུབ་ཕྱོགས་གི་མཚན་ཉིད་རིག་པ་ད་མར་ལེའི་རིང་ལུགས་ལ་སོགས་པ་དེ་མོ་ནུབ་ཕྱོགས་གི་ད་རེ་ཡོང་ནི་ཟིག་མ་གཏོགས་པ་ཁི་ཀ་རང་ལ་བ་གི་མཚན་ཉིད་རིག་པ་ཟིག་མེད་གི། བོད་གི་ནང་གི་དབུ་མའི་ལྟ་བ་ད་ཁི་ཀ་མཚན་ཉིད་རིག་པ་གི་ནང་གི་གཏིང་ཟབ་ཟིག་རེད། ཧ་ཅང་བ་གི་གཏིང་ཟབ་མོ། ད་དེ་རིང་ནངས་ཀ་འཛམ་གླིང་ལ་བ་གི་ཧ་ཅང་ཟབ་པ་གཏོང་མཁན། ཞིབ་འཇུག་གི་ཡེད་མཁན་མང་ཡོད་ནི་རེད། ཟབ་མོ་སྟོང་ཉིད་ཀྱི་ལྟ་བ་དེ་ཆོས་ཀྱི་ནང་དུ་ཞིབ་ལྟ་བའི་བསམ་བློ་གི་སྐོར་དེ་མོ་རེད། རྒྱ་ཆེ། གཏིང་ཟབ། གཏིང་ཟབ་མོའི་རྒྱུ་མཚན་ཅི་ཡིན། ད་ངས་བཤད་པའི་ལྟ་བ་སྐོར་ལ་སོགས་པ་འདི་གཏིང་ཟབ། དཔེ་མཚོན་ན་ཡང་སྙིང་རྗེ་ལ་སོགས་པ་འདི་ཁ་གཏིང་ཟབ་མོ་ཞིག་རེད། མྱི་གི་ཡིན་གྱི་ན། སྙིང་རྗེ་གཙོ་བོ་རེད། འཐབ་འཁྲུག་གཙོ་བོ་མ་རེད། དྲག་རྩལ་གིས་རྒྱལ་ཐུབ་ནི་མ་རེད། སྙིང་རྗེ་གིས་རྒྱལ་ཐུབ་ནི་རེད། མྱི་ནང་བ་དེ་ཅི་ན་བ་གི། དེའི་རྒྱུ་མཚན་ཆི་ཟིག་རེད་ཟེར་ན་བ་གི། མྱི་ཐམས་ཅད་པོ་ཧ་ར་ཟེར་ན་བ་གི། སྙིང་རྗེ་མེད་ན་ཁྱིམ་ཚང་ང་ལ་ཡོད་ཐུབ་ནི་མ་རེད། དང་མ་འདི་དུས་རབས་80གི་ནང་ན་བོད་གི་ས་རུ་ཟིག་གི་བ་གི་སྙིང་རྗེ་བ་གི་དགག་པ་བཏང་ནི་ཟིག་སྙིང་རྗེ་མི་བཏང་ནི་ཟིག་དེ་གི་ད་ངས་དེ་རྩོམ་ཟིག་བྲིས་དུས་ངས་དེ་ཟིག་ཡོད་ཡ། གལ་ཏེ་ཁྱོའི་ཨ་མ་སྙིང་རྗེ་མེད་ཀྱི་ན་ཁྱོད་རྡོག་ཐེ་རྒྱབ་བའི་སྐྱིད་དང་ཐུག་རྡོག་ཐེ་རྒྱབ་བའི་ཆུ་འཕངས་བཏང་གི་རེད། ཁྱོད་གསོ་སྐྱོང་གཉོར་སྐྱོང་ཡེད་ཀྱི་རེད། ཕ་མ་ལ་སྙིང་རྗེ་མེད་ན་བུ་ཕྲུག་གཉོར་སྐྱོང་ཡེད་ཀྱི་ཨེ་རེད། སྙིང་རྗེ་མི་ཧྲ། སྙིང་རྗེ་ཆི་ཟིག་ག་མ་ཧྲ་ནི། མྱི་སྙིང་རྗེ་མེད་ན་བ་གི་ད་མྱི་མ་རེད་མོ། བདུད་གྲུབ། སྙིང་རྗེ་ཡོད་མེད་གི་སྟེང་གི་བདུད་ད་གི་གི་མྱི་གི་ཁྱད་པར་ཞིག་སྙིང་རྗེ་མེད་ནོ་ལ་བདུད་ཟེར་ནི། སྙིང་རྗེ་ཡོད་ནོ་ལ་མྱི་ཟེར། དེ་ལྟ་བུ་བ་གི་གལ་ཆེན་ཟིག་རེད། བ་གི་གཏིང་ཟབ་མོ་ཟིག་རེད། གང་གི་ཨ་མེ་རི་ཀ་གི་མཁས་པ་གིས་བྲིས་ཡོད་ནོ་དེའི་ནང་ན་ལ་དེ་ཟིག་ཡོད། བོད་གི་རིག་གནས་འདི་བ་གི་མ་འོངས་པ་གི་འཛམ་གླིང་ཡོངས་རྫོགས་ཁོ་བ་གི་མདུན་ལམ་ཟིག་བསྟན་ཡོད་གི་ཟིག་དེ་ཟིག་ཡོད་གི། དེ་ཆི་ཟིག་རེད་ཟེར་ན་བ་གི། མ་འོངས་པ་མྱི་ཐམས་ཅད་པོ་སྙིང་རྗེ་གི་ལམ་ལུགས་འདི་བསྟེན་གྱི་ན་བདེ་འཇགས་ཡོང་རྒྱུ་རེད། བདེ་སྐྱིད་ཟིག་ཡོང་རྒྱུ་རེད། སྙིང་རྗེ་འདི་མེད་ན་ད་ཕན་ཚུན་བ་གི་འཕྲོག་རེས་བྱེད། རྩོད་རེས་བྱེད། དེ་བྱས་ན་བ་གི་བདེ་འཇགས་གཏན་ནས་ཡོང་རྒྱུ་མ་རེད། དེའི་རྒྱུ་མཚན་ཆི་ཟིག་རེད་ཟེར་ན། མི་གྲངས་དེ་རིང་ནངས་ཀ་འཛམ་གླིང་ང་ཡོངས་རྫོགས་ན་དུང་ཕྱུར་60ལྷག་ཟིག་ཡོད། དུང་ཕྱུར་60རེད། མི་གྲངས་དུང་ཕྱུར་10ད་ས་སྒང་ཇེ་ཆེ་འགྱོ་རྒྱུ་མེད་གི། དེ་གི་ས་སྒང་གི་སྟེང་གི་སུམ་ཆ་གི་གཉིས་གི་ཀ་རྒྱ་མཚོ་རེད། སུམ་ཆ་གི་གཅིག་གི་ཀ་འུ་ཟོ་བ་གི་ས་རེད། ས་གཞི་རེད། ས་ཟིག་གི་སྟེང་གི་བསྡད་ན་མྱི་ཟིག་ཡིན་གྱི་ན། ཁི་ག་ས་བ་ཟིག་ག་བརྟེན་དགོས། འཚོ་བ་ཟིག་ག་བརྟེན་དགོས། མྱི་ཁི་ག་ཟས་ལ་བརྟེན་དགོས། ཟས་མེད་ན་ཁི་ག་འགྲོ་བ་ཟས་བཞི་ཟེར་ཡོད་གི། མངོན་པ་མཛོད་ཚོ་ན། ཁམ་ཟས་ལ་བརྟེན་དགོས། ཟས་ཟ་མ་མ་ཟོས་ལ་འདུག། ཟས་ཟ་མ་ཟ་དགོས་ན། མྱི་དུང་ཕྱུར་60ཡོད་གི། དེ་ཐམས་ཅད་པོ་གི་ཁ་དུང་ཕྱུར་60ཡོད་གི། དེ་ཐམས་ཅད་ཟ་མ་དེ་གང་གི་ཡོང་གི། ས་ཐོག་གི་འདི་བ་གི་ད་ཞིང་མ་སྐྱེས་གི་ཕྱོགས་པ་དང་ཞིང་མ་སྐྱེས་དེ་གི་ཆུ་ཚར་སོང་ན། དེ་ཐམས་ཅད་པོ་འཐུང་རྒྱུ་མེད་ན་ཟ་རྒྱུ་མེད་ན་འགྲོ་བ་ཆགས་ཐུབ་ཀྱི་རེད་ད། དེ་ན་དཔེ་མཚོན་གྱི་ན་ཨ་ལ་པོ་ད་ཡི་སི་ལེ་ད་འདི་མོ་འདི་ན་བ་གི་ཧི་ཧི་ད་གཉིས་ཀ་འཁྲུག་པ་རྒྱག་གོ་ནོ་རྒྱུ་མཚན་ཟིག་རེད། རྡོ་སྣུམ་ད་ཆུ་རྩོད་པ་ཡོད་གོ་ཚད་དེ་ན་བ། ཡི་སི་ལེ་གི་ཆུ་གི་གོང་རྡོ་སྣུམ་གི་གོང་གི་ཆེ། ད་དཔེ་མཚོན་གྱི་ན་ཨ་མེ་རི་ཀ་གི་སྒོར་མོ། རྡོ་སྣུམ་རྒྱ་མ་གང་ང་སྒོར་མོ་3ད་གཅིག་རེད། ཨ་མེ་རི་ཀ་གི་སྒོར་མོ་3ད་གཅིག་རེད། ཡི་སི་ལེ་གི། ཆུ་རྒྱ་མ་གང་ང་སྒོར་མོ་6ད་གཅིག་རེད། དེས་ན་ཆུ་གི་བ་གི་ཆུ་མགོ་བཙལ་ཏེ་ཆུ་བཙལ་ལས་བ་གི་ད་འདི་ཁ་མེད་ནས་རྩོད་པ་ཡོད་གི། མ་འོངས་པ་ན་བ་གི་ད་ཆུ་ཇེ་དཀོན་ན་འགྱོ་རྒྱུ་རེད། ད་ཧ་ནི་གི་ཤེས་ནི་དེ་རེད། འུ་ཚོ་བ་གི་འཛམ་གླིང་མཐོ་སྒང་གི་ཆུ་འདི་ཐམས་ཅད་པོ་གང་གི་ཡོང་ནི་རེད། འུ་ཚོ་ཀྲུང་གོ་རྒྱལ་ཁབ་གི་འུ་ཚོ་རྨ་འབྲི་གཉིས་ཀ། རྨ་ཆུ་འབྲི་ཆུ། རྒྱ་གར་གི་ཆུ་བོ་གངྒཱ། འདི་ཐམས་ཅད་པོ་གངས་རི་གི་ཧ་ར་སི་ར་བ་གི་བ་ནི་རེད། ཆུ་མགོ་གངས་ལ་ཐུག་གི་ཡོད། གངས་རི་མེད་སོང་ན་ཆུ་ཡོད་ཀྱི་མ་རེད། དེ་རིང་ནངས་ཀ་ཚན་རིག་པ་གི་དོ་ཚིགས་འོ་དེ་ཟིག་གོ་གི། དེ་ནང་ང་དེ་ཡ་ར་བ་གི། ད་འུ་ཚོ་གངས་རི་འདི་བོད་ད་རྒྱ་གར་གི་ས་མཚམས་གི་གངས་རི་འདི་ད་བ་གི་ལོ་50གི་ཧན་ཆད་ལ་བ་གི་ད་རིག་རྒྱུ་མེད་གི། ཤི་འགྱོ་གི། དེ་རིང་ནངས་ཀ་བ་གི་ས་དྲོད་ཇེ་དྲོ་བ་འགྱོ་གི། ལོ་རེ་ལོ་རེ་བ་གི་གངས་ཐམས་ཅད་པོ་ཟེར་ལེ་ཡོད་གི། དེ་ན་ད་དེ་རིང་ནངས་ཀ་འདི་བྱང་ཕྱོགས་ན། ས་སྒང་གི་བྱང་ཕྱོགས་ན་བ་གི་དང་མ་གི་བ་གངས་རི་ཐམས་ཅད་པོ་ཞུ་རེ་བ་གི་མཚོ་གི་སོང་བས་ལ། དེ་ཟེར་ཡོད་གི། གངས་རི་ཞུ་སོང་ན་འབྲས་བུ་གཅིག་ཆི་ཟིག་རེད་ཅེ་ན་བ་གི། ས་ཐོག་ན་ད་འུ་ཚོ་བ་གི་བོད་ལ་སོགས་པ་རྒྱ་གར་ལ་སོགས་པ་འདི་མོ་འདི་ནུབ་ཕྱོགས་ན་ལ་བ་གི་ཆུ་སྐམ། ད་ཁྱེད་འདང་རྒྱབ་ར། ད་ཆུ་སྐམ་སོང་ན་མྱི་གནས་ཐུབ་ཀྱི་རེད། མྱི་དེ་ཆུ་མེད་ན་ཆི་གི་འདུག་ཀྱི། གངས་རི་ཆུ་མགོ་གངས་ལ་ཐུག་ཅིག་གངས་རི་མེད་སོང་ན་ཆུ་ཆི་གི་ཡོང་། རྨ་ཆུ་འབྲི་ཆུ་ཐམས་ཅད་པོ་སྐམ་སོང་ན་འདི་ས་ཆ་ན་མྱི་ཆི་གི་འདུག་ཀྱི། ངས་ནི་བ་གི་འདང་བརྒྱབ་ན་སྐྲག་ནི་ཟིག་རེད། འདི་མོ་ཟིག་རེད། འདི་མོ་ཟིག་རེད། གཅིག་ཆི་ཟིག་རེད་ཅེ་ན་བ་གི། མཐོ་སྒང་གི་བ་གི་ད། ས་སྒང་གི་བྱང་ཕྱོགས་གི་བ་གི་བེ་ཆུ་ཟེར་དེ་གི་གངས་ཐམས་ཅད་པོ་ཞུ་ལས་ཡོད་སོང་ན། རྒྱ་མཚོ་རྒྱས་ཀྱི་རེད། རྒྱ་མཚོ་རྒྱས་སོང་ན། རྒྱ་མཚོ་གི་འདབས་གི་རྒྱ་མཚོ་མཚོ་ཆུ་དེ་ཆི་མོ་ཟིག་ཡར་ཇེ་མཐོ་འགྱོ་གི་ཟེར་ན། སྨི་50ཇེ་མཐོ་འགྱོ་གི་ཟེར་གི་དེ་ཟིག་རྒྱ་མཚོ་གི་འདབས་གི་རྒྱ་མཚོ་དེ་བ་གི་ཆུ་ཇེ་མཐོ་བ་གི་སྨི་50ཡར་ར་འཕར་གི། ཡར་ར་འཕར་སོང་ན་འདི་འབྲས་བུ་ཆི་ཟིག་རེད་ཟེར་ན། ཨ་མེ་རི་ཀ་གི་ཉིའུ་ཡོག། ཀྲུང་གོ་གི་དེ་ཧྲང་ཧའེ། རྒྱ་གར་གི་ཀ་ལི་ཀ་འདི་ཆི་ཟིག་ད་ཀ་ལི་ཀ་ཏ་ལ་སོགས། ས་མཚོ་འདབས་གི་གྲོང་ཁྱེར་ཐམས་ཅད་པོ་བ་གི་ཆུ་ནང་ནུབ། དེ་མོ་རེད། ད་གཅིག་རེད། གཉིས་ནས་བ་གི་མྱི་ཇེ་མང་ང་སོང་དུས་ཁི་ཀ་资源འདི་རེད། ས་འོག་གི་རྡོ་སྣུམ་མ་ལ་བ་ཁི་ཀ་ཚར་རྒྱུ། ད་དཔེ་མཚོན་བྱས་ན་ཆུ་ཁྲི་མང་བ་ཡོད་གོ། ཆུ་ཁྲི་མང་བ་ཡོད་གི། ད་རིམ་གྱིས་ད་རྡོ་ལོག་ཟིག་གི་ལྕགས་ལོག་ཟིག་གི་ལོག་རྒྱུ། རྡོ་སྣུམ་མེད་གི་ཆི་ག་དང་ད་གོམ་པ་གང་ལ་འགྱོ་ཐུབ་ནི་མ་རེད། ན་ནིང་དོ་ཚིགས་བ་རྡོ་སྣུམ་གོང་ཇེ་ཆེ་སོང་བ་ད་ཆུ་ཁྲི་ཡོད་ནི་ཧ་ལས་གི་ལ་སེམས་སྡུག་ཡེད་གི། སེམས་ཆག་ཡེད་གི། ད་གོང་ཇེ་མཐོ་བ་སོང་ད་རྡོ་སྣུམ་དཀའ། དཀའ་ནོ་ཚོད་ ཟིག་མ་རེད། རིམ་གྱིས་རྡོ་སྣུམ་ཚར་རྒྱུ། འཛམ་གླིང་གི་སྟེང་གི་རྡོ་སྣུམ་ཚར་ར་ཐོངས་ད། ད་བ་གི་འཕྲུལ་འཁོར་ལ་སོགས་པ་ཐམས་ཅད་པོ་བསྐོར་ས་འགྱོ་རྒྱུ་མ་རེད། ཆུ་ཚོད་ཐམས་ཅད་པོ་རྒྱུག་ས་འགྱོ་ནི་མ་རེད། ད་ཆི་མོ་ཟིག་བསྐོར་རྒྱུ་ད་ཐམས་ཅད། དེ་བྱས་ན་ད་རྡོ་སྣུམ་འཕྲོག་རེས་ཡོད་རྒྱུ་རེད། རྡོ་སྣུམ་འཕྲོག་ན་བ་གི་ད་སུ་ད་ཤུགས་ཆེན་མང་རེད། དེ་རིང་ནངས་ཁ་ཡི་ལ་ཁ་གི་བ་གི་འདི་ཨ་མེ་རི་ཀ་གི་ཡི་ལ་ཁ་རྒྱག་དོན་ནི་རྩ་བ་རྒྱུ་མཚན་ཆི་ཟིག་རེད་ཟེར་ན། ཧ་ནེ་གི་བཤད་གོ་ནི་རེད། དཔལ་འབྱོར་གི་རྒྱུ་མཚན་དེ་གི་ནི་རེད། དེ་ཁ་རྡོ་སྣུམ་དེ་ཁ་འཛིན་རྒྱུ་དེ་བཀོད་པ་དེ་རེད། དེ་ལྟ་བུ་ད་ཁ་འཛམ་གླིང་གི་དངོས་རྫས་ལ་སོགས་པ་ནི་ས་འོག་གི་དངོས་རྫས། ས་སྟེང་གི་དངོས་རྫས་ཚར་ན་ས་འོག་གི་དངོས་རྫས་དང་ནི། ད་དེ་རིང་ཁ་ས་འོག་ལ་བརྐོས་ནི་ད་ཕལ་ཆེར་ཚར་ལ་ཡོད་འདུག། རྡོ་སོལ་ཚར། རྡོ་སྣུམ་ཚར། ད་ཆི་ཟིག་དགོས། དེ་ཡིན་ན་ད་བ་གི་འཚོ་བ་དཀའ་ཀྱང་འཚོ་བ་དཀའ་དུས་འཕྲོག་རྒྱུ་རེད། ས་ཆ་ཆུང་ཆུང་ཟིག་ཡིན་ན། ཟ་མ་མེད་ན་ད་ཁོ་གི་འཕྲོག་རྒྱུ། རྒྱལ་ཁབ་ལྟ་བུ་ཟིག་ཡིན་ན་རྒྱལ་ཁབ་བ་རྡོ་སྣུམ་མེད་ན་བ་གི་ད་རྩོད་པ་བྱས་ཏེ་བ་གི་རྡོ་སྣུམ་འཕྲོག་རྒྱུ་དོན་དག་སོང་ད་འཁྲུག་པ་འཁྲུག་པ་རྒྱག་ད་དེ་ཡིན་གྱི་རེད། དེ་གི་ད། ན་ནིང་གཞེས་ནིང་བ་གི་འཛམ་གླིང་གི་འདི་ཚན་རིག་པ་གྲགས་ཆེན་300ལྷག་དང་། འཛམ་གླིང་གི་བ་གི་དེ་རྒྱལ་ཁབ་སོ་སོ་གི་འགོ་ཁྲིད་100ལྷག་ཟིག་གི་ཕྱོགས་གཅིག་ག་ཡི་གེ་ཟིག་བྲིས་ནས། ཡི་གེ་དེ་སྟེང་གི་ཆི་ཟིག་རེད་ཟེར་ན་བ་གི། ད་མ་འོངས་པ་ན་བ་གི་ཐམས་ཅད་པོ་གི་བ་གི། སྙིང་རྗེ་འདི་གཙོ་བོ་ཡིན་གོ་ཟེར། སྙིང་རྗེ་ཆི་རེད་བ་གི་འགྲིག་མཐུན་ཡེད་རྒྱུ་གལ་ཆེ་གི་ཟེར། ད་ལོངས་སྤྱོད་ཅིག་ཡིན་ན་བ་གི་ས་དག་གི་རྡོ་སྣུམ་ཟིག་ན་ཆུ་ཟིག་ན་ཐམས་ཅད་པོ་བ་གི་འཐུང་རྒྱུ་ཟིག་ཡོད་ན་ཧ་ནེ་འཐུང་རྒྱུ་ཡོད་ནི་ཞིག་མཉམ་མཉམ་འཐུང་རྒྱུ་ཡོད་ན། རང་ག་ཁེར་བོ་འཐུང་དང་ལ། དེ་ནི་ཁི་ཀ་གཞན་ཕན་གི་བསམ་པ་འདི་བ་གི་གལ་ཆེ་གི། སངས་རྒྱས་ཀྱི་ཆོས་ལུགས་འདི་མ་འོངས་པ་གི་བ་གི་འཇིག་རྟེན་ན་བ་གི་ལམ་ཟིག་བསྟན་བ་གི་ཟིག་གི་ནི་རྒྱུ་མཚན་དེ་རེད། གལ་ཏེ་བ་གི་སྙིང་རྗེ་གི་དབང་དུ་བཏང་བའི་འཐབ་འཁྲུག་མ་ལངས་ང་འགྲིག་མཐུན་ཞིག་རེད། དེ་ཡིན་གྱི་ན་སྐྱིད་པོ་ཟིག་ད་ཉིན་རེ་བ་གི་གསོད་རེས་འཐབ་རེས་ཞིག་རེད། བ་གི་ཁྲག་བཞུར་རེ་དེ་གི་ན་བདེ་སྐྱིད་གང་ན་ཡོད། འཇིག་རྟེན་གྱི་གནས་ལུགས་འདི་བ་གི་སྙིང་རྗེ་མེད་ན་ལམ་མི་འགྱོ་ནི་རྒྱུ་མཚན་དེ་རེད། དེ་ལྟ་བུ་རེད། འདི་ངས་ཆི་ཟིག་རེད་ཟེར་ན་བ་གི་འུ་ཚོ་གཏིང་ཟབ་པ་དང་སེམས་ཅན་ལ་ཕན་པའི་རིག་གནས་ཟིག་འུ་ཚོ་སངས་རྒྱས་ཆོས་ལུགས་ཀྱི་རིག་གནས་འདི་བ་སེམས་ཅན་ཐམས་ཅད་ལ་ཕན་པའི་རིག་གནས་ཟིག། དེ་གི་ཆ་ལག་ཚང་བ། འུ་ཚོ་བོད་ལ་རིག་གནས་ཡོད་ཟེར་གི་ཨ་ཐུང་ན། ཆ་ལག་ཐམས་ཅད་པོ་ཚང་ངེས་ད་བ་ནི་ཟེར། རང་རིག་གནས་སྣ་ཁ་གཅིག་དང་རིག་གནས་སྣ་ཁ་གཉིས་ཟེར་དེ་མོ་ཟིག་ནི་མ་རེད། རིག་གནས་ཕྱོགས་གང་ང་བསྐོར་ན་བ་གི་ད་མེད་ནི་ཟིག་བ་གི་མེད་གི་རིག་གནས་འདི་ད་བ་གི་ཡ་མཚན། རིག་གནས་གི་བང་མཛོད་ཅིག་གོ་ནི་ཟིག། བང་མཛོད་དེ་ནང་ན་བ་གི་ད་ཆི་ཟིག་ག་ལ་ཡོད་ནི་རེད། དེ་ལ་བང་མཛོད་ཟེར། རིག་གནས་སྣ་ཁ་གཅིག་དང་གཉིས་དེ་མོ་ཟིག་ག་བང་མཛོད་ཟེར་ནི་མ་རེད། དེ་ནི་གི་ཞེ་གི་བོད་གི་རིག་གནས་ནི་ཁི་ཀ་བོད་གི་རིག་གནས་གི་བང་མཛོད་ཟེར། བང་མཛོད་འདི་ནང་ན་བ་གི་བསམ་གྱིས་མི་ཁྱབ་པའི་རིན་ཐང་ཅན་གི་བ་གི་དེ་རིན་པོ་ཆེ་མང་བ་ཡོད་རེད། འདི་ཐམས་ཅད་པོ་གི་ངོས་ཟིན་གལ་ཆེ། དེས་ན། གོང་དུ་རིག་གནས་བཅུ་བཤད་ནི་རེད། ད་གི་འདི་རིག་གནས་རེད། འདི་ཕན་ཆད་ལ་རིག་གནས་ཆི་ཟིག་རེད་ཟེར་ན། དེ་རིང་ནངས་ཀ་འཛམ་གླིང་གི་སྤྱིར་བཏང་གི་བཤད་ཚུལ། རིག་གནས་དེ་བ་གི་མྱི་གི་བ་གི་བློ་རིག་པ་ལ་བརྟེན་ནས་བྱུང་བའི་ཁི་ཀ་དངོས་རྫས་ཟིག་ཡིན་ན། ཐམས་ཅད་པོ་ཁི་ཀ་རིག་གནས་ཀྱི་བྱ་བ་ཞིག་རེད། དེ་ནི་ཟས་ཟ་མ། ད་འུ་ཚོ་བོད་གི་ཟས་ཟ་མ་དེ་ཐུན་མོང་མ་ཡིན་པའི་ཟ་མ། ཟ་མ་ལུས་གསོ། གོན་རྒྱུ། རྒྱན་ཆ། ས་ཆ་ས་ཆ་ན་བ་གི་ཐུན་མོང་མ་ཡིན་པ་འདི་ཐམས་ཅད་པོ་གོས་རྒྱན་གི་རིག་གནས། ཟས་ཟ་མ་གི་རིག་གནས། ཁང་བ་ཡིན་ན་ཅ་ལག་འདི་ཐམས་ཅད་པོ་ཁི་ཀ་མི་རིགས་ཀྱི་ཁྱད་ཆོས་ཡོད་ནི་འདི་མི་རིགས་ཀྱི་བ་གི་ བཟོ་རྩལ་གི་རིག་གནས་རེད། འདི་ཐམས་ཅད་པོ། མྱི་ལ་བརྟེན་ནས་བ་གི་བྱུང་ནི་ཟིག་ན་བ་གི་རིག་གནས་མིན་ནི་ཟིག་བ་གི་མེད་གི། དཔེ་མཚོན་གྱི་ན་དེ་ན་རི་ར་བ་རིག་གནས་ཨེ་རེད་ཟེར་ན་རི་ར་བ་རིག་གནས་མ་རེད། སྤྱིར་བཏང་གི་རི་ར་བ་རིག་གནས་ཡིན་ནི་མ་རེད། དེ་ཁ་རང་བྱུང་གི་ཁོར་ཡུག་ཟེར་གྱི་རང་བྱུང་ཟེར་གྱི་དེ་བ་རིག་གནས་ཀྱི་རིན་ཐང་ཡོད་མ་རེད། འོན་ཀྱང་རྨ་ཆེན་གངས་རི་དེ་ཁ་རིག་གནས་ཀྱི་རི་ཟིག་རེད། དེའི་རྒྱུ་མཚན་ཆི་ཟིག་རེད་ཟེར་ན། དེ་ནང་ན་ཨ་མྱེས་རྨ་ཆེན་གི་གནས་རི་ཡིན་ནོ་གི་དེ། མང་མང་གི་དེ་དད་པ་བྱེད་གི་ནོ། མང་མང་གི་དེ་སྐོར་བ་རྒྱག་གི་ནོ། ཨ་མྱེས་འདི་རྨ་ཆེན་ལ་བརྟེན་ནས་ཁི་ཀ་ལོ་རྒྱུས། གཏམ་ལ་སོགས་པ་མང་ང་ཡོད་ནོ། དེ་གི་ད་རྨ་ཆེན་གངས་རི་དེ་ཁི་ཀ་རིག་གནས་གི་རི་ཟིག་རེད། ད་རིག་གནས་ཡོད། རིག་གནས་གི་རིན་ཐང་ཡོད། རང་ཁའི་མཚོ་ཟིག་ཡིན་ན་རིག་གནས་ཡིན་ནི་མ་རེད། དེ་མྱི་གི་བ་གི་དེ་བཟོ་བཅོས་བྱས་ཡོད་ནི་ཟིག་མ་རེད། དཔེ་མཚོན་གྱི་ན་མཚོ་སྔོན་པོ་ལྟ་བས་ན་རིག་གནས་གི་མཚོ་རེད། རིག་གནས་གི་ཁྱད་ཆོས་ཡོད། རྒྱུ་མཚན་ཆི་ཟིག་རེད་ཟེར་ན། མཚོ་སྙིང་མ་ཧ་དེ་བ། ད་དེ་བློན་པོ་མགར་ལ་སོགས་པ་དེ་བྱུང་སའི་བ་གི། དེའི་མཐའ་ན་བ་གི་དེ། ཨ་མ་ཟོར་གི་ལ་སོགས་པ་དེ་མོ་དེ། གཞི་བདག་ལ་སོགས་པ་དེའི་ལོ་རྒྱུས། དེའི་དད་མོས། དེའི་རྒྱུ་མཚན་མང་བ་ཟིག་ནི་དེ་ཐ་ན་ལོ་རྒྱུས་དང་འབྲེལ་བ་ཡོད་ནི་ཟིག་རྒྱལ་པོ་ཡོད། འདི་རྒྱ་ནག་གི་རྒྱལ་པོ་གི་རིང་ང་། ལོ་གསུམ་གི་ནང་ང་མཚོ་མཆོད་རེ་དགོས། རྒྱལ་པོ་གི་བ་གི་བློན་ཆེན་ངག་མཚོ་སྔོན་པོ་མཚོ་མཆོད་ཡེད་དགོས། ད་ར་ལུག་ལ་སོགས་པ་དེ་མོ་དེ་ཤི་ཡེ་བ་གི་ད་དང་དེ་མོ་དེ་ཤི་ཡེ་བ་གི་ཆེས་སྟོད་ནས་མཚོ་མཆོད་ཡེད་དགོས། དེའི་རྒྱུ་མཚན་ཆི་ཟིག་རེད་ཟེར་ན་བ་གི། ཀྲུང་གོ་གི་ནུབ་ཕྱོགས་གི་བ་གི་ད་ཤར་ཕྱོགས་ཀྲུང་གོ་རྒྱལ་ཁབ་བ་གི་ཆར་ཆུ་ལ་སོགས་པ་འདི་མོ་ཡོང་རྒྱུ་ཁི་ཀ་མཚོ་སྔོན་པོ་དེ་ཐུག་མཚོ་སྔོན་པོ་སྐམ་གི་བཅུག་པ་དང་ད་ཆར་ཆུ་འབབ་ཀྱི་མེད་གི། ཆར་ཆུ་མེད་སོང་ན་ཞིང་ལས་ཡག་གི་འདེབས་ས་མེད། ཆུ་སྐམ་གི། དེ་ནི་རྒྱལ་པོ་གི་མཆོད་དོན་ནི་རྒྱུ་མཚན་དེ་རེད། ད་དེ་རིང་ནངས་ཀ་དེ་མཆོད་ནི་མེད་གི། མཚོ་མཆོད་དེ་དེ་མོ་ཡེད་ནི་མེད་གི། དེ་ནི་གི་ད། དེ་ལ་བརྟེན་ནས་བ་གི་ད་ལོ་རྒྱུས་མང་བ་ཟིག་ཡོད་ནི་རེད། དད་མོས་ཡོད་ནི་རེད། དེ་ནི་གི་ད་ལོ་རྒྱུས་གི་མཚོ་ཟིག་རེད། རང་ཁའི་མཚོ་མ་རེད། ལོ་རྒྱུས་གི་ཁྱད་ཆོས་དང་ལྡན་པ་ཡིན་ན་ལོ་རྒྱུས་གི་མཚོ་རེད། བོད་གི་ས་ཆ་ན་བ་གི་ད་གནས་རི། སྐྱེས་རི། རི་ཐམས་ཅད་པོ་ལ་བ་གི་གཞི་བདག་རེ་གནས་གི་ཞིག་གཞི་བདག་དེ་གནས་རི། ད་ཐང་ལྷ་ཟེར་གི། ད་བ་གི་འདི། ཨ་མྱེས་ཨ་མྱེས་ཆེན་ཟེར་གི། ས་ཆ་ས་ཆ་ན་བ་གི་ཡུལ་ལྷ་གཞི་བདག་རི་ཐམས་ཅད་པོ་གི་སྟེང་ང་རིག་གནས་གི་ཁྱད་ཆོས་ཡོད་ནི་ཞིག་རི་དེ་འབྲེལ་བ་ཞིག་བ་གི་རིག་གནས་གི་ཁྱད་ཆོས་ཡོད། དེ་ལ་བླ་མཆོད་གཏོང་དགོས། དེ་ནང་བསང་གཏོང་དགོས། རི་སྐོར་རྒྱག་དགོས། དེ་ལ་བརྟེན་ནས་བ་གི་སྲུང་སྐྱོབ་ལ་སོགས་པ་བྱས་ནས་བ་གི། ད་དཔེ་མཚོན་བྱས་ན་གནས་རི་ལྷ་རི་ལ་སོགས་པ་དེ་མོ་དེའི་སྟེང་གི་ཤིང་གཅོད་མི་ཉན། དེ་གི་བྱས་ནས་རི་དྭགས་བདའ་མི་ཉན། དེ་བྱས་རི་དྭགས་ལ་སོགས་པ་སྲུང་སྐྱོབ་བྱས་ནས། རྩི་ཤིང་ནགས་ཚལ་ལ་སོགས་པ་སྲུང་སྐྱོབ་བྱས་ནས། དེ་ཐམས་ཅད་པོ་རིག་གནས་ཀྱི་ཁྱད་ཆོས་ཟིག་རེད་མོ། དེས་ན་འདི་ཐམས་ཅད་པོ་རིག་གནས་རེད། རིག་གནས་ཟེར་གོ་ནོ་མྱི་འབྲེལ་བ་ཡོད་ནི་ཟིག་མྱི་གི་བློ་རིག་པ་ལས་བྱུང་ནི་ཟིག་ཡིན་ན་རིག་གནས་ཀྱི་བྱ་བ་འཇོག་ནི་རེད། དེ་མ་གཏོགས་པ་རིག་གནས་ཀྱི་བྱ་བ་འཇོག་ནི་མ་རེད། རང་ཁའི་རང་བྱུང་ཡིན་ན་རིག་གནས་མ་རེད། རང་ཁའི་རྡོ་ཟིག་ཡིན་ན་རིག་གནས་མ་རེད། འོན་ཀྱང་སྐུ་འབུམ་གི་དེ་ཞབས་བརྟན་ལྷ་ཁང་ནང་གི་རྡོ་དེ་རིག་གནས་ཀྱི་རྡོ་ཟིག་རེད། ཕ་ནས་སོང་སྟེ་མཇལ་གོ་གི། དེའི་རྒྱུ་མཚན་ཆི་ཟིག་རེད་ཟེར་ན། རྗེ་རིན་པོ་ཆེ་གི་མ་ཡུམ་གི་དེ་ཆུ་ཁུར་བ་གི་ཟོ་འཇོག་སྲོལ་རེད། ཆུ་ཟོ་འཇོག་སྲོལ་རེད། དེ་གི་ད་དེ་ལོ་རྒྱུས་ཀྱི་རིན་ཐང་ཡོད་ཐང་རེད། དེ་གི་རྗེས་དྲན་གི་དོན་དག་ད་རིན་ཐང་ཆེན་པོ་རེད། དེ་བ་གི་སྒོར་མོ་བྱིན་ནས་ཉོ་ཐུབ་ནི་ཟིག་མ་རེད་པ། རིན་ཐང་མེད་པ་རེད། རིག་གནས་དེ་བ་གི་རིན་ཐང་མེད་པའི་རིག་གནས། ད་རང་ཁའི་རྡོ་ཟིག་མ་རེད། ད་དེ་རིག་གནས་གི་རྡོ། ཤིང་ཟིག་ན་ལྷ་ཤིང་ཟེར། ད་དཔེ་མཚོན་བྱས་ན་ངས་ཁྱོད་དཔའ་རིས་ས་ཆ་ན་བ་གི་དེ་ལྕང་སྐྱ་རོལ་པའི་རྡོ་རྗེ་གི་འཁྲུངས་གནས་ན་བ་གི་ལྕང་སྐྱ་ཁུག་པ་ཟིག་ནི་ཁུག་སྡོང་ཟིག། ད་རིག་གནས་གི་ཤིང་རེད། མང་བོ་གི་བ་གི་རྒྱ་གི་བ་ནི། ད་དེ་མོ་རེད། ཡང་དཔེ་མཚོན་བྱས་ན་སྐུ་འབུམ་གི་ཙན་དན་སྡོང་བོ་ལ་སོགས་པ་དེ། གསེར་སྡོང་གི་སྔོན་ཚོད་གི་ཙན་དན་སྡོང་བོ་དེ་རང་གི་ཙན་དན་སྡོང་བོ་ཟིག་མ་རེད། རྗེ་རིན་པོ་ཆེ་འཁྲུངས་ས་གི་བ་གི་སྐྱེས་གནས་ཟིག་གི་སྡོང་བོ་ཟིག་དེ་རིག་གནས་གི་སྡོང་བོ་ཟིག་རེད། དེ་ནི་གི་རིག་གནས་ཡིན་མིན་དེ་བ་གི་མྱི་ལ་བ་གི་འབྲེལ་བ་ཡོད་མེད། མྱི་གི་དེ་སྟེང་རིག་གནས་གི་ཁྱད་ཆོས་དག་མ་དག་དེ་མོ་ཟིག། དེ་ལྟ་བུ་ད་རིག་གནས་མ་ཡིན་པ་ད་ཕལ་ཆེར་བ་གི་དཀོན་མོ་ཡིན་ནི་ན་འདྲ། དེ་མོ་ཟིག་རིག་གནས་ཟིག་དེ་མོ་དེ་རེད། དེ་ལྟ་ན་ཁ་མྱི་རིགས་གི་ཁྱད་ཆོས་ཡོད་ནི་རེད། ས་ཆ་གི་ཁྱད་ཆོས་ཡོད་ནི་རེད། ལོ་རྒྱུས་གི་ཁྱད་ཆོས་ཡོད་ནི་རེད། ལ་ལ་ས་ཆ་གི་ཁྱད་ཆོས། ལ་ལ་ཁ་མི་རིགས་ཀྱི་རིག་གནས་ཀྱི་ཁྱད་ཆོས་རེད། ལ་ལ་ལོ་རྒྱུས་ཀྱི་ཁྱད་ཆོས་རེད། དེའི་ལྟ་བ་ཁ་ཡིན་ན་ཁ་ཚུགས་པོ་རིག་གནས་དངོས་རྫས་རེད། ཐ་ན་ས་འོག་གི་བ་གི་ད། རྫ་མ་ཆག་པོ་ཟིག་ས་འོག་གི་ཉི་མ་ལ་ད་རིག་གནས་རིག་རྫས་ཅིག་ལས་བ་གི་དེ་གང་ཆེན་ཡིན། ད་གསེར་གི་མི་ཚད་ནི་རེད། དེ་གོང་ཐང་དེ་བ་གི། རྫ་ཆག་ཟིག་ཡིན་ན་ལ་བ་གི་རྙེད་སོང་། ལོ་རྒྱུས་གི་རིན་ཐང་ཡོད་གི་ཟེར། ཁོང་གི་གོང་བ་འཇོག་ནི་དེ་མོ་རེད། དེ་ནི་གི་རིག་གནས་ཟེར་གོ་ནི་དེ་མོ་ཟིག་རེད་ནི། བོད་ཁ་རིག་གནས། དེ་ན་རིག་གནས་འདི་བ་གི་མི་རིགས་འདི་ཁ་ཁ་རིག་གནས་ལ་བརྟེན་ནས་མི་རིགས་གི་བྱུང་ནི་རེད། དཔེ་མཚོན་བྱས་ན་མདོ་དབུས་གཙང་གསུམ། འུ་ཚོ་ཨ་མདོ་གང་གི་ས་ཆ་ཡིན་ན་ལ་བ་གི་ཐམས་ཅད་པོ་བ་གི་ཙི་གེ་ཟིག་ཁྱད་པར་ཡོད་གི། རང་རང་ས་ཆ་གི་ཡུལ་སྲོལ་གོམས་འདྲིས་མི་འདྲ་བའི་ཁྱད་པར། གོན་རྒྱུ་གི་སྟེང་ནས་ཟ་མ་གི་སྟེང་ནས་ཁྱད་པར་ཙི་གེ་ཟིག་ཡོད་དེ་ཡིན་ད། སྤྱིར་བཏང་ནས་ཁ་མཐུན་གཅིག་རེད། མྱི་རིགས་གཅིག་ཡིན་ནི་ད་གི་སྐད་ཆ་ཐམས་ཅད་པོ་ཕལ་ཆེར་བརྡ་འཕྲོད། ད་ཡུལ་སྐད་ཀྱི་ཁྱད་པར་ཙི་གེ་ཟིག་ཡོད་ནི། ལྷ་ས་གི་སྐད་འུ་ཚོ་བ་གི་ཅིག་གོ་མི་ཐུབ་ནི་ན་རེད། ཚ་བ་རོང་གི་སྐད་ཅིག་དེ་ཡང་ཤེས་མི་ཐུབ་ནི་འདྲ་འདྲ། དེ་མོ་ཡོད་གི། ད་ཡུལ་སྐད་ཀྱི་བ་གི་དབང་གི་ཙི་གེ་ཟིག་སྒྲ་མ་འདྲ། འུ་ཚོ་མི་རིགས་འདི་ཀ་རིག་གནས་འདི་ཆི་ཟིག་རེད་ཟེར་ན། ཨེ་ཡིན་སི་ཐན་འདི་རེད་བ་གི་ད། ཕ་རྒན་འདི་ལས་བཤད་གོ་ནི་རེད་ད། དེ་རང་གི་དེང་རབས་ཚན་རིག་གི་ནང་གི་ད་གཙོ་བོ་རེད། ད་ཁི་ཆོ་ཚན་རིག་གི་ད་སངས་རྒྱས་འདྲ་རོ། དེ་མོ་ཟིག་ག་འཇོག་གོ་གི། དེ་ཆི་ཟིག་ཟེར་བ་གི་ཟེར་ན། ཁིར་ཀ་དབྱི་སི་ལེ་གི་མྱི་རིགས་དེ་རེད། ཡིའུ་ཐེ་གི་མྱི་རིགས་དེ་རེད། ཁིར་ཀའི་རྩོམ་ཟིག་གི་ནང་ན་དེ་ཟིག་ཡོད། ཁི་ཚོ་ཡིའུ་ཐེ་མྱི་རིགས་འདི་བ་གི་ཕྱི་གི་བ་གི་མགོ་བ་གི་བྱུང་ཟིག། འདི་འཛམ་གླིང་འཁྲུག་ཆེན་གཉིས་པ་གི་སྐབས་བ། འདི་སི་ཐི་ལི། དེ་འཇར་མན་གི་དེ་སི་ཐི་ལི་གི་ཡིའུ་ཐེ་གི་མྱི་རིགས་ 400,000 བསད་ནས་དམར་གསོད་བྱས་བཟུང་། ཡིའུ་ཐེ་གི་མྱི་རིགས་ཐམས་ཅད་པོ་བཟུང་ན་ཆེ་ཆུང་མེད་ལ་ཐམས་ཅད་པོ་དམར་གསོད་བྱས། ཡོད་གི། དེ་མོ་ཞིག་ནི་རེད། ཨེ་ནི་རེད། ད་ལ་བ་གི་ད་ཕྱོགས་ཕྱོགས་བ་བྲོས་སོང་ནི་བ་གི། ད་ཨ་མེ་རི་ཀ་ན་སོང་བ་མང་བ་ཡོད་ནི་རེད། ད་དེ་གི་ཕྱོགས་ཕྱོགས་བ། ཁི་ཆོ་ཆོས་ལུགས་ད་རིག་གནས་དེ་ཡོད་ནོ་ད་གི་མྱི་རིགས་དེ་བ་གི་ད་ཁི་ཀ་མ་ཉམས་ཟེར་ཨེ་ཟིག་ཡོད་གི། དེ་ཟིག་ཡོད་གི། ཁི་ཆོ་ཆོས་ལུགས། ཡིའུ་ཐེ་གི་ཆོས་ལུགས་དེ་རེད། དེ་ལ་བརྟེན་ནས་ཁི་ཀ་རིག་གནས་ཟིག་ཡོད་ནོ། དེ་གི་ད་མྱི་ཐམས་ཅད་པོ་བ་གི་བསམ་པ་གཅིག་སྒྲིལ་བྱས་ནས་དབྱི་སི་ལེ་གི་རྒྱལ་ཁབ་ཚུགས་དང་། ཚོ་ཡིའུ་ཐེ་གི་རྒྱལ་ཁབ་ཚུགས། ཞིག་གི་ཐ་ན་བ་གི་ཧེ་ཧེ་གི་སྐོར་རེ་ད་བ་ནས་ཟིག་རེ་ད་བ་གི། དེ་མོ་བ་གི་ངར་བ་ཟིག་མིན་ན་ད་དེ་ཞིག་གི་བ་གི་རྒྱལ་ཁབ་ཟིག་ཚུགས་ས་ཡོད་མ་རེད། དེ་མོ་རྒྱལ་ཁབ་ཚུགས་སྟངས་ཁི་ཆོ་རིག་གནས་དང་ཆོས་ལུགས་ཀྱི་དྲིན་ཡིན་ཟེར་ནས་དེ་གསུངས་ཡོད་ནི་རེད། དེས་ན་རིག་གནས་ཆོས་ལུགས་དེ་ཆི་མོ་ཟིག་རེད་ཟེར་ན་ཕྲེང་ཐག་ལྟ་བུ་རེད། འུ་ཚོ་མྱི་འདི་ཁི་ཀ་ཕྲེང་འབྲི་ལྟ་བུ་རེད། ཕྲེང་ཐག་དེ་མེད་ན་འཐོར་འགྲོ། ཕྲེང་ཐག་གི་ད་རྒྱུག་དང་ནི་ཤོག་ཅིག་རིག་གནས་འདི་བ་གི་བོད་མི་རིགས་ཟེར་བ་གི་ཐམས་ཅད་པོ་བསམ་པ་གཅིག་སྒྲིལ། འདི་བ་གི་ཆོས་ལུགས་དད་པ་གཅིག་ཡིན་ནོ། རིག་གནས་གཅིག་ཡིན་ནོ། སྐད་ཆ་གཅིག་ཡིན་ནོ། འདི་ཁ་གི་ད་བ་གི་ཕྱོགས་གཅིག་ག་བ་གི་སྡོམ་ན་ཕྲེང་ཐག་ལྟར་རིག་གནས་འདི་བ་གི་ཕྲེང་ཐག་དེ་མེད་ཀྱི་ན། ཐམས་ཅད་པོ་འཐོར་འགྱོ་ནས། དེ་ནི་གི་རིག་གནས་ཁོ་ནི་འདི་བ་གི་མི་རིགས་གི་བར་འབྲེལ་བ་དེ་མོ་ཟིག་གལ་ཆེ་གི། འདི་ཧ་ནི་གི་བ་གི་ཡིན་ན་འདྲ་ངེས་སེམས་གོ་ནི་རེད། འུ་ཟོ་བ་གི་བླ་སྲོག་རེད། མི་རིགས་གི་བླ་སྲོག་གི་རིག་གནས། བླ་སྲོག་གོ་བླ་སྲོག་ཆི་ཟིག་རེད། སྐད་ཡིག་རེད། སྐད་ཡིག་གི་གཞི་མ་རེད། སྐད་ཡིག་མེད་ལ། བོད་ཀྱི་རིག་གནས་ཀྱི་རྒྱུན་ཆི་གི་འཛིན་རྒྱུ་ཡིན། གཞུང་ལུགས་ཆི་གི་སློབ་རྒྱུ་ཡིན། ད་དེ་རིང་ནངས་ཀ་བོད་ཀྱི་ནང་ན་བ་གི་ཅིག་བསམ་བློ་གཏོང་ཤེས་ནི། དེ་མོ་བ་གི་ཞེ་གི་མཐོང་རྒྱ་ཡོད་ནི། ཤེས་རྒྱ་ཡོད་ནི། ཞེ་གི་བ་གི་སེམས་གི་དེ་མིག་རྒྱང་རིང་ཉ་ན་བ་གི་བསམ་བློ་གཏོང་ཤེས་ནི་ཨ་ནི་གི་བ་གི་ཨོ་རིག་གནས་འདི་གལ་ཆེན་ཟིག་ཡིན། རིག་གནས་ལ་མེད་ནི། ཡི་གེ་ལ་མི་ཤེས་ནི། དེ་ཚང་མ་གི་ད་རིག་གནས་གལ་ཆེན་རེད། ད་དཔེ་མཚོན་རྒྱུ་ན། བོད་ཀྱི་ས་ཆ་ན་དེ་རིང་ནངས་ཀ་ས་ཆ་མང་བོ་ན་ཆི་ཟིག་ཟེར་གོ་གི། ད་བོད་ཀྱི་སྐད་ཡིག་གི་ཆི་ཟིག་ཡིན་ཆི་ཟིག་དེ་བཀོལ་ས་མེད་གི། རྒྱ་མཁར་ར་སོང་ན་བ་གི་དེ་བཀོལ་ས་མེད་གི། དཔོན་པོ་ཡེད་གོ་ན་རྒྱ་ཡིག་ཤེས་དགོས་གི། བ་གི་དཔོན་པོ་མ་དེ་བ་གི་རྒྱུགས་བླངས་ན་ལ་བ་གི་བོད་ཡིག་རྒྱུགས་མི་ལེན་གི། མིག་སྔར་གི་དེ་ཁུ་རོ་བ་གི་དེ་དང་། ངས་དེ་ཟེར་ལེ་བ་གི། བླ་མ་མར་པ་ལ་སོགས་པ། དེ་སྔོན་གྱི་བ་གི་ལོ་ཙཱ་བ་རིན་ཆེན་བཟང་པོ་ལ་སོགས་པ། རྔོག་བློ་ལྡན་ཤེས་རབ་ལ་སོགས་པ་ལོ་ཙཱ་བ་བཟང་པོ་གི་དཀའ་སྤྱད་སྡུག་རུས་ཆེ་ལེ་བ་གི་རིག་གནས་སྦྱང་རྒྱུ་དེ་དཔོན་པོ་ཡེད་རྒྱུའི་ཆེད་དུ་མ་རེད། ཁི་ག་ཅིག་ལས་བྱེད་པ་ཟིག་ཨེ་ཡོང་བ། ཁ་ནང་ཟིག་ཟ་མ་ཟིག་ཨེ་ཡོང་བ་བསམ་ནི་དེ་བསམ་ནི་མ་རེད། དེ་ན་དེ་གི་བ་གི་རིག་གནས་ནི་མེད་གི་མོ། རིག་གནས་དེ་མེད་ན་ཆོག་རྒྱུ་རེད་མོ། དེ་རིག་གནས་ཆི་ཟིག་ག་རྩ་ནི་རེད། དཀའ་སྤྱད་སྡུག་རུས་ཆེ་ལེ་བ་གི། སྔོན་གི་ལོ་ཙཱ་བ་ཐམས་ཅད་པོ་གི་བ་གི་ལུས་སྲོག་ལ་མ་ལྟོས་པར་བ་གི་དེ་རིག་གནས་སྤེལ་རྒྱུ་མཚན་ཆི་ཟིག་རེད། དེ་ཐམས་ཅད་པོ་དཔོན་པོ་བསམ་ནི། དེ་ཐམས་ཅད་པོ་ལ་ཁ་བྱ་བ་ཨེ་ཡོང་གི་བསམ་ནི་རེད། དེ་མོ་ཏག་ཏག་བ་གི་ད་སེམས་རྒྱ་ཆུང་ནོ་ཏག་ཏག་ཡིན་གྱི་ན་བ་གི་བོད་མི་རིགས་དེ་རིང་ནངས་ཀ་ཡོད་ནི་མ་རེད། བོད་གི་རིག་གནས་ཡོད་ནི་མ་རེད། བསམ་རྒྱ་ཆེ་ནོ་གི་བ་གི་མི་རིགས་ལ་འདང་རྒྱབ། འཛམ་གླིང་ཡོངས་རྫོགས་ལ་འདང་རྒྱབ། སེམས་ཅན་ཐམས་ཅད་ལ་འདང་རྒྱབ་ཡི་ད་བོད་གི་རིག་གནས་དེ་སྤེལ་ནི་རེད། རྒྱུན་བཟུང་ནི་རེད། འུ་ཟོ་བ་གི་སྔོན་གི་བ་གི་མིག་སྔར་གི་དེ་དྲི་མ་དེ་དང་ལ་མ་འཇུག་ལ་ལ་བ་གི་ད་སློབ་གྲྭ་ཟིག་སོང་ན་རྒྱ་ཡིག་ཟིག་བརྩམས་ན་ད་དཔོན་པོ་ཟིག་གི་སི་ར་ཡོང་ན་བ་གི་ད་བྱ་བ་ཟིག་ལ་ཁ་ཡོང་བ་ཟིག་ནི། དེ་རིང་ནངས་ཀ་གི་གནས་ཚུལ། ཁྱེད་ཆོ་ཕལ་ཆེར་ཟིག་གིས་ཤེས་ཡོད་ཀྱི་རེད། སློབ་གྲྭ་ཆེན་མོ་གི་ནང་གི་མཐར་ཕྱིན་ན་ལ་བྱ་བ་ལག་ཡོང་ནི་གི་ངེས་པ་མེད་གི། དང་མ་འདྲ་འདྲ་མ་རེད། དང་མ་སློབ་མ་ཉུང་དུས་གི་བ་གི་བྱ་བ་བྱིན་ནི་རེད། ངས་ཁྱོད་དཔའ་རིས་རྫོང་ཁུར་རེ་བཤད་ན་ལ་བ་གི་འདང་ཞིག་ངས་ཚིག་བྲིས་ཡ་ར། ལོ་གསུམ་གི་སྔོན་ན་བ་གི་མ་ར་མཐར་ཕྱིན་ནོ་སློབ་མ་སློབ་གྲྭ་ཆེན་མོ་ནང་གི་རྫོང་ཆུང་ཆུང་ཟིག་ད་མྱི་300ལྷག་ཟིག་བྱ་མེད་ལ་སྒུག་ཡི་ད་བ་གི་བྱ་ལག་མ་ཡིན་ན། སློབ་གྲྭ་ཆེན་མོ་ནང་གི་མཐར་ཕྱིན་བྱ་མ་ཡིན་ན། འདང་ཞིག་གང་གི་ཀོང་ཀྲོའུ་གི་བ་གི་དེ་གསར་འགྱུར་ཟིག་གི་སྟེང་ན་ཡོད་གི། ཧག་བྱ་སུ་དེ་མོ་ཁྲང་ཙི་ཟིག་བ་ནི། ཧག་ཤ་བཙོང་སུ། ཧག་བྱ་སུ་དེ་མོ་ཟིག་གི་ནང་ན་མྱི་མེད་ལ། བཟོ་ལས་བ་རྩ་ཆེ་ཟིག་གི་ཀོང་ཀོ་ཟིག་ཧ་ལས་ཡོད་གི་ད། འདི་ནང་ཡོང་ནི་ཡོད་ན། ཤོག་ཟེར་ཡོད་གི། མིང་ཐོ་དགོས་ཟེར། ཞིབ་འཇུག་སློབ་མ་1000་ཟིག་ད་200་འོ་ཁི་ཟིག་དེའི་ནང་བ་གི་འགྱོ་རྒྱུ་ཟིག་བ་གི་མིང་ཐོ་བཀོད་ནི་ཟིག། སློབ་གྲྭ་ཆེན་མོ་གི་ནང་གི་མཐར་ཕྱིན་ནི་མི་ཚད་ཞིབ་འཇུག་སློབ་མ་དང་། ཞིབ་འཇུག་སློབ་མ་1200་འོ་གི་དེའི་ནང་བཀོད་ནི་ཟིག། བྱ་མེད་ནི་སྟག་ར། ད་ཁྱོད་སློབ་གྲྭ་ཆེན་མོ་མ་ཚད་ད་བ་གི་ཞིབ་འཇུག་སློབ་མ་ཡིན་ན་ལ་བ་གི་བྱ་ལག་མི་ཡོང་ན་བ་གི་བྱ་དང་མང་ཟིག་མེད་གི་མོ། དེ་ན་ངས་ཁྱོད་བ་གི་ལྟ་ཚུལ་དེ་ཐམས་ཅད་པོ་བ་གི་རྗེས་ལུས་གི་སོང་ནི་སྟག། ཀན་ལྷོ་སོང་ན་ལ་བ་གི་ལོ་དུ་མ་གི་སྔོན་ནས་བ་གི་མཐར་ཕྱིན་ནོ། རང་རང་ས་ཆ་གི་སློབ་གྲྭ་ཆེན་མོ་གི་མཐར་ཕྱིན་ནོ་དེ་མོ་དེ་བྱ་ལག་མ་ཡོང་ནས། བྱ་བ་གི་མ་དགོས་ནས་ཟིག་སྟོང་ཕྲག་ཟིག་ཡོད་གི། བྱ་ཁ་གི་ལས་ན་བ་གི་ད་རྒྱལ་ཁབ་ཡིན་ན་བ་གི་ད་དེ་ཁ་ག་གྱངས་ཀ་དགོས་གི་མོ། དེ་འདང་སོང་ན་གང་འཇོག་གི། རང་བ་གི་ཚོད་ཚོད་མེད་ལ་ཡི་གེ་ཟིག་ཤེས་བཏང་ན་བ་གི་བྱ་ལག་ཡོང་གི་ས་ནི་དེ་དེ་མོ་ཟིག་མ་རེད། དེ་ན་ཐམས་ཅད་པོ་གི་ལྟ་བ་འདི་བ་གི་རྗེས་ལུས་ཡིན། འདི་ང་དེ་92་གི་ལོ་བ་རི་པིན་ན་སོང་། རི་པིན་ན་སོང་ང་ཁྱོད་དེ་སྣེ་ལེན་བྱེད་ནི་ཟིག་དེ་ཅོ་ཧྲུའུ་ཟིག་ཡོད་གི། ཅོ་ཧྲུའུ་གྲགས་ཅན་ཟིག། དེ་གི་ཅོ་ཧྲུའུ་དེ་ཁི་ཀ་ཁྱིམ་ཐབ་པོ་ཧྲི་ཧྲིན་ཟིག། པོ་ཧྲི་ཨ་མེ་རི་ཀ་སོང་བ་པོ་ཧྲི་ཐོན་ནི་ཟིག། དེ་ཁི་ཀ་ཁྱིམ་ཐབ་དེ་རེད། དེ་གི་ད་ངས་ཁྱོད་ཁ་བརྡ་བྱས་ཏེ། དེ་ཁི་ཀ་ཁྱིམ་ཐབ་གི་བྱ་ཆི་ཟིག་ལས་གོ་ཟིག། དེ་བྱ་ལས་གོ་ནི་མ་རེད། ཡུལ་ནང་བ་གི་བྱ་བཞི་གཉོར་སྐྱོང་ཡེད་གོ་ནི་རེད། བྱ་བཞི་གཉོར་སྐྱོང་ཡེད། དེ་གི་ཟིག་ད་ངས་རྒྱུ་མཚན་དུ་སུ་ར་ཡོང་བས། ངས་ཁྱོད་ཁ་བརྡ་བྱས་ཏེ་ཀྲུང་གོ་ཕྱིར་ར་ཡོང་། ངས་ཁྱོད་སློབ་གྲྭ་ཡོང་བ་ད་ངས་དེ་རྒྱུ་མཚན་བཤད་རེད། ད་ལ་ལ་ཟིག་人才浪费བྱས་ཏེ་རེད་ཟེར། ཆི་ཟིག་རེད་ཟེར། པོ་ཧྲི་ཐོན་དང་ད་ནང་ཡོང་བའི་ཁྱིམ་ཐབ་བྱས་ན་མི་འགྲིག་གི་མོ་དེ་ཟེར། ད་ནི་བསམ་བློ་གཏོང་ཚུལ་མི་འདུག། རིག་གནས་དེ་ཁི་ཀ་མྱི་རིགས་ཡོངས་རྫོགས་པ་དགོས་ནི་ཟིག་རེད་བ། བྱ་བ་ལས་ན་མ་ལས་ན། ཁྱིམ་ཐབ་བྱས་ན་ནང་གི་བྱ་བཞི་གཉོར་སྐྱོང་ཡེད་ན་ལ་བ་གི་རིག་གནས་མེད་ན་ལ་ཨ། དེས་ན་སློབ་གསོ་ཁྱབ་གདལ་དུ་སོང་ན་ཐམས་ཅད་པོ་གི་བྱ་བ་ལས་དགོས་ནི་མ་རེད། ཁྱིམ་ཚང་གཅིག་གི་ནང་ན་བྱ་བ་ལས་ནི་གཅིག་ཡོད་ན་ཆོག་གོ། ཐམས་ཅད་པོ་དེ་བཟའ་མ་རེད། ཐམས་ཅད་པོ་བཟའ་ཚང་ཚང་མ་གསོ་ས་འགྱོ་ནི་རེད། ཁ་གསོ་ས་སོང་། དེ་ཐམས་ཅད་པོ་གི་ལས་ཀ་ལས་མི་དགོས་གི། ད་ལས་ཀ་ལས་རྒྱུ་དེ་མོ་དཀའ་མང་བ་ཟིག་ལ་ཡོད་ནི་མ་རེད་ཁྱོད། འོན་ཀྱང་རིག་གནས་ཤེས་དགོས། དེ་རང་ཀ་གི་བ་གི་འཛམ་གླིང་གི་བ་གི་འཕེལ་ཕྱོགས་སུ་རིག་གནས་ཤེས་རྒྱུ། ལས་ཀ་ལས་ན་མ་ལས་ན་རིག་གནས་ཤེས། རིག་གནས་ཤེས་རྒྱུ་བ་གི་ལས་ཀ་ལས་རྒྱུ་དོན་དག་ཡིན་ན་དཔོན་པོ་ཡིན་རྒྱུ། ད་ཧ་ཅང་བ་གི་ཅང་མི་ཤེས་ནོ་བ་གི་སེམས་ཁོང་གུ་དོག་ནོ་བ་གི་དེ་ལྟ་ཚུལ། ལུགས་ཐག་ཐག་ནས། ད་ང་ཚོ་ཕ་རི་ས་ཆ་ལྟ་བུ། ད་དེ་མོ་ཨ་རང་གི་ཐག་ཉེ་བཟོ། རྒྱ་བོད་གི་ས་མཚམས་མ་འབྲེལ་ནོ་ཕལ་ཆེར་བ་ད་སྐད་ཆ་ཉན་མེད་བ་གི། ད་ཞ་ཡི་ཆུང་ཆུང་ཆུ་བོ་བ་གི་བོད་སྐད་མི་ཤེས། ད་ངས་ཁྱོད་ས་ཆ་དུ་མ་བཤད་ཀྱི་འདུག། ཨ་ཡེ་ཨ་མྱེས་གི་བོད་སྐད་བཤད་ཤེས་ལ། ཨ་རྒྱ་ཨ་མ་གི་ཉན་ཤེས་ནོ་མ་གཏོགས་བཤད་མི་ཤེས། ད་ཚུར་ཚ་བོ་གི་ཉན་ར་མི་ཤེས། བཤད་ར་མི་ཤེས། ད་མྱི་རབས་གསུམ་ད་དུ་མོ་ཟིག་གི་ཁྱབ་རེད་བ། དེ་འདང་རྒྱབ་ན་བ་གི་ཅིག་བ་གི་མཉམ་འཇོག་ཡེད་དགོས་ནི་ཟིག་གོ། ད་ལ་ལ་ཆི་ཟིག་རེད་ཟེར་ན། ཡ་མཚན་གྱི་ཟིག་ཆི་ཟིག་རེད་ཟེར་ན་བ་གི། བོད་སྐད་བཤད་ན་ངོ་ཚ། ད་ངེས་ངེས་བ་གི་བསམ་བློ་གཏོང་མི་ཤེས་ནི་ཚད་དེ་མོ་ཟིག་ག་ཐུག་གི། རྒྱ་སྐད་མ་ཤེས་ན་ཁག་མེད་གི། བོད་གི་མོ། འཛམ་གླིང་ཡོངས་རྫོགས་གི་དབང་དུ་བཏང་ན་མི་རིགས་གང་དང་གང་ཡིན་ན། གཞི་རྩ་རང་གི་རིག་གནས་དེ་ཤེས་དགོས་ནི་རེད། རང་གི་སྐད་ཆ་དེ་ཤེས་དགོས་ནི་རེད། རང་གི་ཡི་གེ་དེ་ཤེས་དགོས་ནི་རེད། དེའི་སྟེང་གི་ད་ཀྲུང་གོ་རྒྱལ་ཁབ་ལྟ་བུ་ཡིན་ན་རྒྱ་ཡིག་ཤེས་དགོས་ནི་རེད། རྒྱ་ཡིག་ཤེས་ན་ཧྲ་གི། གང་ང་སོང་ན་ལ་བ་གི་ད་ཤ་ལས་དགོས་ན་ཧྲ་གི། དེ་རྒྱན་ཟིག་རེད། དེའི་སྟེང་ང་དེ་རིང་ནངས་ཀ་ཨ་མེ་རི་ཀ་གི་ཡི་གེ་ད་དབྱིན་ཇི་ཙམ། འོ་དེ་ར་ཧྲ་གི། དགོན་པ་སོ་སོ་ན་བ་གི། བླ་བྲང་སོ་ན་ལ་བ་གི་དབྱིན་ཇི་སྦྱངས་ན་མང་གི། ལྷ་ས་སོ་ན་ལ་བ་གི་དབྱིན་ཇི་སྦྱངས་ན་མང་གི། དེའི་རྒྱུ་མཚན་ཆི་ཟིག་རེད་ཟེར་ན་བ་གི། དེ་རིང་ནངས་ཀ་བ་གི་སྤྱི་ཚོགས་ཟིག་ག་སོང་ན་དབྱིན་ཇི་མ་ཤེས་ན་བ་གི་ད་ལྐུགས་པ་ར་ཁྱད་པར་ཡོད་གི་མ་རེད། འོན་ཀྱང་དེ་གཞི་རྩ་གི་རང་གི་རིག་གནས་རེད། རང་གི་སྐད་ཆ་མ་ཤེས་ན་ངོ་ཚ་ཆེན་པོ་རེད། གཞན་གྱི་སྐད་ཆ་མ་ཤེས་ན་ངོ་ཚ་གི་བྱ་བ་མི་འཇུག་ངོ་ཚ་ཞིག་མི་འཇུག་ཤེས་ན་ཧྲ་ནི་རེད་བ། དེ་རིང་ནངས་ཀ་གི་སྤྱི་ཚོགས་གི་རྒྱལ་ཁབ་གི་བ་གི་ཨ་མེ་རི་ཀ་སོགས། ད་དབྱིན་ཇི་སོགས་དེ་གི་སློབ་གྲྭ་ཆེན་མོ་ཨ་ནི་གི་སློབ་མ་གི་བ་གི་རང་གི་ཡི་གེ་དེ་གཞི་ཞིག་དང་ཡི་གེ་བ་གི་སུམ་ཅུ་བཞི་ལྔ་རེ་ཤེས་གི། དེ་ཤེས་ན་ཧྲ་གི། སྐད་རིགས་ཡིག་རིགས་མང་དུ་ཤེས་ན་བཟང་གི། སྐད་རིགས་མང་དུ་ཤེས་ན་བཟང་མོད་ཀྱང་། རང་གི་ཕ་སྐད་བརྗེད་ན་ངོ་རེ་ཚ། མོ་བཤད་ཀྱི། དེ་ད་ངོ་མ་ངོ་ཚ་དགོས་ཚུལ་བ་གི་རང་གི་ཕ་སྐད་བརྗེད་སོང་ན་ད་ངོ་ཚ་རེད། དེ་ལོ་ཅ་ན་ཏ་ན་བོད་ཁྱིམ་ཚང་ཟིག་ཡོད་གི། ཨན་ཇུ་བླ་བྲང་གི་རེད། ཨ་ལགས་གུང་ཐང་ཚང་གི་དེ་མི་རྩ་རེད། དེ་ཅ་ན་ཏ་ན་ད། དེ་ཞི་མོ་ཟིག་བོད་སྲིད་དོ་ནས་དེ་གི་ད་འུ་ཚོ་རྒྱལ་ཁབ་བ་ཡོང་བས་ད་ཁི་ཀ་བོད་གི་རིག་གནས་ཤོག་པ་ཅིག་འབྲི་རྒྱུ་ཡོད་གི་ཟེར་ང་ཡོད་ས་ཡོང་ཐལ། བོད་སྐད་བ་གི་ཞིག་གི་བྱང་མ་རེད། བོད་སྐད་བཤད་ན་བ་གི་དག་རེད། ཁྱོད་གང་གི་སྐྱེས་ནས་ཡིན་ཟེར་ན། དེ་ཅ་ན་ཏ་གི་སྐྱེས་ནས་ཡིན། ཅ་ན་ཏ་གི་སྐྱེས་ལས་བ་གི་འདི་མོ་བོད་སྐད་ཆི་ཟིག་ག་ཤེས་སོང་ནི་རེད་ཟེར་ན། ཁོ་ཡ་ཨ་ཅག་ཨ་མ་གི་དྲིན་ཡིན་ཟེར། ཁོ་ཆོ་ཨ་ཅག་ཨ་མ་བ་གི་ཆུང་དུས་ལས་མི་བ་གི་དེ་མོ་སྒྲིག་ལམ་དམ་པོ་ཟིག་བཞག་ཡོད་ཟེར། སྒྲིག་ལམ་དམ་པོ་ཆི་ཟིག་རེད་ཟེར་ན་བ་གི། ཞ་ཡི་ཆོ་ཉིན་ཉིན་ད་བ་གི་ཟ་མ་ཟོས་རྒྱུ་སྔོན་ན་བ་གི་སྐད་ཆ་ཚིག་གསུམ་བཤད་དགོས་ཟེར། ཉིན་རེ་བཞིན་དུ། སྐད་ཆ་ཚིག་ཀ་གསུམ་པོ་མ་བཤད་ན་བ་གི་ཁྱོད་ཟ་མ་ཟ་མི་དགོས། ཁྱོད་སོང་ཟེར། དེ་གི་ལངས་ནས་འདུག་གི་འཇུག་གི་ཟེར། ཟ་མ་ཟ་གི་མི་འཇུག་གི་ཟེར། དེ་མོ་ཞིག་ལས་བ་གི་བཙན་པོ་ཞིག་ལས་ད་བོད་སྐད་བསླབ་བཏང་ནི་རེད། དེ་ན་ཁོའི་ཁྱིམ་ཚང་ནང་ང་སོང་ན་བ་གི་དབྱིན་ཇི་བཤད་ནི་བ་གི་མེད་གི། ད་རྒྱ་ཡིག་ཤེས་ནི་མ་རེད། དེ་གི་རྒྱ་སྐད་ཤེས་ནི་མ་རེད། དབྱིན་ཇི་བཤད་གོ་ནི་རེད་ད། ཕྱི་ཚོ་སོང་ན་རྒྱ་སེ་རིག་ན་དབྱིན་ཇི་བཤད་རྒྱུ་རེད། ནང་ང་ཡོང་ན་བོད་སྐད་བཤད་རྒྱུ་རེད། ཕྱི་ཚོ་ན་ཡོང་ན་བོད་ཚང་མ་དེ་རེད། འོ་རང་གི་ནང་ཟིག་ག་བ་གི་དབྱིན་ཇི་བཤད་ནི་དེ་མོ་དཔེ་ཡོད་མ་རེད། དེ་ན་འུ་ཚོ་བ་གི་ས་ཆ་ལ་ལ་ཟིག་བ་གི་ཉམས་མེད་བ་གི་ཉམས་མེད་རེད། ད་ཞེ་གི་བ་གི་དེ་བཟང་རྟགས་ཟིག་མ་རེད། སྐད་ཆ་ཉམས་སོང་བ་གི་སྐད་ཆ་མི་ཤེས་ནི། ཞ་ཡི་ཆོ་བ་གི་སྐད་ཆ་མི་ཤེས་ནི། དེ་ན་བྱིས་པ་ཆུང་ཆུང་ཡིན་ན་ལ་རང་རང་གི་ས་ཆ་གི་བ་གི་བྱིས་པ་གསོ་སྐྱོང་ཁང་ལ་སོགས་པ་དེ་མོ་དེ་ཚོ་གི་བ་གི་ཆུང་དུས་ལས་མི་བ་གི་བོད་སྐད་ཙམ། དེ་མོ་ཡེད་རྒྱུ་གལ་ཆེ་ཡོད། དེ་ན་ས་ཆ་ལ་ལ་ན་བ་གི་དེ་བོད་ཡིག་ག་བ་གི་གལ་ཆེན་ཡེད་གི་མེད་གི། དེ་པཎ་ཆེན་རིན་པོ་ཆེ་བཞུགས་དུས་གི་ལ་དག་སོང་བ་མི་རེད། དེ་ཕྱི་ཆོས་རང་ག་འདྲ་མ་སོང་ནི་མ་གཏོགས་པ་རྒྱལ་ཁབ་གི་དོན་དག་ཟིག་མ་རེད། རྒྱལ་ཁབ་གི་བ་གི་ཁྱེད་ཆོ་བོད་གི་བོད་ཡིག་རྩོད་མི་དགོས་ཟེར། བོད་སྐད་བཤད་མི་དགོས་ཟེར། དེ་མོ་ཡི་གེ་ཟིག་མེད་གི་མོ། ཡི་གེ་བཏང་ན་ཐམས་ཅད་པོ་མི་རིགས་འདྲ་མཉམ་ཡིན། སྐད་རིགས་འདྲ་མཉམ་ཡིན། ཡིག་རིགས་འདྲ་མཉམ་ཡིན། མི་རིགས་གྲངས་ཉུང་གི་ས་ཆ་བ་གི་རང་རང་གི་ཡི་གེ་དགོས་དགོས་ཟེར་བ་གི་དེ་གི་ཡིག་ཐོག་བ་གི་ཁྲིམས་ཐོག་བ་བཀོད་ཡོད་ནི་ཟིག་རེད། དེ་ན་རང་གི་བ་གི་ད་མ་སྦྱངས་ན་ཐབས་མེད་གི་མོ། རང་ག་འདྲ་མ་སོང་ནི་རེད། རྒྱ་གི་སྐྱོན་མ་རེད། རང་ག་འདྲ་རེད། རང་རང་གི་ས་ཆ་ཡིན་ན་ལ་བོད་གི་དཔོན་པོ་ཡོད་གི་མོ། བོད་གི་སློབ་གསོ། བོད་གི་དགེ་རྒན། སློབ་གསོ་གི་གཙོ་འཛིན་ལ་སོགས་པ་ཐམས་ཅད་པོ་བོད་ཡིན། དེ་ན་འོ་རང་རང་གི་ས་ཆ་གི་བ་གི་སྒྲིག་ལམ་ལ་སོགས་པ་དེ་མོ་དེ་ལས་ལས་བ་གི་ད། བོད་ཡིག་བོད་སྐད་སློབ་རྒྱུ་དེ་མོ་སྒྲིག་ལམ་བཅའ་དགོས། ཆུང་དུས་ནས་མེད་བ་གི་བོད་སྐད་བཤད་གི་འཇུག་རྒྱུ་བ་གི། ཉམས་གོ་འོ་ནོ་དེ་ཉམས་པ་སོར་ཆུད་གནས་པ་གོང་འཕེལ་གཏོང་རྒྱུ་དེ་འགན་ཁུར། མི་རིགས་རང་ང་རག་ལས་ཡོད་ནི་ཟིག་རེད། དབང་ཆ་ལ་ལ་མི་རིགས་རང་ང་ཡོད་ནི་ཟིག་རེད། དབང་ཆ་དེ་བས་མ་སྐྱེན་ནི། ཐམས་ཅད་པོ་བ་གི་ད་ཅིག་དེ་རང་ན་ཀ་བ་གི་ཉམས་སོང་ཟིག་ད་བ་གི་རྒྱ་གི་སྐྱོན་རེད་ཟེར་བ་གི། དེ་ཚང་མ་རྒྱ་གི་སྐྱོན་ཡིན། གཙོ་ཆེ་བོ་རང་རང་གི་བ་གི་རྩམ་ནི་ཟིག་ན་སྦྱང་ནི་ཟིག་ན་དེ་རང་རང་གི་སྦྱང་དང་ནི་རེད། རང་རང་གི་ཕ་མ་རག་ལས་ཡོད་ནི་ཟིག་ད་མཁར་མཁར་ཉིད་ན་འོ་ནི་ལས་བྱེད་པ་ཁོ་ཟིག་གི། ད་མིག་སྔར་གི་དེ་བ་གི་ཕན་ཁེ་དེ་དེ་དང་བ་གི་ཞ་ཞི་ཆོ་བ་གི་བོད་སྐད་བོད་ཡིག་མི་སློབ། ད་ཟི་ལིང་སོ་ན་བ་གི་ད་ཁྲིན་ཏུའུ་སོ་ན་བ་གི་བོད་མང་བ་ད་བོད་ཡིག་སློབ་གྲྭ་ར་ཡོད་ནི་མ་རེད། ཞ་ཞི་ཆུང་ཆུང་ཆོ་བོད་ཡིག་བསླབ་ནི་ཡོད་ནི་མ་རེད། ནང་ང་སོང་ན་ལ་དུ་མོ་བ་གི་མཉམ་འཇོག་ཡིན་ནི་མ་རེད། ཚང་མ་གི་གང་བདེ་ནུས་ཆེ་རེད་བ་གི་ད་རྒྱ་སྐད་བཙུགས་ཡོད། ཐམས་ཅད་པོ་རང་གི་མི་རིགས་རང་གི་ཉམས་གི་ཞིག་ནི་རེད་བ་གི། གཞན་ཟིག་གི་ཉམས་གི་ཞིག་ནི་མ་རེད། དེ་ཐམས་ཅད་པོ་ནང་བརྒྱབ་ན་རང་ག་འགན་ཁུར་དེ། འགན་ཁུར་དེ་རང་ང་རག་ཐུབ་ནི་ཟིག་རེད། མི་རིགས་ཀྱི་འདུ་ཤེས། མི་རིགས་ཀྱི་བ་གི་ཞེན་ཆགས། རང་རང་གི་མི་རིགས་ལ་ཁ་མི་ཚ་ནི་ཟིག་གི་ད་རྒྱལ་ཁབ་བ་ཁ་ཚ་གི་ཟེར་ན་ད་རྫུན་བཤད་ནི་རེད། མི་རིགས་ཇི་ལྟར། བས་སང་ཁག་མེད་གི། བས་སང་ཡ་གི་ཡི་གེ་མི་ཤེས་གི་མོ། བླུན་པོ་ད་ལྟར་མོ། ཡི་གེ་མི་ཤེས་ན། ངས་ཆོ་ས་ཆ་གི་བ་གི་དེ་ལས་བྱེད་པ་དགེ་རྒན་ཧ་ནི་གི་དེ་བ་གི་བཤད་དགོས་ནི། སློབ་གསོ་གཏོང་དགོས་ནི། སློབ་མ་སློབ་གསོ་གཏོང་རྒྱུ་ཁེར་རོ་མ་རེད། བས་སང་ང་སློབ་གསོ་གཏོང་དགོས། རང་གི་རིག་གནས་འདི་གལ་ཆེ་ནོ། རང་གི་རིག་གནས་དེ་མཉམ་འཇོག་ཡེད་དགོས། འདི་ཐམས་ཅད་པོ་ཤེས་ན། ད་དེ་སླ་མོ་ཡིན་ནི་རེད། མྱི་ཉུང་ཤས་ཟིག་གི་བ་གོ་ཨ་ནི་ཟིག་རེད། དེ་ལྟ་བུ་འུ་ཚོ་དེ་རིང་འདི་ཡོང་ནི་ཕལ་ཆེར་བ་གི་དགེ་རྒན། ད་བོད་གི་བ་གི་ལས་བྱེད་པ། འགོ་ཁྲིད། རང་གི་རིག་གནས་ཤ་ཚ་ནོ། རང་གི་རིག་གནས་བ་གི་མཉམ་འཇོག་ཡེད་གི་ནོ་དེ་མོ་ཤ་སྟག་རེད། ཤིན་ཏུ་ཧྲ་གི། དེ་རིང་འདི་ཚོགས་ནོ་དེ་ན་ལ་བོད་བ་གི་རེ་བ་མེད་ནི་མྱི་རིགས་ཟིག་མིན་ནོ་བ་གི་ཤེས། རང་གི་བ་གི་རིག་གནས་ཤ་ཚ་ཧ་ནི་བ་གི་རིག་གནས་ཟིག་ལ་ཚུགས་གོ་སློབ་སྦྱོང་ཡེད། འདི་ལ་བ་གི་བཟང་རྟགས་རེད། དར་རྟགས་རེད། ཧ་ནི་གི་བ་གི་ཕྱིན་ཆད་ཡིན་ན་ལ་ཧ་ནི་གི་བ་གི་འདི་མོ་འདི་ཤི་བ་བ་གི། ཐམས་ཅད་པོ་གི་བ་གི་རོགས་སྐྱོར་ཡེད་དགོས། མི་ཤེས་ནི་བ་གི་སློབ་གསོ་དང་། སློབ་གསོ་ཡིན་ན་ལ་དེ་རིང་ནངས་ཀ་འུ་ཚོ་སློབ་གསོ་བ་གི་ད་སྤྱིར་གི་བ་གི་ང་གི་སློབ་གྲྭ་ཆུང་རིམ་ནང་གི་དགེ་རྒན་བྱས། དེ་གི་སློབ་གྲྭ་འབྲིང་རིམ་གི་དགེ་རྒན་བྱས། དེ་གི་སློབ་གྲྭ་ཆེན་མོ་གི་དགེ་རྒན་བྱས། ང་ཕལ་ཆེར་བ་གི་དགེ་རྒན་བྱས་ནས་ལོ་50ས་ཆ་ཚུགས་སོང་། ང་གི་སློབ་གྲྭ་ཆུང་རིམ་གི་དགེ་རྒན་བྱས་ནས་སློབ་གྲྭ་ཆེན་མོ་གི་དགེ་རྒན་བྱས། དེ་གི་ད་གནས་ཚུལ་དེ་གི་ཟིག་ཤེས་ནས། དེ་རིང་ཁ་དགའ་གི་ནི་ཆི་ཟིག་རེད་ཟེར་ན། ཀ་ཁ་མི་ཤེས་ནི་ད་དེ་ར་མེད་གི། བ་གི་ད་སྐྱེ་བོ་མང་ཆེ་བོ་གི་ས་ཆ་གི་ད་ཡི་གེ་ཙམ་ཤེས་གི། འདི་བ་གི་སྔོན་ཆད་ཡོད་ནི་ཟིག་མ་རེད། སྔོན་ཆད་འུ་ཚོ་དགོན་པ་གི་མཁས་པ་ཟིག་གི་ཤེས་གི། བ་གི་འཛམ་གླིང་གི་མཁས་པའི་བྱ་བ་ཟིག་ན་ཆོག་ནི་དེ་མོ་ཏག་ཏག་རེད། དམངས་ཁྲོད་ལ་བྱས་ན་བ་གི་ཡི་གེ་མི་ཤེས་ནི་ཏག་ཏག་རེད། དེ་རིང་ནངས་ཀ་བ་གི་ད་སློབ་གྲྭ་ཡོད་ནི་བསྐྲུན་དགོས་བ་གི། ད་དམངས་ཁྲོད་ན་བ་གི་རིག་གནས་ཤེས་གི། བོད་ཡིག་ཤེས་ནི་ཇེ་མང་ང་སོང་གི། ཡུལ་ཟིག་གི་བ་གི་ད་སོང་། རྩོམ་འབྲི་ནི་ལ་མང་གི་བ་གི་ད་ཧོང་གི་ཧྲ་གི། དུས་དེབ་ལ་སོགས་པ་གི་ཇེ་མང་རེད། འདི་ཐམས་ཅད་པོ་བ་གི་རིག་གནས་འཕེལ་གི་ཡོད་ནི་རྟགས་རེད། སྤྱིར་བཏང་གི་བལྟས་ན་དེ་མོ་ཟིག་རེད། འོན་ཀྱང་ནང་གི་བལྟས་ལས་བ་གི་ཞིབ་ཚགས་བྱས་ན། ཞིག་གི་བ་གི། འུ་ཚོ་རིག་གནས་དེ་ཆི་མོ་ཟིག་གི་འགྱོ་གི་ཟེར་ན་བ་གི་ད། ད་ཁྱེད་བ་གི་འོ་མ་གི་ནང་ང་ཆུ་བླུགས་བཏང་ནས་ན་འདྲ་དེ་མོ་ཟིག་གི་སོང་ཡོད་ད། འོ་མ་འོ་རྐྱང་ཟིག་ད་མ་རེད། རིག་གནས་ལ་རྩོམ་ཟིག་བྲིས་ན་ལ་དེ་མོ་ཟིག་ད་ང་སློབ་གྲྭ་ཆེན་མོ་ནང་གི་དགེ་རྒན་ལོ་གཉིས་ཀྱི་བྱ་ཐུབ་ལ་བསྡད་ནས། ཞིབ་འཇུག་སློབ་མ་博士སློབ་མ་གི་དགེ་རྒན་བྱས་ཏེ་ད་དེ་ལ་ཐུག་ཕྱིན། དེ་བྱས་ནས་རྒྱུགས་ཕར་ནི་དེ་བ་གི་བྱས་ནས། ཨ་རི་གི་ཆུ་ཚད་ཆི་མོ་ཟིག་ནི་ཕལ་ཆེར་བ་གི་བྱས་ནས། རྩོམ་འབྲི་ནི་གང་མང་མང་རེད་ད། རྩོམ་བ་གི་ཞིག་གི་བ་གི་ཅག་བོད་གི་བོད་སྐད་གི་ཁྱད་ཆོས་ཡོད་ནི། བོད་ཡིག་གི་བོད་རྩོམ་གི་ཁྱད་ཆོས་ཡོད་ནི་ཧ་ཅང་ཉུང་ཉུང་རེད། ད་ཕལ་ཆེར་ཟིག་གི་མི་ཤེས་ནི་ཟིག་གི་བལྟས་བཏང་ན་རྩོམ་ཟིག་བྲིས་ཡོད་ན། ཨོ་འདི་རྒྱ་སྐད་ཧ་ར་སི་ར་བསྒྱུར་ནི་རེད་པ་བསམ་གྱི། འོ་རང་གི་བཤད་ནི་སྐད་ཆ་ཟིག་ད། དོ་ཚིགས་ངས་དཔེ་ཆ་ཟིག་འདི་ག་ད་ཞིག་གི་བ་གི་ལོ་མང་བ་ལ་བ་གི་འདི་མོ་བ་གི་འཆང་འཕྲོ་བྱས་བཏང་ད། སྒྲུང་གི་ནང་ན་དེ་མོ་བྲིས་ཡོད་ནི་ཟིག་རིག་མ་མྱོང་། ཞིག་གི་བ་གི་བོད་གི་ཁྱད་ཆོས་ཡོད་ནི། ནང་དོན་རང་ནགས་ཚང་ཞི་ལུའི་སྐྱིད་སྡུག་ཟེར། ད་ཧ་ནི་གི་སྒྲུང་གི་ཞིག་གི་བ་གི་ད་ཡིན་ནོ། སྒྲུང་ཟེར་ན་དེ་མོ་ཡོད་དགོས་ནི་རེད། སྐད་ཆ་ཡིན་ན་བ་གི་ནང་དོན་ཡིན་ན་བ་གི་གནས་ཚུལ་ངོ་མ་བོ་བྲིས། རང་ང་འདོད་འདོད་ལ་བ་གི་བྲིས་བཏང་ནི་དེ་མོ་ཟིག་མ་རེད། སློབ་གྲྭ་གི་སློབ་མ་ནི་གི་བ་གི་ད་ཅིག་རྩོམ་རྒྱུགས་སྤེལ་གི་དུས་བ་གི་འདང་རེ་རྒྱབ་ཡི་བ་གི་བྲིས་བཏང་ནི་དེ་མོ་ཟིག་མ་རེད། གནས་ཚུལ་ངོ་མ་དང་བསྟུན་ནས་བྲིས་ནི་རེད། བ་གི་རྩོམ་ཡིན་ཟིག་ཡིན་ན་ལ་དེ་མོ་འབྲི་དགོས་ནི་རེད། ཞིག་གི་གནས་ཚུལ་ངོ་མ་བ་གི་མཚོན་ཐུབ་ནི་རྩོམ་ཟིག་ཡིན་ན། བོད་སྐད་གི་ཁྱད་ཆོས་ཡོད་ནི། བོད་རྩོམ་གི་ཁྱད་ཆོས་ཡོད་ནི་དེ་བ་གི་ཤིན་ཏུ་གལ་ཆེ། དེ་དག་ནང་ཀ་དེ་མཉམ་པར་འཇོག། ལྷག་པར་དུ་དགེ་རྒན་ནི་གི་མཉམ་པར་འཇོག། སུམ་རྟགས་དག་གསུམ་དེ་མཉམ་པར་འཇོག། ཡི་གེ་གི་དག་ཆ། ཚིག་སྦྱོར་གི་དག་ཆ། རྩོམ་མང་བ་ཟིག་བ་གི་ཡི་གེ་གི་དག་ཆ་མེད་གི། ཡི་གེ་བྲིས་དང་། ད་ཚིག་སྦྱོར་མ་དག་པ། ད་བ་གི་ཡི་གེ་མ་དག་པ་དེ་མོ། གང་ས་གང་གི་བ་གི་རིག་རྒྱུ་ཡོད་གི། དེ་ལོ་ཟིག་ཨ་ཁུ་འགྱུར་མེད། འགྱུར་མེད་ཡོང་ཡ་ང་ཚ་ཡོང་ནས་བསམ་འཆར་ཞིག། ཨ་རོགས་ཁྱོད་མི་རིགས་སློབ་གྲྭ་གི་དགེ་རྒན་ཆེན་མོ་རེད། ཁོ་ཁྱོད་བསམ་འཆར་ཆི་ཟིག་རེད་ཟེར་ན། ཁྱོད་འདི་ནུབ་བྱང་མི་རིགས་སློབ་གྲྭ་གི་སློབ་མ་ནང་ན་བ་གི་རྩོམ་འབྲི་ནི་མང་གི་ར་ར་བ་གི་ཁོ་ཁྱོད་དེ་སྐྱ་དང་ནི་བ་གི་བསྐུར་ཡོང་ནི་ལ་ལ་བ་གི་མང་ང་ཡོད་གི་ར་ར་བ་གི་བསྐུར་ཐུབ་ནི་མ་གི་མང་ང་མེད་གི། དེ་ཆི་ཟིག་རེད་ཟེར་ན། ལ་ལ་བ་གི་ནང་དོན་ལ་ལ་ད་བ་གི་ཚིག་སྐྱོན་མང་གི། ཡིག་སྐྱོན་ཚིག་སྐྱོན། དེ་ཟེར། ངོ་མ་བཤད་ན། ང་ཆོ་དགེ་རྒན་ན་བ་གི་རག་ལས་ཡོད་ནི་ཟེར། ཆུང་རིམ་གི་དགེ་རྒན་ན་བ་གི་རག་ལས་ཡོད་ནི། གཞི་རྩ་བ་གི་ཨ་ཙི་ཟིག་འདང་གི་རེད། དེ་ནི་གི་སློབ་གསོ་ཐམས་ཅད་གི་གཞི་རྩ་གི་སློབ་གྲྭ་ཆུང་རིམ། ཆུང་རིམ་གི་ནང་གི་མྱི་ཨ་ཙི་ཟིག་གི་བཏང་བཏང་བ་གི་ཡི་གེ་རིག་གནས་གི་གཞི་རྩ་ཨ་ཙི་ཟིག་བྱས་བཏང་ན། དེ་ནས་འབྲིང་རིམ། དེ་ནས་སློབ་གྲྭ་ཆེན་མོ་གང་སོང་ན་ལ་བ་གི་ད་ཨ་ཙི་ཟིག་ཡོང་རྒྱུ། ཆུང་རིམ་གི་སློབ་གསོ་དེ་ཞན་སོང་ན་བ་གི་འབྲིང་རིམ་གི་དེ་ནུས་པ་མི་ཐོན། སློབ་གྲྭ་ཆེན་མོ་ནང་ཡོང་ན་ད་ལོ་གཉིས་གསུམ་ཟིག་ག་ར་མ་བསྡད་ལས་བ་གི་ཡི་གེ་སྟོང་བ་ཟིག་བླངས་ཡིན་རྒྱུ་མ་གཏོགས་དེ་ཕན་ཆད་ལ་བ་གི་ཅང་སྦྱོང་གཏོང་རྒྱུ་མེད། དེ་ནི་མི་རིགས་ཀྱི་སློབ་གསོ་འདི་བ་གི་སློབ་གྲྭ་ཆུང་རིམ་ནས་བ་གི་གཞི་རྩ་འདི་ནི། དེས་ན་དགེ་རྒན་སློབ་གྲྭ་ཆུང་རིམ་གྱི་དགེ་རྒན་དག་ན་ད་འགན་འཁྲི་ཆེ་གི། ད་རང་གི་ལ་བ་གི་དེ་ཤེས་ནི་རེད་ད། དེ་ལ་སློབ་གསོ་སློབ་གསོ་ཟེར་གོ་ནི་ནང་དོན་ཆི་ཟིག་རེད། ཡི་གེ་ཁུར་བོ་ཙམ་ཞིག་མ་རེད། དཔེ་ཆ་ཟིག་ཁྱེར་ཡོང་འདི་དང་ཀ་ཁ་ཟེར་བ་གི་རྩ་དང་གི་དེ་ཕན་ཆད་ལ་བ་གི་བཤད་རྒྱུ་མེད། དེ་མོ་ཟིག་གི་ཆོག་ནི་མ་རེད། སློབ་གསོ་ཟེར་གོ་ནི་མྱི་བ་གི་སློབ་གསོ་ཡིན་གོ་ནི་རེད། དཔེ་མཚོན་རྒྱུ་ན་འུ་ཚོ་བ་གི་ཞ་ཡི་ཆུང་ཆུང་ཟིག་ཡིན་ཐོག་ནས་གི་མྱི་ཟིག་གི་གཏོང་རྒྱུ་འགན་ཁུར་ད་དེ་རེད། འགན་གི་བ་གི། འཛམ་གླིང་ལ་ཁ་རིག་གནས་སྣ་ཁ་གཉིས་ཡོད་གི། མདོར་བསྡུས་བཏང་ན་སྣ་ཁ་གཉིས། ངས་དེར་གི་སྡོམ་ཚིག་ཞིག་ཡིན། དེ་རིང་ན་སྐབས་བབ་གི་འཛམ་གླིང་ན་ཡོད་ནི་རིག་གནས་ཐམས་ཅད་པོ་ཕྱོགས་གཅིག་ལ་བསྡུས་ན་རིག་གནས་སྣ་ཁ་གཉིས། གཅིག་ཆི་ཟིག་རེད། མྱི་གི་གཏོང་བྱེད་གི་རིག་པ་རེད། མྱི་གི་རིག་པ་རེད། མྱི་ཨ་ད་ཟིག་གི། མྱི་ཅིག་ཁ་ཐབས་ཅན་ཟིག་གི། མྱི་ནུས་པ་ཅན་ཟིག་གི། མྱི་ཡོན་ཏན་ཅན་གི་གཏོང་བྱེད་གི། མྱི་བ་གི་གསོ་སྐྱོང་བྱེད་རྒྱུའི་རིག་པ་རེད། གཅིག་ཆི་ཟིག་རེད། ཁ་གསོ་ཐབས་གི་རིག་གནས་རེད། ད་དེ་རིང་ན་ཁ་ཧ་ཆེ་ཁ་གསོ་ཐབས་གི་རིག་གནས་དེ་གལ་ཆེན་ཡིན། ད་ཁ་གསོ་ཐབས་རེད། ད་ཚན་རིག་ལ་སོགས་པ་འདི་ཐམས་ཅད་པོ་ཁ་གསོ་ཐབས་གི་རིག་གནས་རེད། མྱི་བ་གི་ཇེ་བཟང་གཏོང་བྱེད་གི་རིག་གནས་མ་རེད། སྤྱི་ཚོགས་བ་གི་འདི་མོ་ཟིག་བ་གི་འགྱོ་དོན་ནི་རྒྱུ་མཚན་ཆི་ཟིག་རེད། ད་ཚོང་རྫས་རྫུན་མ་བ་གི། ཆང་རྫུན་མ་བ་གི། ལྟོ་རྫུན་མ་བ་གི། སྨན་རྫུན་མ། ས་ཁ་ཀུན་ནས་ཟླ་བ་ནི་རྒྱུ་མཚན་ཆི་ཟིག་རེད། གཅིག་གིས་གཅིག་ག་མགོ་ཡི། ད་དེ་ཡ་ནི་བཤད་གི་འོང་། རྒྱ་ནང་ན་བ་གི་དེ་ཚོད་མ་བཙོང་གོ་ནོ། རང་རང་གི་བ་གི་ཟ་རྒྱུ། ཁྱིམ་ཚང་ནང་གི་མྱི་གི་ཟ་རྒྱུ་ཞིང་ཁུར་ར་ཟིག་རེད། དེའི་ནང་གི་ད་དང་གི་རང་གི་ཟ་རྒྱུ། དེའི་ཕན་ཆད་གི་ཚང་མ་བཙོང་རྒྱུ། བཙོང་རྒྱུ་དེ་དང་ད་སྨན་དུག་ལ་སོགས་པ་ད་དེ་མོ་དུག་ཆེན་གི་སོ། ད་དེ་མོ་དུག་ད་རང་གི་བཙོང་རྒྱུ་དེ་ག་བ་གི་ལུད་ལ་སོགས་པ་དེ་མཉམ་འཇོག་བྱེད་རྒྱུ་བ། གཙང་མ་བྱེད་རྒྱུ་བ། བསམ་པ་དེ་མོ་ཟིག་རེད། ད་ཞེ་གི་བསམ་ངན་རེད་ཟེར་བ་གི་མ་རེད། ད་ལ་ཞེ་གི་བ་གི་ད་བསམ་ངན། མྱི་ཟིག་ག་བཙོང་ན་ད་བ་གི་དུག་ཡིན་ན་ཆོག་གི། རང་ག་དེ་བ་གི་དུག་མ་ཟིག་མྱི་གི་བསམ་པ་ཚང་མ་དེ་མོ་ཟིག་མགོ་གཡོག་ཐུབ་ན་བ་གི་མགོ་གཡོག་དེ་ངན་ཤན་དེ་བ་གི་ད་བོད་གི་ས་ཆ་ལ་ལ་ཞིག་གོ། ན་ནིང་ང་པེ་ཅིང་གི་ཡ་ངོ་ཤེས་ཟིག་ཡོད་ད། དེ་ཡོང་བ་ང་ཁ་བརྡ་རེད། ཁོ་སྔོན་ཆད་བོད་འདི་བ་གི་བོད་མི་རིགས་འདི་དགའ་ནི་དེ་མོ་ཟིག་རེད། སངས་རྒྱས་ཆོས་ལུགས་བ་གི་དད་ནི། ཁོ་ཧོང་གི་དད་པ་ཡོད། བོད་ཡིན་ན་ཐམས་ཅད་པོ་དྲང་མོ་ཡིན། ད་བོད་འདི་བ་གི་མྱི་གཤིས་ཧྲ་གི་ཟིག་རེད། ཁོ་བ་གི་དེ་མོ་ཟིག་ལྟ་ཚུལ་ཟིག་ཡོད། ད་ལོ་ཁོ་ལྷ་ས་སོང་བས་ད་དེ་ལྟ་ཚུལ་དེ་ལོག་སོང་ཟིག་དེ་ཆི་ཟིག་རེད་ཟེར་ན་བ་གི། ལྷ་ས་ན་བོད་གི་ནང་ན་བ་གི་ད་ཚོང་རྫས་རྫུན་མ་རེད་ནི། ལྷ་སྐུ་ཟངས་སྐུ་སོ་མ་བོ་དེ་སོང་བའི་དུ་སྡུག་ཤི་ལས་བ་གི་ནག་པོ་ཞིག་དང་། ད་ལྟ་གནའ་རྫས་རེད་ཟེར་ནས་བཙོང་། ད་བོད་གི་ནང་ན་ལ་མགོ་གཡོག་ནི་འདི་མོ་མང་ཡོད་གི། ད་ཁོ་བོད་སྔོན་ཆད་ཁོ་བ་གི་ལྟ་ཚུལ་དེ་བ་གི་ལོག་སོང་བ། ད་བོད་ཧ་ནི་ད་ཨ་ཟ་ཏག་ཏག་མ་རེད། བོད་གི་ནང་ན་ལ་དེ་མོ་ངན་པ་ཡོད་གི། དེ་རིང་ནངས་ཀ་ངན་ཁན་ཐེབས་ནི་དེ་མོ་མང་ཡོད་གི། དེ་ངོ་མ་རེད། སྤྱི་ཚོགས་ནང་གི་བ་གི་ངན་ཁན་ཐེབས་སོང་། ད་དུག་ཚོང་རྒྱབ་ནི། ད་བ་གི་མགོ་གཡོག་ནི། ད་འུ་ཚོ་བོད་གི་ས་ཆ་ན་བ་གི། ད་རྒྱ་ནང་ན་བ་གི་སངས་རྒྱས་ཆོས་ལུགས་བ་གི་དད་ནི་མང་ནི་གི་བ་གི། ད་ཆོས་ཤེས་ནི་མི་ཤེས་ནི་ཚང་མ་བ་གི་སོང་བ། ད་ཅིག་དགེ་བཤེས་ཡིན་ཁ། བླ་མ་ཡིན་ཁ། ད་གྲུབ་ཆེན་ཡིན་ཁ། དེ་གི་ཆོས་ལུགས་མགོ་གཡོག་བ་གི་སྒོར་མོ་ལམ་དེ་མོ་མང་ཡོད་གི་བ་གི་རྒྱ་ནང་། ང་བ་གི་ངོ་ཚ་གི་ཚོར་ན། ད་ཆི་ཟིག་ཡིན། ད་ཚང་མ་བ་གི་དེ་མྱི་རྫུན་མ་རེད། སངས་རྒྱས་ཆོས་ལུགས་པ་མ་བཤད་ད། དད་པ་ཡོད་ནི་ཚོ་ཧར་ཞོག་པ་ཐོན་ད། རང་གི་མྱི་ཨ་ཙི་ཟིག་ན་ལ་དེ་མོ་ད་ལས་རྒྱུ་མ་རེད། དོན་གྲུབ་རྒྱལ་གྱིས་དེ་གི་རྩོམ་བྲིས་ནི་རེད། སྤྲུལ་སྐུ་རྫུན་མ་ཟེར། དེ་ག་ཧ་ནི་ཁོ་བ་གི་དེ་མོ་ཧྲ་གི་ཟེར། ངས་ཧྲ་གི་ཟེར། རྫུན་མ་དང་མ་ལས་མི་ཡོད་ནི་རེད། ད་དེ་རིང་ནངས་ཀ་འདྲ་འདྲ་དེ་མོ་མང་བ་ཟིག་ཡོད་ནི་མ་རེད། ད་དེ་རིང་ནངས་ཀ་ས་ཆ་གང་ན་ལ་རྫུན་མ་མགོ་གཡོག་ནི། ཆོས་ལུགས་ལ་བ་གི་སྐྱོན་རྒྱག་ནི་རེད། ཧ་ནི་བ་གི་མང་མང་གི་ལ་བ་གི་ཆོས་ལུགས་ལ་ལྟ་ཚུལ་ཡོད་སོང་ནི། གྲྭ་བ་རང་རང་གི་ངན་པ་བསྟན་བཤིག་གི་ཚན་པ་དེ་མོ་དེ་ད་བ་གི་སངས་རྒྱས་ཆོས་ལུགས་ལ་གནོད་པ་བྱ། ལས་སྒོ་ནས་མི་འགྲོ་ནི་བཤད། སྒོ་ནས་མི་འགྲོ་ནི་བཤད། ཨ་ཧ་ཨ་ཧ་ཧ། ད་སངས་རྒྱས་ཆོས་ལུགས་དེ་བ་གི་ཨ་ད་ཟིག་མ་རེད། ད་མགོ་གཡོག་བྱེད། ངོ་མ་བ་གི་མགོ་གཡོག་རེད། ང་ནང་ཟིག་ག་དེ་གྲྭ་བ་གི་སྟེང་ན་བ་གི་ཐེ་ཝན་ན་བ་གི་དེ་ཁམས་གི་གྲྭ་བ་ཟིག་སོང་བའི་མགོ་གཡོག་གི་བ་གི་ད་མོ་བ་ལ་བ་གི་ད་མི་བྱེད་དགུ་བྱེད་མོ་བ་ཞིག་དང་ད་དེ་གཏུག་དང་དེ་འཛིན་རྒྱུ་དེ་ལས་ཡི་གེ་ད་གྲྭ་བ་དེ་དྲ་རྒྱ་གི་སྟེང་ན་བ་གི་ཡི་གེ་ད། ད་དེ་མོ་རྫུན་མ་བྱུང་ནི་རེད། ད་ངེས་ངེས་ངོ་ཚ་རེད། ཐེ་ཝན་གི་དེའི་སྲིད་གཞུང་གི་དེའི་ཁྲིམས་ཁང་གི་འཛིན་རྒྱུ་འཛིན་ཡི་གེ་ད། ཁམས་གི་གྲྭ་བ་རེད། ཁམས་གི་ཕྱོགས་གི་གྲྭ་བ་ཟིག་རེད། ད་ངོ་ཚ་རེད། ཕྱི་ཚོགས་སོང་ངོ་ཚ་ནི་རེད། དེ་འོན་ད་ཉམ་ན་ཆི་ཟིག་རེད། རྒྱལ་ཁབ་ནང་ན་ལ་བ་གི་དུས་ཚོད་འདི་བ་གི་མོ་ཡོད་གི། ད་ཕྱི་ན་ད་བ་གི་སངས་རྒྱས་ཆོས་ལུགས་ཨ་ཙ་ཟིག་རེད། ད་དེ་ནང་ན་མི་ངན་པ་སོང་ན་བ་གི་ད་སངས་རྒྱས་ཆོས་ལུགས་ལ་བ་གི་གཏོར་བརླག་བྱས་ནས། གྲྭ་བ་ཡིན་ན་གྲྭ་བ་ཨ་ཙ་ཟིག་རེད་དགོས་ནི་རེད། ཚུལ་ཁྲིམས་གཙང་མ། ཆོས་མ་ཤེས་ན་ལ་སྙིང་རྗེ་ཡོད་དགོས་ནི་རེད། མགོ་གཡོག་ཉན་མ་རེད། ཆོས་ཤེས་ནི་གི་ས་རེ་ཡིན་ན་བ་གི་ཆོས་པ་ཟིག་ཡིན་ན། སྟོན་པའི་ན་བཟའ་གོན་ནི་ཟིག་ན་སྟོན་པའི་ཆོས་ལུགས་ཤེས་དགོས་ནི་ཟིག་ད་མི་དགོས་ཟིག་བ་གི་ད་གྲུབ་མཐའ་རྩོད་ནི་འདྲ་འདྲ་བ་གི། གྲུབ་མཐའ་རྩོད་ཀྱི་ཆི་ཟིག་གི། གྲུབ་མཐའ་དེ་མཁས་པ་ཨ་ནི་གི་རྩོད་ཀྱི་ཟིག་རེད་བ་གི། བླུན་པོ་གི་རྩོད་ཀྱི་ཟིག་མ་རེད། མཁས་པ་ཨ་ནི་གི་བ་གི་དེ་འདོད་ཚུལ་མི་གཅིག་པ་དེ་དང་དེ་འགལ་བ་ཆི་ཟིག་ནི་ད་ཁ་གཞུང་ལུགས་གཏིང་ཟབ་མོ་གི་རྒྱབ་རེད། མང་མང་གི་དེ་རྩོད་ཀྱི་མེད། དེ་གི་ད་ནི་ཙི་ཙི་ནི། རྙིང་མ་ཡིན་ན་ཡང་གསར་མ་ཡིན་ན་ཡང་ས་སྐྱ་བ་ཡིན་ན་ཡང་ཐམས་ཅད་པོ་སངས་རྒྱས་ཆོས་ལུགས། ཆོས་ལུགས་ཐམས་ཅད་པོ་མཐུན་སྒྲིལ་ཡེད་གོ་ནི་ལྟ་བ། ནང་པ་སངས་རྒྱས་པ་གི་ནང་མི་མཐུན་ནོ་ནི་ཆི་ཟིག་རེད། དེ་གཏན་ནས་མི་འགྲིག་གི། ཆོས་ལུགས་ཀྱི་ཁྱད་པར་དོན་ན་མི་འགྲིག་གི། ནང་བ་གི་མི་འགྲིག་ག་ཅིག་ཆོས་ལུགས་ནང་གི་བ་གི་གཏན་ཚིགས་གཙང་མ་ཡེད་རྒྱུ། རྫུན་མི་བཤད་རྒྱུ། མགོ་མ་གཡོག་དེ་བ་གལ་ཆེ་གི། སྦྱིན་བདག་གི་དབང་དུ་བཏང་ན་དེ་རེད། ད་ལ་བ་གི་ད་ལྟ་ལོག་ལ་ཡེད་རྒྱུ་རེད། མོ་དེ་ཡིན་ན་བ་ད་ཨ་མ་ཅི་ན་ནང་ཟིག་ག་ནང་ལོ་ཡིན་ནི་ལོ་ཆ་ཟིག་གི་སྔ་ན་ང་མཚོ་སྔོན་གི་ས་ཆ་ཟིག་གི་ང་ཉིན་ཟིག་ག་གློག་སྐད་ཟིག་ཡོང་ཐལ། ཨོ་ཁུ་ཆོའི་ས་ཆ་ན་འདིར་སྤྲུལ་སྐུ་ཟིག་ཡོད་གོ་གི་ར། ཁྱོས་ཐག་བཅད་ནི་རེད་ཟེར། ཁྱོས་དེ་མོ་སྤྲུལ་སྐུ་ཟིག་ཐག་བཅད་ཨེ་མྱོང་ཟེར་ཡོད་གི། ང་འདྲི་གོ། ཁྱེད་ཆོ་བ་གི་ཤེས་གི་མེད་གི་མོ། ངས་གི་ཟེར་ཡོད་གི་ད། སྤྲུལ་སྐུ་ཐག་ཆོད་ཆོད་མཚོ་སྔོན་ད་ཀན་སུའུ་གི་སྤྲུལ་སྐུ་ཐག་ཆོད་ནི་ནི་འཇམ་དབྱངས་བཞད་པ་ད་ཨ་ལགས་གུང་ཐང་ཚང་གཉིས་ཀ་བ་གི་དེ་སྲིད་གཞུང་གི་བ་གི་ཆོག་མཆན་དགོས་རེད། དེའི་ཕན་ཆད་ལ་བ་གི་སྤྲུལ་སྐུ་ཐག་ཆོད་ནི་ཟིག་ཡོད་ནི་མ་རེད། སྤྲུལ་སྐུ་ཐག་བཅད་བཏང་ན་མི་མང་གི་ལ་ཁས་ལེན་དགོས་ནི་མ་རེད། ངས་སྤྲུལ་སྐུ་ང་དེ་མོ་དབང་ཆ་ཟིག་ཡོད་རེད། སྤྲུལ་སྐུ་ཐག་བཅད་བཏང་ཟིག་ཨོ་ད་ཁྱོས་ཐག་བཅད་ནི་རེད་ཟེར་མགོ་གཡོག་གི་ཡར་འགྱོ་དགོས་ཟེར། ད་ཁྱེད་ཆོ་བཟུང་བ་གཏོང་ད་ར་ང་བཅད་རྒྱུ་མེད་ཟེར། ཁྲིམས་ཐག་མ་བཅད་དང་དེ་མགོ་གཡོག་མི་ཡོང་ན། ཤི་བ་གི་གྲྭ་ནང་ན་ལ་བ་གི་ད་དེ་མོ་ཤི་གི་བ་གི་ད་བོད་གི་མྱིང་བཙལ་ནི། ཆོས་གི་བ་གི་ངོ་མི་འཛིན་ནི་དེ་མོ་བ་གི་མོ་ཨ་ལོ་གི་དེ་མོ་དེ་བ་གི་ད་ཕྱིན་ཆད་བ་གི་ཉམས་པར་སོང་བ་ར། དེ་རང་མ་ཀ་གྲྭ་བ་ཡིན་ན་ཐམས་ཅད་པོ་ཡིན་ན་བ་གི་དང་མ་ར་ར་ཡིན་ནི་མ་རེད། དེ་རང་མ་ཀ་ཁ་ཁ་རིག་གནས་གི་ཀ་དུས་རབས་ཀྱི་འདུག་བ་གི། གྲྭ་བ་ཡིན་ན་ལ་རིག་གནས་མེད་ན་སངས་རྒྱས་ཆོས་ལུགས་མ་ཤེས་ན་ཁ་གསོ་རྒྱུ་དཀའ་མོ་ཡིན་གྱི་རེད། ང་དེ་ལོ་རྨ་ཆུ་གི་གྲྭ་བ་ཟིག་གྲྭ་གཞོན་ཟིག་དུས་རབས་80འི་ནང་ཉིན་ཟིག་ག་ཁུ་རོ་ཟིག་ཁུར་རེ་ང་ཡོང་ཚ་ཡོང་ཐལ། ཁྱོད་གང་གི་ཡིན་ཟེར་ན། ཁོ་རྨ་ཆུ་རྙིང་མ་གི་གྲྭ་བ་ཟིག་ཡིན་ཟེར། དེ་ཁྱོད་ཆི་ཟིག་ག་ཡོང་ནི་རེད། ད་ཁྱོད་ཚ་བ་གི་རིག་གནས་ཟིག་བསླབ་གི་ཡོང་ནི་ཡིན་ཟེར། དེ་ཡ་ཟེར་ནི་ན། ད་ཁོས་འདང་རྒྱབ་པ་ར་ད་རིག་གནས་མ་ཤེས་ན་མྱི་བྱ་བ་མི་ཆོག་གི། གྲྭ་བ་གི་བྱ་བ་མི་ཆོག་གི། ད་ཡིན་ད་མིན་ད་ཨ་ཁུ་ལོ་ལོ་ད་ཁྱོད་ང་བ་གི་རིག་གནས་ཟིག་བསླབ་དགོས་ཟེར། དེ་ག་ང་ཚ་གི་ད་ཐང་ལོ་གཉིས་གསུམ་ཟིག་ག་ད་ལས་ད་སུམ་རྟགས་སྙན་ངག་ལ་སོགས་པ་དང་པོ་དེ་བསླབས། ད་གི་ད་དེ་རིང་ནངས་ཀ་རྨ་ཆུ་སོང་དགེ་རྒན་བྱས་ལས། སློབ་གྲྭ་འབྲིང་རིམ་གི་ནང་གི་ད་སློབ་གྲྭ་ཆུང་རིམ་འབྲིང་རིམ་གི་ནང་གི་དགེ་རྒན་བྱས་ལས་ཨ་ཙ་ཟིག་སོང་ཡ། ད་དེ་མོ་རེད། ངས་སེམས་གོ་གི། དེ་རིང་ནངས་ཀ་གི་དུས་རབས་གྲྭ་བ་ཡིན་ན་ན་རང་བ་གི་གྲོང་ཆོག་ཚོ་ད་བྱས་ལས་ཙམ་ཟིག་གི་བ་གི་གྲྭ་བ་གི་འགྱོ་ཐུབ་ནི་མ་རེད། རིག་གནས་ཤེས་དགོས་པ་ཡིན་ན། སྤྱི་ཚོགས་སུ་ལྟ་བ་ཡིན་ན་བ་གི། ང་ད་རུང་ལྟ་ཚུལ་དགོས། ཆོས་ལུགས་འདི་བ་གི་མི་རིགས་ཡོངས་རྫོགས་གི་བ་གི་ཆོས་ལུགས་ཤེས་དགོས། ང་ཚོ་བ་གི་ཐམས་ཅད་པོ་བ་གི་སངས་རྒྱས་ཆོས་ལུགས་ལ་དད། མང་དུ་ཤེས་ན་མི་འགྲིག་གི། དེ་དད་དགོས་ནི་རྒྱུ་མཚན་ཆི་ཟིག་ཡིན་ནི། ཆི་ཟིག་ག་དད་པ་བྱེད་ནི། དད་པ་བྱེད་ཚུལ་ཆི་མོ་ཟིག་ཡིན་ནི། དད་ན་ཆི་ཟིག་ག་ཧྲ་ནི། མ་དད་ན་ཆི་ཟིག་ག་མི་ཧྲ་ནི་ནི་དེ་ཤེས་དགོས། དེ་ཆོས་ལུགས་ཤེས་དགོས་ནི། གྲྭ་བ་ཡིན་ན་ལ་བ་གི་འུ་ཟོ་བ་གི་ཆོས་སྤེལ་ནི་ཟིག་ཡིན་ན། ཐ་ན་འུ་ཟོ་སྐད་ཆ་གསུམ་བཤད་ན་ལ་བ་གི་དེ་རིང་ནངས་ཀ་གི་གནས་ཚུལ་དེ་ཤེས་དགོས། འཛམ་གླིང་གི་གནས་ཚུལ། རྒྱལ་ཁབ་ཀྱི་གནས་ཚུལ། དེང་རབས་ཀྱི་གནས་ཚུལ་ལ་སོགས་པ་དེ་ཐམས་ཅད་དུ་ཤེས་དགོས། སྤྱི་ཚོགས་བཟོ་ན་བ་གི་ད། རྒྱ་གར་གི་སེ་འབྲས་བཟོ་ན་དེ་རིང་ནངས་ཀ་དེ་ག་གི་ཚན་རིག་གི་དཔེ་ཁྲིད་བརྩི་དགོས་ནི་རེད། དགེ་བཤེས་ཆེ་བོ་གི་ཚན་རིག་ཁྲིད་དགོས་ཟེར། ཁོང་གི་ཧྲ་གི། ཚན་རིག་མ་ཤེས་ན་དེ་རིང་ནངས་ཀ་ཆོས་བཤད་རྒྱུ་དཀའ་མོ་རེད། ཁྱོད་རྒྱ་ཟིག་ག་ཆོས་བཤད་དགོས་ན་དེ་རིང་ནངས་ཀ་གི་བ་གི་ཚན་རིག་དང་རྒྱ་རིག་བཤད་མ་ཤེས་ན། ཁྱོད་དེ་ད་ལོབས་ནི་མ་རེད། དེ་རྣ་ལ་ཉན་ནི་མ་རེད། དེ་ཡིན་དུས་དེ་རིང་ནངས་ཀ་ཆོས་བཤད་ནི་ཟིག་ན་ལ་བ་གི་ཆོས་ལུགས་ཚན་རིག་ཤེས་དགོས། ཚན་རིག་ཆི་ཟིག་རེད་ཟེར་ན། བྱ་བ་ལས་རྒྱུ་ཁུ་གི་ལག་ཆ་ལྟ་བུ་ཟིག་རེད། དེ་ཡིན་ནམ་ད་ཤེས་དགོས། ད་དཔེ་མཚོན་བྱས་ན། རྟ་དེ་རིང་ནངས་ཀ་ད་ཕལ་ཆེར་མོ་ཐོ་གི་རྗེས་འབྲང་རེད། ད་གི་ཁ་མ་མོ་ཐོ་ཞིག་དང་། དེ་གི་ད་ཕལ་ཆེར་དེ་གི་བ་གི་ཆུ་ཁྲི་ཆུང་ཆུང་བོ་དེ་བ་གི་རླངས་འཁོར་ཆུང་ཆུང་བོ་དེ་ད་ལས་བ་གི་འགྲོ་གོ། དེ་ཡོང་ཧྲ་གི་མི་འདུག། དེ་མིན་ནི་བ་གི་གློག་བརྙན་ལ་སོགས་པ་འདི་མོ་འདི་བ་གི་ཅ་ལག་ནོམ་པ་ལ་སོགས་པ་འདི་དེ་རིང་ནངས་ཀ་གི་བ་གི་ཅ་ལག་གསར་བ་འདི་ཞིག་གི་ཧྲ་གི་མི་འདུག། དེ་ཐམས་ཅད་པོ་ལག་ཆ་རེད། ལག་ཆ་འདི་བ་གི་དགོས་ནི་ཟིག་རེད། འདི་བ་གི་མི་ཧྲ་གི་ན་མི་འགྲིག་གི། ད་བ་གི་བི་སང་གི་བ་གི་མང་མང་གི་བ་གི་རིག་གནས་ལ་འདང་རྒྱག་རྒྱུ་བ་གི་ཤེས་ནི་མ་རེད། བུ་མོ་དེ་འདང་མ་རྒྱག། ད་སྔོན་ཆད་ཡོད་ནི་ཟིག་ན་ཧྲ་གི་རེད། སྔོན་ཆད་མེད་ནི་ཟིག་ན་ཐམས་ཅད་པོ་ངན་པ་རེད། དེ་བ་གི་གཏན་ནས་མི་འགྲིག། རྙིང་བ་ཐམས་ཅད་པོ་ཧྲ་ནི་ཟིག་ད་གསར་བ་ཐམས་ཅད་པོ་མི་ཧྲ་ནི་ཟིག་དེ་མོ་བཤད་ནི་ཟིག་ན་དེ་བ་གི་ནོར་འཁྲུལ་ཆེན་པོ་རེད། རྙིང་བ་ནང་ན་ལ་མི་ཧྲ་ནི་ཡོད་ནི་རེད། གསར་བ་ནང་ན་ལ་མི་ཧྲ་ནི་ཡོད་ནི་རེད། གང་བཟང་ན་གི་བཟང་ངན་གི་བླང་དོར་བྱེད་རྒྱུ་ཟིག། གྲྭ་བ་ཡིན་ན་ལ་ཚན་རིག་ཤེས་དགོས་ནི་རེད། དེང་རབས་ཀྱི་རིག་གནས་ཆོས་སྤེལ་དགོས་ན་བ་གི་ཤེས་དགོས་ནི་ཟིག། དེ་ལྟ་བུ་འུ་ཚོ་བ་གི་བོད་གི་རིག་པ་མཁས་པ་ཟིག་ཡིན་ན། ལས་བྱེད་པ་ཟིག་ཡིན་ན། ང་ནང་ཞིག་ན་ནིང་བདུན་པའི་ནང་གི་དེ་ཀན་ནན་ས་ཁུལ་གི་འབོད་སྐུལ་གི། ད་དེ་སོང་ན་ལས་བྱེད་པ་ཆེ་བོ་ཆེ་སངས་རྒྱས་ཆོས་ལུགས་གི་ཅིག་ངོ་སྤྲོད་ཅིག། སངས་རྒྱས་ཆོས་ལུགས་ཆི་ཟིག་ཡིན་ནི་ད། རིག་གནས་ད་བོད་ཀྱི་རིག་གནས་ཀྱི་ཁྱད་ཆོས་ལ་སོགས་མང་དུ་བཤད་པ། ཀན་ལྷོ་བ་སོང་བས། ཟི་ཁྲོན་བ་སོང་བས། ཉིན་དེ་ག་བཤད་ལ། དེ་ག་ད་ག་བ་རང་གི་དེ་རྫོང་གི་ང་པོ་ཁོ་དེ་སོང་བ་བཤད་དགོས་གི། དེ་སོང་བཤད་ལ། དེ་སོང་ནི་བོད་ཀྱི་ལས་བྱེད་པ་སྐོར་ཟིག་གི། ད་དེ་རིང་ནངས་ཀ་བོད་ཀྱི་ལས་བྱེད་པ་ཡིན་ན་ལ་བ་གི་ཆོས་ཤེས་ནི་མ་རེད། རྒྱ་ཡིག་ཤེས་ནི་མ་གཏོགས་པ་བ་རང་ད་བོད་ཡིག་མི་ཤེས་ནི། བོད་ཡིག་ཤེས་ན་ལ་བ་གི་ཆོས་ལུགས་མི་ཤེས་ནི་དེ་མོ་མང་ཡོད་གི། ད་གི་ངས་བཤད་ཐེངས་བ་གི་ཁི་ཆོ་གི་དེ་ཧ་ལས་ལས་ད་བ་གི། ངི་ཆོ་བོད་ལ་འདི་མོ་རིག་གནས་ཟིག་གཏིང་ཟབ་མོ་ཟིག་ཡོད་ནི་ཁི་ཆོ་དེ་རིང་མིན་ནི་མ་ཚོར། ཨོ་ད་དེ་ཁག་རེད། ལོ་མང་བའི་བར་བ་གི་རིག་གནས་དེ་ཉམས་ཆག་རེད། སངས་རྒྱས་ཆོས་ལུགས་ལ་རྨོངས་དད་ཡིན་པས་ཁྱབ། ད་དེ་ནི་རྨོངས་དད། རིག་གནས་སྦྱང་ནི་ཡོད་མ་རེད། དེ་ལོ་ངས་སྙིང་རྗེ་ལས་འཁྲུངས་པའི་ཤེས་རབ་ཟེར་དེ་རྒྱ་ཡིག་གི་བྲིས་རེད། དེ་སྔོན་གྱི་སུན་ཀྲང་གཞོན་པ། བོད་ཀྱི་དེ་མཚོ་སྔོན་གྱི་སུན་ཀྲང་གཞོན་པ་པདྨ་སུན་ཀྲང་གིས་ང་ཡི་གེ་ཟིག་ཡོད། རྒྱ་ཡིག་ངས་རྒྱ་ཡིག་གི་ད་རུང་བཞག་ཁྱོད་བཀའ་དྲིན་ཆེ་ཟེར་ཡོད། ཁོ་བོད་མི་རིགས་ཟིག་རེད། ད་ཆུང་དུས་ནས་རྒྱ་ཡིག་གི་སློབ་གྲྭ་ནང་ལ་སོང་། བོད་ཀྱི་རིག་གནས་འདི་བ་གི་མི་ཤེས། དེ་རིང་ཁྱོད་དཔེ་ཆ་འདི་གཅིག་བལྟས་དང་ད། བོད་ལ་ལ་བ་གི་རིག་གནས་གཏིང་ཟབ་མོ་འདི་མོ་ཟིག་ཡོད་ནི་ད་ཡ་མཚན་རེད་ཟེར། ཁོ་བ་གི་ད་བོད་ཡིག་མི་ཤེས་ནི་བོད་ཀྱི་རིག་གནས་མི་ཤེས་ནི་ཁྱོད་དཔེ་ཆ་འདི་གི་ཧོང་གི་ཕན་ཐོགས་ཐལ་ཟེར། ཁྱོད་བཀའ་དྲིན་ཆེ་ཟེར་བ་གི་ང་དེ་ཡི་གེ་ཟིག་ཡོང་ཐལ། བོད་ཀྱི་ལས་བྱེད་པ་ནང་ན་བ་གི་བོད་ཡིག་མི་ཤེས་ནི་མང་ཡོད་ནི་རེད། བོད་ཡིག་ཤེས་ན་ལ་བ་གི་རིག་གནས་གཏིང་ཟབ་མོ་ཤེས་ནི་མ་རེད། ད་སྐད་ཡིག་ཙམ་ཞིག་ཤེས་ནི་མ་རེད་བ། བཅིངས་འགྲོལ་གི་ཟླ་གི་ཅིག་ཙམ་ནི་རིག་གནས་དུ་མ་ཐོགས་པ་བ་གི། རང་གི་སྲོལ་རྒྱུན་གི་རིག་གནས་དེ་མོ་རྒྱ་ཆེན་པོ་དང་གཏིང་ཟབ་མོ་ཟིག་ཡོད་ནི་དེ་ཐམས་ཅད་པོ་གི་ངོས་ཟིན་དགོས་ནི་མ་རེད། དེ་ཐབས་ཀྱི་ན་ནང་དུ་ཚིག་ངེས་བ་གི་རྒྱ་ཡིག་དཔེ་ཆ་ཟིག་ཅི་ཁ་ཟིག་བྲིས་ཡོད་གི། པར་ར་ཧ་རི་རྒྱལ་ཁབ་ཕྱི་ནང་ལ་བསྐྱལ་ནས། དེ་གི་ང་ཕྱོགས་ཕྱོགས་གི་བ་གི་ཁམས་ཕྱོགས་ཟེར་གྱི་དེ་མོ་དེ་གི་བ་གི་ལས་བྱེད་པ་སྐོར་ཟིག་ལ་བ་གི་ཡི་གེ་བྲིས་ཡོད་གི་ཡོང་ཐལ། ཁོ་ཆོ་བོད་ཡིག་བོད་གི་ལས་བྱེད་པ་ཡིན་ད་ལ་བོད་ཡིག་མི་ཤེས། བོད་ཡིག་ཤེས་ན་ལ་བ་གི་སངས་རྒྱས་ཆོས་ལུགས་མི་ཤེས། རང་གི་བོད་གི་རིག་གནས་མི་ཤེས། ཁྱོད་དཔེ་ཆ་བལྟས་དང་ད་འོ་ཅིག་ཙི་གེ་ཟིག་རང་གི་རིག་གནས་ངོས་ཟིན་སོང་བ་ཟིག་དེ་མོ་བཤད་ནི་མང་གི། ཡིན་ན་རང་གི་དེའི་བ་གི་ངོས་ཟིན། དེས་ན་ངས་ད་ཐེངས་ཀྱི་སྐོར་རིག་གནས་ལ་ཁ་གསོ་ཐབས་ཀྱི་རིག་གནས་ཟིག་ད་བ་གི་མྱི་བྱེད་ཐབས་ཀྱི་རིག་གནས་ཟིག་གཉིས་ཡོད་རེད། སངས་རྒྱས་ཆོས་ལུགས་འདི་མྱི་བྱེད་ཐབས་ཀྱི་རིག་གནས་ཟིག་རེད། ཁ་གསོ་བྱེད་ཁུར་བོ་མ་རེད། དེ་རིང་ནངས་ཀ་གི་ལག་རྩལ་ལ་སོགས་པ་འདི་ཁ་གསོ་ཐབས་རེད། མྱི་བྱེད་ཐབས་བོ་མ་རེད། མྱི་ཟིག་ཡིན་ན་བ་གི་མྱི་ཡིན་ནོ་ཁུར་གི་མི་ཆོག་གོ། མིའི་གཟུགས་ལ་སྲོག་གི་འདུ་ཤེས་ཅན་དེ་དེ་མོ་བཤད་ཀྱི་ཡོད་གི། དེ་མོ་ཡིན་ལ་འདི་རིག་པ་གསལ་མོ་ཟིག་ཡོད་དགོས་རེད། ཀུན་སྤྱོད་ཨ་ཙི་ཟིག་ཡོད་དགོས་རེད། བསམ་པ་བཟང་བོ་ཟིག་ཡོད་དགོས་རེད། དེ་ག་ད་མྱི་ཟིག་རེད། མྱི། མར་ཁེའི་དོན་གོ་ནོ་མྱི་རེད། མར་ཁེའི་དོན་གོ་ནོ་དེ་ནི་བསམ་པ་ཁ་ཨ་ཙི་ཟིག་ཀུན་སྤྱོད་ཨ་ཙི་བོ། བོད་ཀྱི་ཁྱད་ཆོས་ཀྱི་རིག་གནས་ཀྱི་ཁྱད་ཆོས་ལས་བྱུང་བའི་ཀུན་སྤྱོད། དེ་ལྟ་བུ་ཁུ་འདི་ག་ཞིག་དེ་རིང་ཀ་འུ་ཚོ་སློབ་གསོ་གི་ནང་ན་སྐྱོན་གཙོ་བོ་ཆི་ཟིག་རེད་ཅེ་ན། ཞ་ཡི་ཆོ་ཡི་གེ་བསླབས་དང་ཀུན་སྤྱོད་མ་བསླབས་ནི་བསམ་པ་མ་བསླབས་ནི་དེ་ལྟ་བུ་གི་སྐྱོན་ཆེན་པོ་རེད། དགེ་རྒན་ཧ་ལས་གི་མཉམ་འཇོག་ང་དེ་ལོ་ཀན་ལྷོ་བ་སོང་བས། དེ་སློབ་གསོ་གི་ཚོགས་འདུ་ཚོགས་པའི་དེའི་སྟེང་ན་བོད་གི་དེ་བསམ་འཆར་ཡོད་གི། དེ་ཁོ་ཨ་ནི་གི་བསམ་འཆར་ཡོད་གི། དེ་ཟིག་གི་ན་ས་ཆ་ལ་ལ་གི་ཞ་ཡི་བ་གི་སློབ་གྲྭ་གཅིག་ཁ་མི་ཉན་གི། དེའི་རྒྱུ་མཚན་ཆི་ཟིག་རེད་ཅེ། མ་སྐྱོང་གི་རྒྱུ་མཚན་ཆི་ཟིག་རེད་ཅེ་ན། དེ་དབུས་གཙང་གི་བཤད་གི། ཁོ་ཞ་ཡི་འདི་ནི་ཡུལ་ན་ཡོད་དུས། ཁ་ཉན་ནས་བབ་ག་ཨ་ཛ་ཟིག་ཡིན་ད་ར་བ་གི་སློབ་གྲྭ་ལོ་འགའ་ཚ་སོང་མ་ར་ཟིག་གི་སོང་ཟིག་ད་ནང་ལ་སོང་ན་ད་ཤོབ་གཏམ་ཡིན་ད་ཅང་བ་གི་རྫུན་བཤད་ལས་བ་གི། ད་ཅང་སྐད་ཆ་ཆེ་ཆེ་བོ་བཤད་ལས་བ་གི་ལས་ཀ་མི་ལས་བ་གི། ད་བ་གི་ངས་བཤད་ཟིག་དེ་བ་སློབ་གྲྭ་ནང་སློབ་ཐོག་ན་བ་གི་མྱི་ངན་གི་སོང་ཟིག་ད་ཕྱིན་ཆད་བ་གི་དགོན་པའི་ནང་བཅར་རྒྱུ་མ་གཏོགས་སློབ་གྲྭ་ནང་མི་སྐྱེ་ཟེར། དེ་ནང་ན་ཉན་རྒྱུ་ཡོད། ངས་ཁྱོད་སློབ་གྲྭ་སོང་བའི་དུས་བཤད་ཟིག་བ་གི་ཇེ་ངན་ནང་སོང་ན་ད་ཁྱོད་འགན་ཁུར་བ་གི་མ་འོང་ནི་ད། དགེ་རྒན་ཁྱོད་གི་འགན་ཁུར། དེ་བཤད་ཟིག་བ་གི་དྲང་མོ་ཟིག་བ་གི་ཆོག་རི་ཟིག་བཏང་བཏང་ན། ད་ཆང་འཐུང་རྡུང་རེས་རྒྱག་ད་དེ་མོ་ཟིག་གི་ཚོང་ན་ད་ཕ་མ་གི་སེམས་ཕམ་གྱི། ཨོ་ད་དེ་སློབ་གྲྭ་དེ་ནག་ཉེས་དེ་ཁུ་གི་སློབ་གྲྭ་རུ་བཏང་ང་། ཨོ། བཤད་ཟིག་ཅིག་མྱི་ཟིག་གི་ཨེ་འཇོ་བ་ཟིག་ཡོད་བ་གི་སློབ་གྲྭ་བྱ་ན་རུང་མྱི་ངན་ཟིག་གི་བཏང་བཏང་ན་ད་སློབ་གྲྭ་བྱ་མ་བྱ་རེད། ང་ཚོ་སློབ་གྲྭ་ཆེན་མོ་བ་ཡོང་ན་ལ་དེ་རེད་མོ། ད་སློབ་གྲྭ་ནང་ཡོང་དུས་ལ་ལ་བ་གི་ད་འབྲོག་ས་ས་ཆ་གི་དུ་ཆོ་ཡོང་དུས་སྒྲིག་ལམ་བ་གི་བརྩི་མི་ཤེས། དང་བོ་ཡོང་དུས་ད་ཅོག་ཙེ་གཅིག་ནས་འདྲ་འདྲ་བ་གི་ཤེལ་སྒོ་གཅིག་ནས་འདྲ་འདྲ་བ་གི་ནང་ང་བ་གི་གཙང་སྦྲ་མི་ཤེས་ནས་འདྲ་འདྲ། ད་རུང་དེ་མི་ཚད་གི། ད་ཆང་འཐུང་རྡུང་རེས་རྒྱག་ཡུལ་ཡོང་དུས་གི་སྐོར་རིགས་བཟུང་ཡོད། ད་རྡུང་རེས་རྒྱག་རྒྱུ་བཟུང་ཡོད། དེ་གི་དེ་ལོ་ལ་ངས་ད་ངས་ཁྱོད་སློབ་གྲྭ་ནང་ན་བ་གི་སྒྲིག་ལམ་ངས་ཁྱོད་སློབ་གྲྭ་གི་ནང་གི་ལངས་དང་ང་ལག་གི་སྐོར་རིགས་ད་ཁྱེར་ཆུ་བོ་དང་ཡོད་ན་ལངས་དང་། ཆང་འཐུང་རྒྱུ་བ་གི་རྡུང་རེས་རྒྱག་རྒྱུ་དང་བོ་ཟ་བཏང་ན་ད་ཕུད་རྒྱག་རྒྱུ་མ་གཏོགས་པ་དེ་ཡོད་ནི་མ་རེད། ཕུད་བཏང་། དེ་ཕྱི་ནས་བ་གི་ད་ན་ནིང་དོ་ཚིགས་ཙི་གེ་ཟིག་བྱས་མྱོང་ཡོད། ད་ན་བ་གི་དུས་རབས 80 90 དེའི་ནང་ད་བ་གི་ལོ་རེ་བཞིན་དུ་བ་གི་ངི་ཆོ། དེ་སློབ་གྲྭ་ནང་ན་བ་གི་སྒྲིག་ལམ་མ་བརྩིས་བ་གི་ཆང་འཐུང་རྡུང་རེས་རྒྱབ་པའི་ཕུད་བཏང་ནས་མང་བ་ཟིག་ད་འདང་རྒྱབ་ན་སྙིང་རྗེ་གི་བ་གི། ད་དེ་ཕ་མ་ཡོང་བ་གི་ངི་ཆོ་དགེ་རྒན་ན་བཤད། སློབ་གྲྭ་གི་འགོ་ཁྲིད་ལ་བཤད། ད་ཞིག་ཕུད་མ་བཏང་ན་ཨེ་ཆོག་གི། ད་དེ་ཁག་མེད་གི། སྙིང་མ་རྗེ། རང་རང་ཤ་ཟའི་གཅིག་པུ། སློབ་གྲྭ་བསྐྱལ་ནི་རེད། ད་རུང་སྒོར་མོ་མེད་ན་སྒོར་མོ་སྐྱིས་ལས་བ་གི་ཡར་བསྐྱལ་ནི། དཀའ་མོ་རེད། ཤེས་གི་ར་ར་ར་བ་གི་དེ་མོ་མ་ར་བུད་བཏང་ན་སློབ་གྲྭ་གི་ལ་བ་གི་སྒྲིག་ལམ་ཟིག་ཡོད་ནི་རེད། དེ་བ་གི་མ་ཕུད་ཙམ་འགྱོ་ནི་མ་རེད། མ་ཕུད་ན་ཡང་བ་གི་ཇེ་མང་ཡིན། རྡུང་རེས་རྒྱག་ནི་ཇེ་མང་། དེ་ཕྱི་ནས་ཁི་ཀ་སློབ་གྲྭ་ནང་ལ་བ་གི་སྒྲིག་ལམ་ཟིག་ཡོད་ནི། གཏན་ཕུད་ལ་གཏོང་དགོས། སྐོར་ཟིག་བ་གི་ད། རྡུང་རེས་བྱས་བཏང་ན་བ་གི་སྒྲིག་ལམ་མ་བརྩིས་ནས་དེ་མོ་ལོ་རེ་བཞིན་དུ་བ་གི་ཁི་ཀ་དེ་མོ་ཕུད་གི། དེའི་རྒྱུ་མཚན་ཆི་ཟིག་རེད་ཟེར་ན། ངི་ཆོ་སློབ་གྲྭ་ཆུང་རིམ་ནས་ནས་བ་གི་ཞ་ཞི་ཆོ་བ་གི་མྱི་ཨ་ཙི་ཟིག་གི་གཏོང་རྒྱུ། སློབ་གསོ་འདི་བ་གི་གཞི་རྩ་དེ་རེད། རིག་གནས་མེད་ན་ལ་མྱི་ཨ་ཙི་ཟིག་ཡིན་ན། ཨོ། དེ་ཅང་ཡོན་ཏན་མེད་ཁི་ར་མྱི་ཨ་ཙི་ཟིག་རེད་ཟེར་གི་ར། རིག་གནས་ཡོད་སོང་ན་ལ་བསམ་པ་མ་བཟང་ན། སྤྱོད་པ་མ་བཟང་ན། མྱི་གི་བ་གི་རིག་ཉན་གི་མ་རེད། ཨོ། ད་ལྟའི་ཡོན་ཏན་ཡོད་ནི་གི་ཕན་མི་ཐོགས་གི་རེད་བ། རིག་གནས་ཡོད་ནི་གི་ཕན་མི་ཐོགས་གི་རེད་བ། དེ་མྱི་ངན་བྱ་སྤྱོད་པ་བཙོག་གི་རེད། དེས་ན་ད་རིག་གནས་མེད་ནི་ད། རིག་གནས་ད་ཀུན་སྤྱོད་ནང་གི་བ་ཀུན་སྤྱོད་ད་བསམ་པ་གཙོ་བོ་རེད། བསམ་པ་ཀུན་སྤྱོད་གཙོ་བོ་རེད། བསམ་པ་ཀུན་སྤྱོད་གཙོ་བོ་ཞིག་དང་། རིག་གནས་ད་ཕལ་བ་ཞིག་དང་ན་དེ་འགྲིག་གི། རིག་གནས་ཙི་གེ་ཟིག་ཞན་ན་ལ་བ་གི་མྱི་ཨ་ཙི་ཟིག་གི་སོང་ན་ས་ཆ་ཕན་ཐོགས་ནི་རེད། ཁྱིམ་ཚང་ཕན་ཐོགས་ནི་རེད། ཆེ་ན་ས་ཆ་རེད། དེ་ལས་ཆེ་ན་རྒྱལ་ཁབ་ཕན་ཐོགས་ནི་རེད། དེ་ནི་འདི་ད་བ་གི་སློབ་གསོ་གི། འཛམ་གླིང་གི་སློབ་གསོ། རྒྱལ་ཁབ་ཕྱི་ནང་གི་སློབ་གསོ་འདི་ཐམས་ཅད་པོ་བ་གི་ཞིབ་འཇུག་བཏང་ནས་སོང་ན་ད་རྩ་བ་དེ་རེད། འུ་ཚོ་རྒྱལ་ཁབ་ཀྱི་སློབ་གསོ་བ་གི་སྐྱོན་ཆེན་ཆེན་པོ་བྱུང་ནི་དེ་རེད། དེའི་ཕྱོགས་ལ་སྐྱོན་ཤོར་རེད། སློབ་གྲྭ་གང་ཡིན་ན་ར་བ་གི་ད། སློབ་མ་གསོ་སྐྱོང་བྱེད་རྒྱུ་ཞིག་ཀུན་སྤྱོད་དང་བསམ་པ་འདི་གཙོ་བོ་འདི་ཡིན། ད་རིག་གནས་ཟིག་བསླབ་ཡོད། རིག་གནས་བསླབ་སྟངས་ནང་ལ་བ་གི་ད་ཤིང་ཡིན་གྱི་ན་བ་གི་ཆ་ཧ་ཆོག་གི་དེ་མོ་ཟིག་རེད། བ་གི་དྲང་མོ་ཟིག་བ་གི་སྐྱེས་ཐུབ་མི་ཐུབ། དེ་ན་མྱི་ཟིག་ཡིན་ན་ཆུང་དུས་ཡིན་ནས་བ་གི་དྲང་སྐྱེས་ཟིག་ཡོང་རྒྱུ་དེ་བ་གི་ཤིན་ཏུ་གལ་ཆེ། དེ་དགེ་རྒན་ལ་ནི་གི་འགན་ཁུར། སངས་རྒྱས་ཆོས་ལུགས་འདི་གི་སྐབས་སློབ་གསོ་ཡོད་ནི་རེད། ངས་ཁྱོད་བ་གི་སངས་རྒྱས་ཆོས་ལུགས་ཀྱི་སློབ་གསོ་གི་རྩ་བ་ཆི་ཟིག་རེད་ཟེར་ན། བསམ་པ་ཀུན་སྤྱོད་ཀྱི་སློབ་གསོ་འདི་གཙོ་བོ་རེད། དགོན་པ་ནི་གྲྭ་ས་ཆེན་པོ་བ་ནི་གི་ལ་བ་གི་དེར་ཆུང་དུས་ལས་མི་སོང་དུས་བ། ཞ་ཞི་ཆོ་བ་གི་སློབ་གསོ་བྱེད་དུས་བ་གི་ད་གི་གྲྭ་ཚང་གི་སྒྲིག་ལམ་ལ་སོགས་པ་དེའི་སྒོ་ནས་བ་གི་བཏང་བ་གི་ཞིག་གི་མྱི་ཨ་ཙ་ཟིག་གཏོང་རྒྱུ་འདི་སློབ་གསོ་གི་རྩ་བ་འཛིན་དགོས་ནི་རེད། དེ་རིང་ནངས་ཀ་གི་སློབ་གྲྭ་ད་དེ་མ་རེད། ད་མགོ་རྔ་སྐོར་འདོགས་སོང་བ་གི་འཛིན་དགོས། དེ་ད་བ་གི་གཏན་ནས་མི་འགྲིག་གི། ད་ཕྱིན་ཆད་བ་གི་བོད་ཡིག་དགེ་རྒན་ནི་བ་འདི་མོ་འདིའི་ཕྱོགས་བ་གི་མཉམ་དུ་འཇོག་གི་འདུག་ག་ཆེ། ཀུན་སྤྱོད་ཀྱི་སློབ་གསོ་དེ་བསམ་པ་དང་ཀུན་སྤྱོད་ཀྱི་སློབ་གསོ་དེ་ཨང་དང་པོ་རེད། དེ་ནས་བཟུང་ལ་ད་རིག་གནས་ཀྱི་སློབ་གསོ་དེ་ཨང་གཉིས་པ། དཔེ་མཚོན་གྱི་ན་རིག་གནས་ཞན་སོང་བ་གི་ད་ཞ་ཞི་ད་རེས་ཀྱི་ན་སློབ་གྲྭ་ཆེན་པོ་བ་འགྱོ་མ་ཐུབ་ན་ལ་བ་གི་གོང་བ་འགྱོ་མ་ཐུབ་ན་ལ་རང་རང་གི་ས་ཆ་ག་ཡོང་ན་ལ་བས་སང་ཟིག་ཤེས་ན་བ་གི་བྱ་བ་ཟིག་ལས་ན་ལ་དེ་ཉ་ཙ་ཟིག་རེད་ཟེར་བ་གི་དེ་མྱི་ངན་གི་སྐྱེ་བ་འགྱོ་ནི་མ་རེད། དེ་ན་ཡི་གེ་ཟིག་ཤེས་ནི་ཧ་ཐོན་མེད། རང་རིག་གནས་ཟིག་ཤེས་ནི་ཧ་ཐོན་མེད། རྒྱུ་བ་མྱི་གི་རྒྱུ་སྤུས་སློབ་གསོ་དེ་ལ་གལ་ཆེ། ངེད་ཆོ་དགེ་རྒན་ནི་གི་འགན་ཁུར། དེ་ལྟ་བ་གི་ངོས་ཟིན་རྒྱུ་བ་གི་ཤིན་ཏུ་གལ་ཆེན་རེད། ང་བ་གི་མི་ལོ་50་ལྷག་དགེ་རྒན་བྱས་ནི་ཉམས་མྱོང་ད་དེ་རེད། ངའི་ཉམས་མྱོང་། ངའི་དཔེ་ཆ་བལྟས་ནི། རྒྱལ་ཁབ་ཕྱི་ནང་གི་གནས་ཚུལ་ཞིབ་འཇུག་ཡེད་ནི་བ་གི་མཐར་གཏུགས་ན་ད་དེ་དེ་རེད་མི་ཡོང་། ཀུན་སྤྱོད་འདི་གཙོ་བོ། ཕྱིན་ཆད་བ་གི་འདི་ཕྱོགས་པ་རེད། དེ་ནས་ད་དགེ་རྒན་གི་བྱ་བ་འདི་བ་གི་གལ་ཆེན། གཟི་བརྗིད་གི་བྱ་བ་ད་འདི་ཡན་ཟིག་བ་གི་མེད་གི། བོད་གི་བ་གི་ལམ་གྱི་རྩ་བ་བཤེས་གཉེན་བསྟེན་ཚུལ་ཟིག་ཡོད་གི། བཤེས་གཉེན་བསྟེན་ཚུལ་ཟིག་བཤེས་གཉེན་ཟེར་གོ་ནོ་དེ་བ་གི་ཁ་ཐར་བའི་ལམ་འདྲེན། ཐར་བའི་ལམ་སྣ་འདྲེན་ནོ། གཏན་འཁེལ་གཉིས་ལྡན་གྱི་ཡོན་ཏན་འདི་ཡོད་གི། བཤེས་གཉེན་ཟིག་ཡིན་དགོས་ན་བསྟན་པ་ཟེར་གོ་ནོ་ཀུན་སྤྱོད་ཨ་ཙ་ཟིག་ཡིན་དགོས་ནི། བསམ་བློ་དང་སྤྱོད་པ་ཨ་ཙ་ཟིག་ཡིན་དགོས་ནི། ད་མིག་ལྟོས་ཉན་དགོས་ནི་རེད། རང་གི་སློབ་མ། ད་མཁས་པ་ཟེར་གོ་ནོ་ཡོན་ཏན་ཟིག་ཡོད་དགོས་ནི་རེད། ད་མ་དགེ་རྒན་ཡིན་ན་མ་ན། དེ་ནི་གོ་སོ། བོད་གི་བ་གི་སྲོལ་རྒྱུན་གི་རིག་གནས་ན་དགེ་རྒན་འདིའི་བ་གི་གོ་གནས་ཤིན་ཏུ་མཐོ་ནི་རེད། བླ་མ་མེད་པའི་གོང་རོལ་ན་སངས་རྒྱས་ཟེར་མཁན་མང་ཡང་མེད། བླ་མ་དང་སངས་རྒྱས་གཉིས་ཀྱི་ནང་གི་བླ་མ་གཙོ་བོ་རེད། བླ་མའི་ཁ་གི་ད་སངས་རྒྱས་དེ་ཡོད་གི་རྒྱུ་མཚན་ཤེས་སོང་། བླ་མ་མེད་ན་སངས་རྒྱས་གང་དུ་སུ་ཡིས་ཤེས་ཀྱི། དེ་མོ་གོ་གནས་རེད། དགེ་རྒན་གྱི་གོ་གནས་འདི་ཤིན་ཏུ་མཐོ་བོ་ཟེར་ཏེ། འོ་སོ་སོ་རྒྱུན་གྱི་རིག་གནས། བཤེས་གཉེན་བསྟེན་ཚུལ། མགོ་བཤེས་གཉེན་འདི་བསྟེན་ཚུལ་རེད་ཟེར་བ། སློབ་གསོ་གི་བ་གི་དང་པོ་གི་དགེ་རྒན། བཤེས་གཉེན་ཀུན་དགེ་རྒན། དགེ་རྒན་བསྟེན་ཚུལ་ཡག་པ་ཟེར་བ་གི། ད་ཁ་སྲོལ་རྒྱུན་རིག་གནས་ན་ཡོད། བརྩི་བཀུར་བྱེད་རྒྱུ། ཁ་ལེན་རྒྱུ། དང་པོ་ཨེ་གོ་ནི་རེད། སངས་རྒྱས་བལྟས་ན་ལ་རང་རང་གི་དགེ་རྒན་གལ་ཆེ་ནི། དང་པོ་འདུ་ཤེས་ཡོད་དགོས་ནི་རེད། རང་གི་བླ་མ་གི་འདུ་ཤེས་དེ་ད་ག་སངས་རྒྱས་ལས་ཀྱང་བ་གི་ཡན་གི་བ་གི་འདུ་ཤེས་འཛིན་དགོས་ནི་རེད། དང་པོ་གོ་གནས་ཟེར་དགོས་ནི་རེད། དེ་ནི་གི་དེ་བལྟས་ན་བ་གི་རིག་གནས་གི་ནང་གི་བ་གི་དགེ་རྒན་དེ་བ་གི་གལ་ཆེ་ནི་གོ་གི་མོ། འཛམ་གླིང་ཡོངས་རྫོགས་ཁོ་ལ་དེ་རེད་བ། སློབ་གསོ་ཟེར་གོ་ནི་དགེ་རྒན་གཙོ་བོ་རེད། སློབ་གྲྭ་གི་ཁང་བ་གཙོ་བོ་མ་རེད། ཁང་བ་རྒྱ་ཆེ་ནོ་ད་འདུག་ས་ཡག་ནོ་ད་དང་པོ་དེ་བ་གི་གཙོ་བོ་མ་རེད། ན་ནིང་ཟིག་ག་འུ་ཚོ་གཅིག་གི་རྩོམ་ཟིག་བྲིས་བ་གི་འུ་ཚོ་པེ་ཅིང་གི་སློབ་གྲྭ་ཆེན་མོ་ད་ཆིང་ཧྭ་ད་དེ། ཁོང་གི་སྡུག་གོ་གི། རྩོམ་ཟིག་གི་ནང་ལ་སྡུག་ནོ་རྒྱུ་མཚན་ཆི་ཟིག་རེད་ཟེར་ན་བ་གི། ད་ཆིང་ཧྭ་大学་གི་ད་འདི་པེ་ཅིང་གི་པེ་ཏ་ར་འདྲ་ནས་བ་གི། ཁང་བ་གཙོ་བོ་ཡེད་གོ་གི། དགེ་རྒན་གཙོ་བོ་ཡེད་གི་མེད་གི་ཟེར་ཡོད་གི། དེ་ཟེར། རྒྱལ་ཁབ་གི་བ་གི་དུང་ཕྱུར་མང་བོ་ཞིག་རེད་ཅེས་དང་། ཁང་བ་ཨ་ཙི་བོ་རེད་ད་ཆི་ཁྲེ་ཡིན། དགེ་རྒན་ཨ་ཙི་ཟིག་རྩ་ཆུ་ད་དགེ་རྒན་བ་གི་གསོ་སྐྱོང་ཡེད་རྒྱུ་དེ་ཆོག་པ་བ་གི། ག་ཡེད་གི་མེད་གི། དེ་བྱས་ན་ད་བ་གི་མདུན་ལམ་ཆེ་ཟིག་མེད་གི་ཟེར་རེད་དེ་ཟེར་ཡོད། སློབ་གྲྭ་ཟིག་ན་དགེ་རྒན་གཙོ་བོ་རེད། ཁང་བ་གཙོ་བོ་མ་རེད། ད་ན་ནིང་དོ་ཚིགས་ཚང་མ་གི་བ་སློབ་གྲྭ་ཞིག་གི་རྙིང་བ་དེ་ཞིག་གསོ་བྱས་ནས་བ་གི་ཁང་བ་སོ་མ་ལས་དེ་བཀའ་དྲིན་ཆེ་གི། ཅོག་ཙེ་ཡིན་ན་བ་གི་སོ་མ་ལས་འདུག་ས་ཡིན་ན་ཨ་ཙི་ཟིག་རེད། དེ་སློབ་གསོའི་ཆ་རྐྱེན་དེ། དེ་མེད་དུ་མི་རུང་བ་ཟིག་རེད། དེ་ཨ་ཙི་བྱས་ན་འགྲིག་གི་ར། དེའི་ནང་གི་ལ་ཁ་དགེ་རྒན་དེ་ད་སློབ་གསོ་གི་བྱ་བ་དགེ་རྒན་གཙོ་བོ་རེད། དགེ་རྒན་ཨ་ཙི་ཟིག་འཇོག་རྒྱུ་དེ་ད་གལ་ཆེ། དགེ་རྒན་ཟེར་ན་བ་གི། མ་བསླབས་པ་ལ་ཀུན་མཁྱེན་དུ། མདོ་ན་རྒྱུ་འབྲས་ག་ལ་རིག། ས་སྐྱ་པཎ་ཆེན་གྱིས་གསུངས། དགེ་རྒན་ཨ་ཙི་ཟིག་གི་དེ་ལ་སློབ་གསོ་བྱས་ནས་དགེ་རྒན་ཟིག་གི་ཚོང་ནས་མ་གཏོགས་པ་སློབ་གསོ་མ་བྱས་ལ་བ་གི་མཁས་པ་ཟིག་གི་བ་གི་མ་བསླབས་མཁས་པ་གླིང་ན་མེད་ཅེས། མཁས་པ་གི་ད་སློབ་གསོ་བྱས་ནས་བ་གི་མཐར་ཐོན་ནས། འུ་ཚོ་བོད་གི་མཁས་པ་ཡིན་ན་བ་གི་སློབ་གྲྭ་འཇུག་རྒྱུ་ཞིག་རེད། སློབ་གྲྭ་འཇུག་རྒྱུ་ཆ་རྐྱེན་མེད་ན་རང་གི་ས་ཆ་གི་སློབ་གསོ་བྱེད་རྒྱུ། དགོན་པ་ནས་ནང་སོང་སྟེ་སློབ་གསོ་བྱེད་རྒྱུ། དེ་བྱས་ན་དེ་རིང་ནངས་ཀ་ད་རུང་མཁས་པ་ཡོད་གི། རིག་གནས་གང་དགོས་ན་བ་གི་ལོག་མི་ཐུབ་གི། བླ་བྲང་ཚོ་ལྟ་བུ་དེ་མོ་དེ་དགོན་པ་དགོན་ཆེན་ལ་སོང་ན་བ་གི། དགེ་རྒན་ནས་དེ་ན་ཁྲིད་ན་ཆོག་གི། ཟླ་བ་ཆ་རེ་བཟོས་ཏེ། དང་པོ་དེ་མང་ནི་རེད། ཟླ་བ་ཆ་རེ་དང་ལོ་གཅིག་གཉིས་རེ་དང་དགེ་རྒན་དེ་དེ་བོ་ཤེས་ཀྱང་། བོད་གི་མཁས་པ་ལོ་རྒྱུས་སྟེང་གི་ཕལ་ཆེར་བ་གི་དགེ་རྒན་འདི་གི་རྩ་རེད། བླ་མ་150་བསྟེན་ནས་བ་གི། ལོ་ཙཱ་བ་རིན་ཆེན་བཟང་པོ་ལ་སོགས་པ་ནི་མང་དུ་ལོ་འདི་མོ་བ་གི་དགེ་རྒན་བསྟེན་དུས་དེ་ཆི་ཟིག་བྱས་ནི་རེད། སློབ་གྲྭ་མ་རེད། ས་ཆ་ཟིག་ག་སོང་བ་དགེ་རྒན་མཁས་པ་ཟིག་ན་དེའི་མདུན་ན་སོང་བ་ད་དེ། དེའི་གཙུག་གི་གཟུངས་ཁྲིད་དཔེ་ཁྲིད་བྱས། ཡང་ས་ཆ་ཅིག་ན་མཁས་པ་ཟིག་ན་ཡང་དེའི་རྩིབ་བ་སོང་བའི་ཡང་ཁྲིད། དེ་གི་ཕྱིར་བ་གི་དགེ་རྒན་རྩ་ལས་བ་གི་ཤུགས་སོང་བའི་དགེ་རྒན་དང་། གང་ན་མཁས་པ་ཡོད་ན་དེ་ཡང་རྩ་སོང་བའི་བ་གི་ཁྲིད། དེ་གི་སྦྱང་ནི་ཟིག་རེད། བོད་གི་ལོ་རྒྱུས་ཀྱི་སྟེང་གི་མཁས་པ་ཕལ་ཆེར་དེ་རེད། དེ་རིང་ནངས་ཀ་ཡི་ལ་རང་སྦྱོང་བྱེད་དུས་བ་གི་མཁས་པ་གི་བ་ཚང་མང་གི་བ་གི། དོ་ཚིགས་ངའི་པོ་ཧྲི་ཧྲི་འདུག་ཡོད་གི། འདི་ལྷ་ས་གི་རེད། ད་ཕལ་ཆེར་རང་སྦྱོང་བྱེད་དུས་བ་གི་དགེ་རྒན་ཞིག་ཡིན་ཟེར། ངས་ཚང་མ་ལ་བ་གི་ཟུར་ལྟ་ཧ་ལ། ཁོ་གི་སློབ་གྲྭ་ཆེན་མོ་ལ་བ་གི་དེ་མོ་སོང་ནི་ཟིག་མ་རེད། རང་སྟེང་གི་བ་གི་སྦྱོང་དང་རང་སྦྱོང་བྱེད་དུས་བ་གི་མཁས་པ་གི་ཉན་སོང་ནི་དེ་མོ། བོད་ལ་བོད་གི་ས་ཆ་དེ་མོ་མང་ནི། དེས་ན་དགེ་རྒན་ཆོ་གི་བ་གི། རང་བ། དགེ་རྒན་དང་སློབ་མ་གཉིས་ཀ་ཆུ་ཚད་འདྲ་འདྲ་ཡིན་ན། ད་སློབ་མ་བ་གི་ཅིག་ཡ་གསོ་སྐྱོང་བྱེད་པའི་བ་གི་ཅིག་ག་ཟིག་གཏོང་ཐུབ་ནི་མ་རེད། རང་ལས་ལོ་ཁ་མཐོ་བ་ཟིག་རེད། དགེ་ཕྲུག་ག་བལྟས་ན་དགེ་རྒན་གི་ལོ་ཁ་ཙིག་གེ་ཟིག་མཐོ་དགོས་རེད། མཐོ་དགོས་རེད། གོ་བ་རིག་གནས་ལ་སོགས་པ་མོ་ཟིག་ཙིག་གེ་ཟིག་ཡན་ཆད། དེ་ལས་བ་གི་ བོད་གི་ས་ཆ་གི་སློབ་གསོ་བ་གི་གཙོ་བོ་ཞིག་གོ་ན་དགེ་རྒན་གསོ་སྐྱོང་བྱེད་རྒྱུ་བ་གི་ཤིན་ཏུ་གལ་ཆེ། དེ་གི་ད་སྲིད་གཞུང་ལ་སོགས་པ་ཡིན་ན་ལ་སྒོར་མོ་རེ་ཕུལ་ཏེ། བ་གི་སློབ་གྲྭ་ཆེན་མོ་ལ་སོགས་པ་དེ་མོ་དེ་བསྐྱལ་ན་ཆོག་གི། དེ་མིན་ན་བ་གི་དབྱར་གནང་དགུན་གནང་གི་སྐབས་མཁས་པ་དྲངས་ནས། ཕྱོགས་གཅིག་ག་ཚོགས་པ་ཞིག་བ་གི་རིག་གནས་ལ་སོགས་པ་དེ་མོ་སྦྱངས་ན་ལ་བ་གི་མ་ཆོག་པ་མེད་གི། གསོ་སྐྱོང་བྱས། 86 དུས་རབས་80འི་ལོ་དེ་ནས་ད་ང་ལ་ཕྱོགས་ཕྱོགས་པ་སོང་འདུག། དགེ་རྒན་སློབ་གསོ་གི་ཚོགས་པ་དེ་མོ་མང་བ་བཙུགས་ཏེ་དཔེ་ཁྲིད་ཡེད་མྱོང་བ། སློབ་དཔོན་ཟི་ལིང་གི་ལ་བ་གི་དཔེ་ཁྲིད་ཡེད་ནི་རེད། ད་བླ་བྲང་། འདི་རྨ་ཆུ་དེ་སོང་ན། དགེ་རྒན་མང་བོ་ལ་དཔེ་ཁྲིད་བྱེད་གི་ཡོད། ད་ཆ་རེད། ད་ཅིག་ལྷག་ད། ནང་གི་དེ་ན་དེ་རང་ལ་ཀ་དེ་མོ་དེ་བེད་ཀྱི་ཡོད། དེ་ན་དཔེ་མཚོན་གྱི་ན་སློབ་གྲྭ་གཅིག་ན་དགེ་རྒན་གསུམ་ཡོད་ཀྱི་ན་ཞ་ཡི་མང་བ་མེད་ན། དགེ་རྒན་དེ་ནང་གི་གཅིག་འཐེན་ནས་བ་གི་བརྗེ་རེས་བྱས་ནས་བ་གི་སློབ་གསོ་ཡེད། ད་གཅིག་ཙམ་འཐེན་ནས་བ་གི་དོ་ཚིགས་སློབ་གྲྭ་ཆེན་མོ་ཟིག་གི་ནང་ཡིན་ནས་སློབ་སྦྱོང་ཡེད་གི་ཞིག། དེ་གི་དེ་ཡང་ཡང་ཞིག་འགྱོ་ཞིག། དེ་གི་ཞིག་ལས་བ་གི་བརྗེ་རེས། སློབ་སྦྱོང་གི་བ་གི་དགེ་རྒན་གི་ཆུ་ཚད་ཇེ་མཐོ་བ་གཏོང་རྒྱུ་དེ་བ་གི་ཤིན་ཏུ་གལ་ཆེ། དེ་བ་གི་དགེ་རྒན་གི་སྐད་ཆ། དགེ་རྒན་གི་དེ་གཟི་བརྗིད་ཆེ་གི་ཟེར་གོ་ནོ་རྒྱུ་མཚན་ཆི་ཟིག་རེད་ཟེར་ན། མིའི་སྤྱི་ཚོགས་འདི་ག་དགེ་རྒན་ལ་རག་ལས་ཡོད། མིའི་སྤྱི་ཚོགས་གོང་འཕེལ་དུ་འགྱོ་རྒྱུ་སློབ་གསོ་ལ་རག་ལས་ཡོད། སློབ་གསོ་བ་རྩ་བ་དགེ་རྒན་ལ་རག་ལས་ཡོད། དེ་ནི་ཆི། ངས་ཁྱོད་རང་གིས་བལྟས་ན། ད་དཔོན་པོ་བྱས་ན་དགའ་གི་བ་གི་ད་ཅང་། ཚོང་བྱས་ན་དགའ་གི་བ་གི་ད་ཅང་། ནོམ་པ་ཡོད་གི་བ་གི་སྒོར་མོ་ཡོད་གི་ད། དཔོན་པོ་བྱས་ན་དབང་ཆ་ཡོད་གི་བ་གི་ད་དེ་དེ་ཡོད། དེ་ན་འུ་ཚོ་བ་གི་དགེ་རྒན་འདི་བ་གི་གོ་གནས་དེ་ར་ཡོད་ནི་མ་རེད། ང་དེ་ནང་ཧོ་ནན་ཟིག་ག་སོང་། ཧོ་ནན་གི་ཁྲིན་ཀྲང་ཟིག་ག་ཚིག་གི་འོ་ཚིག། དེ་ཆང་འཐུང་ཟིག་རེད། དེ་བཤད་ནི་རེད། ཁྱེད་ཆོ་94岁了，ཁྱོད་ཨ་ཁུ་自行车ཟིག་མིན་ནི་མེད་གི་མོ་ཁྱོད། ངས་ཁྱོད་བ་གི་རྫོང་དཔོན་ཟིག་གི་ནང་ལ་བ་གི་ད་ཆི་ཁྲི་ཡོད་རེད། དབང་ཆ་ཡོད་རེད། ཁྱོད་90岁ལས་ཁྱད་ཀྱི་དུ་ཟིན་ནས། ད་ཁི་ཆོ་འདི་ཁི་ད་དེ་རེད་བ། 90ཟིན་ནི་བ་གི་ད། དགེ་རྒན་ཆོ་བ་གི་གོ་གནས་སྤྱི་ཚོགས་པ་དང་ན་གོ་གནས་མེད་ནི་འདི་བ་གི་སྤྱི་ཚོགས་བ་གི་གོང་འཕེལ་ར་མི་འགྱུར་གྱི་རྩ་གཅིག་ཏུ་ན། ཐམས་ཅད་པོ། མགོ་མཇུག་ལྡོག་བཏང་ནས་གང་གལ་ཆེ་ནི་དང་གང་གལ་མི་ཆེ་ནི་དོ་ཤེས་གི་མེད་གི། སངས་རྒྱས་བཅོམ་ལྡན་འདས་དགེ་རྒན་ཟིག། དེའི་སློབ་མ་མང་བ་ཞིག་ནི་ད་སངས་རྒྱས་ཆོས་ལུགས་འདི་བ་གི་ལོ་2000རེད། ཆོས་ལུགས་སོ་སོ་གི་དེའི་བླ་མ་དེ་ཚང་མ་དགེ་རྒན། རྗེ་རིན་པོ་ཆེ་དགེ་རྒན། སློབ་མ་ཧ་བ་གི་མང་བ་ཅན། སློབ་དཔོན་ཨ་མ་ལ་དགེ་རྒན། ཁི་གེ་སློབ་མ་སྐྱོང་ནས་དཔེ་ཁྲིད་བྱས་ནས་ད་དེ་ཁི་ག་ཤེས་ཀྱིན་འདུག་བ་ཚིག་སོང་། སློབ་དཔོན་ཇོ་བོ་ཆེན་པོ་ལ་དགེ་རྒན། བོད་ཀྱི་གྲུབ་མཐའ་གི་བ་གི་དེ་སྲོལ་གཏོད་མཁན་ཨ་ཆེ་དགེ་རྒན། རང་ལ་དཔེ་ཆ་ན་དགེ་རྒན་དང་། དེ་གི་ཧན་ཐོག་ད་བ་གི་མྱི་གྲངས་མང་བ་དེ་བ་གི་དེ་ཁི་ག་ཚིག་དེ་བ་གི་མྱི་དེ་དཔེ་དེ་ག་དེ་མཐོང་ཆུང་དེ་ཅི་ཟིག་མ་རེད། ང་སྔོན་ཆད་དུས་རབས་80འི་ནང་ཀྲུང་གོ་གི་བ་གི་ཞིབ་འཇུག་ལྟེ་གནས། བོད་རིག་པ་ཞིབ་འཇུག་ལྟེ་གནས་གི་ནང་གི་འགོ་དཔོན་རྡོ་རྗེ་རྒྱལ་པོ་ལ་སོགས་པ་ང་ཐེངས་ལན་འགའ་ཡི་གེ་བྲིས་ནས་བ། ང་པེ་ཅིན་ལ་ཕེབས་པའི་སོང་དུ་ད་ཁྱོད་འདི་ག་ཡིན་ད་མིན་ད། ཁྱོད་འདི་ག་སྡོད་ར་དང་ད་ར། ད་ཁི་ཆོའི་ནང་ན་བ་གི་ཧོང་ཁུ་ཁུ་བ་ཁྱོད་འདི་ག་ད་ཐང་ན་བ་གི་ད། སློབ་གྲྭ་དེ་ན་བ་གི་ཧྲ་ས་མང་ནི་རེད། ངས་ཧྲ་ས་ཆི་ཟིག་ཡོད་གི་ཟེར། ལོ་རེ་བཞིན་དུ་རྒྱལ་ཁབ་ཕྱི་ཚོ་བ་ཡོང་ཟེར། རྒྱལ་མཚམས་ཀྱི་ཚོགས་འདུ་ཞུགས་ས་དང་། ད་ལྟ་ཧྲ་ས་འདི་པེ་ཅིང་གི་ད་ཀྲུང་དབྱང་གི་ད་ཀྲུང་དབྱང་གི་ཧོ་པོ་དཔོན་ཆེན་ལ་སོགས་པ་ཐུག་ཐུབ་འདུག་པེ་ཅིང་ལ་ད་ཧྲ་གི། ད་ངས་འདང་རྒྱབ་ད་ང་དེ་རུ་མི་ཡོང་། ངས་འདང་རྒྱབ་ད། ང་རང་གི་མི་རིགས་ཀྱི་བ་གི་སློབ་མ་ཆ་ཚིག་ཀྱང་ད་ང་དེ་ཡན་ཟིག་ད་མེད་གི། རང་གི་ཅིག་ཤེས་ནོ་བ་གི་ཡི་གེ་ཟིག་ཡིན་ན་གཞུང་ལུགས་ཟིག་ཡིན་ན་ཅིག་ཁྲིད་བཏང་ན། རང་གི་མི་རིགས་ཀྱི་སློབ་གསོ་དེ་ཅིག་གི་བ་གི་ཞབས་འདེགས་ཞུས་བཏང་ན། ད་རང་གི་མྱིང་མ་བུད་ན་ང་དེ་མི་ཡོང་ཟིག་བ་གི་ད་དེ་གི་མ་སོང་ནས། ང་དེ་ཡོང་དགོས་ཟིག་བ་ཐང་མ་བ་ད་ཞིག་ང་དེ་མ་སོང་། མི་འགྱོ་དོན་ནི་རྒྱུ་མཚན་ཅིག་རེད། ངས་དེ་ན་དགེ་རྒན་གི་ཡན་ཟིག་ད་མེད་གི་བ། མི་རིགས་ཀྱི་བྱ་བ་གི་ནང་ན་དགེ་རྒན་གི་ཡན་གི་འགན་ཁུར་ཟིག་ད་མེད་གི། དགེ་རྒན་གི་ཡན་གི་དེ་བྱས་རྗེས་འཇོག་ཐུབ་ནི་ལ་མེད་གི། རང་གི་མི་རིགས་དེ་གི་རིག་གནས་དེ་བ་གི་མི་ཉམས་པར་འཛིན་ནུས་ལ་བ་གི་དགེ་རྒན་རེད། སྤེལ་ནུས་ལ་དགེ་རྒན་རེད། མྱི་རབས་གཞུག་མ་གཞུག་མ་རིམ་གྱིས་བ་གི་སྤེལ་གི་དགེ་རྒན་ལ། དེའི་སྟབས་ཀྱིས་ད་ངས་ཅི་ཟེར་བ། དགེ་རྒན་བ་གི་ཤེས་རིག་བ་གི་ཤི་སོང་ན་ཁྱེད་ཆོ་བ་གི་མེ་ཏོག་ལ་སྐྱེ་མི་དགོས་ངེས་ཟེར། སློབ་མ་སྐྱོང་ནོ་ཤི་བ་གི་རང་གི་ལག་རྗེས་གི་མེ་ཏོག་རེད། དེ་རིང་ཀ་ངའི་སློབ་མ་བ་གི་མདོ་དབུས་གཙང་གསུམ་ན་ཡོད་པ། དེ་ཐམས་ཅད་པོ་ངའི་ལག་རྗེས་རེད། དེས་ན་ད་དགེ་རྒན་གྱི་གོ་ནོ་དེ་བ་གི་སྤྱི་སེམས་ཅན་ཅིག་ཡིན་ན། རང་གི་བ་གི་དེ་མྱང་ན་མྱང་། ད་བོད་གི་ས་ཆ་གི་ངས་གནས་ཚུལ་ཤེས་ནི་རེད། དགེ་རྒན་ནི་དཀའ་ནི་རེད། ད་འཚོ་བ་གི་ཐད་ལ་དཀའ་ནི་རེད། སྤྱི་ཚོགས་གི་སྟེང་གི་ལ་མཐོང་ཆེན་ཡིན་ནི་མ་རེད་བ་གི། དཔོན་པོ་དེ་ན་དཔོན་པོ་ཡིན་ན་བ་གི་དེ་ཐོབ་རྒྱུ་མང་ནི་རེད། དེ་མོ་རེད་དྲ་ར་བ་གི། གཞི་རྩ་གི་སྟེང་ནས་བལྟས་ན། དགེ་རྒན་གྱི་བྱ་བ་གི་རླབས་ཆེན་དེ་མོ་ཟིག་ད་མེད་གི། མྱི་རིགས་འདི་བ་གི་ཆི་མོ་ཟིག་གཏོང་དགོས་ན་དགེ་རྒན་ཨ་ནི་རེད། དེས་ན་དགེ་རྒན་གལ་ཆེན་པོའི་རྒྱུ་མཚན་དེ། བོད་གི་རིག་གནས་བ་གི་ད་བོད་མི་རིགས་འདི་བ་གི་མི་ཉམས་པར་དུ་གཏོང་ཕྱིར་བོད་གི་རིག་གནས་རེད། རིག་གནས་མི་ཉམས། ཉམས་པ་སོར་ཆུད། གནས་པ་གོང་འཕེལ། དེ་ཨེ་ཇུ་དེའི་འགན་ཁུར། དགེ་རྒན་ཧ་ནས་བཏང་། དེ་ན་བ་གི་འཕྲོ་ཕྱིན་ཆད་དགེ་རྒན་གི་གོ་གནས་འདི་བ་གི་ཇེ་མཐོ་བ་གཏོང་རྒྱུ་གལ་ཆེ། དེ་རིང་ལ་ཀ་གི་སློབ་མ། ད་ངི་ཆོ་དགོན་པ་ཨ་ནི་གི་བ་གི་རང་རང་གི་དགེ་རྒན་ལ་བརྩི་བཀུར་ཡོད། ད་སློབ་གྲྭ་ཆེན་མོ་ཨ་ནི་ནི་བ་གི་ད་དགེ་རྒན་ད་ལ་ལ་ངོ་ལ་ཤེས་ནི་རེད། ལ་ལ་ངོ་ལ་མི་ཤེས་ནི་རེད། བརྩི་བཀུར་ཡིན་གྱི་གང་ན་ཡོད་ཀྱི་བ། དེའི་སྟབས་ཀྱིས་ཁི་ཀ་རིག་གནས་ལ་ལ་བ་གི་ཡོན་ཏན་ལ་ལ་བ་གི་འགོ་རྒྱུ་མེད་ནོ་རྒྱུ་མཚན་གཅིག་དེ་གཙོ་བོ། དགེ་རྒན་ལ་བརྩི་བཀུར་མེད་གི། དེས་ན་བ་གི་ས་ཆ་ཡིན་ན་སྤྱི་ཚོགས་ཡིན་ན་དགེ་རྒན་ལ་བརྩི་བཀུར་བྱེད། དགེ་རྒན་གྱི་འཚོ་བ་ལ་སོགས་པ་ནི་མང་དུ་ཇེ་བཟང་ང་བཏང་། དགེ་རྒན་གྱི་སློབ་གསོ་གི་ཆ་རྐྱེན་ལ་སོགས་པ་བསྒྲིགས། འགོ་ཁྲིད་ཐམས་ཅད་འདིའི་སོགས་པ་བ་གི་མཉམ་དུ་སློབ་གསོ་ཇེ་བཟང་ང་གཏོང་དགོས་ན། སློབ་མ་སློབ་གྲྭ་མང་ང་ལས་ན་ཆོག་གི་ར་ར་བ་གི་སློབ་གྲྭ་ནང་དགེ་རྒན་མེད་ན་རང་རེད། ཁང་སྟོང་ཟིག་ཕན་མི་ཐོགས་གི་བ། ཁང་སྟོང་ཕན་མི་ཐོགས། དགེ་རྒན་མང་ནི་ལ་བཙན་གི་ལ་བ་གི་ཕན་མི་ཐོགས་གི་བ། དེ་ན་ན་བ་གི་ཁོའི་དགེ་རྒན་བ་གི་རེ་རེ་གཉིས་རེ་དགོས་གི་བ། མང་བོ་བ་གི་མ་མཁས་ན་ལ་ཨ་ཙི་ཟིག་ཡིན་ན། དགེ་རྒན་བཟང་བོ་ཡིན་ན་ཆོག་གི། དགེ་རྒན་མཁས་པ་བ་གི་སློབ་མ་བ་གི་སློབ་གྲྭ་རེ་རེ་ན་བ་གི་རེ་རེ་ཆ་རེ་དགོས་གི། དེ་མོ་ཡིན་ན་བ་གི་ད་སློབ་གསོ་འདི་བ་གི་ཨ་ད་ཟིག་གཏོང་ཐུབ་ཀྱི་རེད། སློབ་གསོ་བ་གི་སློབ་གསོ་བ་རེ་བ་ཡེད་རྒྱུ་མ་གཏོགས་པ་གཞན། རེ་བ་ཡེད་རྒྱུ་ཡོད་ནི་མ་རེད། མྱི་རིགས་འདི་བ་གི། ད་དཔལ་འབྱོར་གི་དེ་གི་ཕྱོགས་ལྟ་བུ་ཡིན་གྱི་ན། ད་བཟོ་གྲྭ་ལས་ནི་ར་ར་བ་གི་ད་ལམ་ལས་ནི་ར་ར་དང་མོ་ཐེ་བ་གི་གནས་སྐབས་གི་དུས་ན་ཕན་ཐོགས་པ་ར། མྱི་རིགས་ཕན་ཐོགས་ཀྱི་རང་གི་རིག་གནས་རེད། དེའི་སྟབས་ཀྱིས་ད་དགེ་རྒན་གྱི་བ་གི་ཡོན་ཚད་དེ་ཇེ་མཐོ་བ་གཏོང་རྒྱུ། ལྷག་བསམ་དེ་བ་གི་གལ་ཆེ། ཡོན་ཚད་དེའི་ཚད་གི་བ་གི་ཨ་ཐུར་གི་བ་གི་མ་ཧྲ་ན་ལ་བ་གི་བསམ་པ་དེ་ཧྲ་དགོས། དགེ་རྒན་དེ་བ་གི་ལ་ལ་བ་གི་འགྲོ་ཐབས་འདུག་ཐབས་པོ་ཞིག་ཡོད་པ། ད་དེ་མོ་ལ་ཡོད་ནི་རེད། ས་ཆ་ལ་ལ་ན་བ། འདི་ག་ཧ་ཆེ་ཟིག་བ་གི་ད་སློབ་གསོ་ཅུའུ་ད་ཡན་ཆད་ཟིག་གི་ཅིག་ལྟ་རྟོག་པ་ཡོང་གི་ཅིག་གི་བ་གི་དཔེ་ཁྲིད་ཨེ་ཁ་ལ་ཨེ། སྒྲིག་ལམ་རྒྱ་ཁ་ལ་ཨེ་ད་ཨེ། ད་རྫོང་གི་དེ་འགོ་ཁྲིད་ད་དེ་མོ་དེ་བུ་ཚང་ཐིག་ད། བརྩམས་ན་བརྩམས། ད་མ་བརྩམས་ན་མ་བརྩམས། སྒྲིག་ལམ་ཁུར་ན་ཁུར། མ་ཁུར་ན་མ་ཁུར། ད་ཁོམ་དུས་ཡོད་དུས་ཀྱི་སོང་བ་དཔེ་ཁྲིད་དུས་ཤིག་ཁོམ་དུས་མེད་དུས་ཀྱི་སོང་བ་རང་རང་གི་ཁྱིམ་ཚང་གི་བྱ་བ་ལས། སློབ་གསོ་བ་གི་ཞོར་ལས་ཟིག་གི་གཏོང་ནི་དེ་མོ་ས་ཆ་ལ་ཡོད་གི། དེ་བ་གི་གཏན་ནས་མི་འགྲིག་གི། སློབ་གསོ་ཞོར་ལས་མ་རེད། རང་གི་བ་གི་ལས་ཀ་གཙོ་བོ་རེད། དགེ་རྒན། འདི་ས་ཆ་ཟིག་ལྟ་བུ་ཡིན་གྱི་ན། ཞ་ཡི་མང་བ་ཟིག་ཁྱོའི་ལག་བཞག་བཏང་འདུག་ད། དེ་བ་གི་འགན་འཁུར་དགོས། དེ་ཧོང་གི་ལས་ཐང་། བསམ་པ་ཀུན་སྤྱོད་ཀྱི་བཟང་ངན། ཡོན་ཚད་ཇེ་མཐོ་བ་སོང་མ་སོང་ལ་སོགས་པ་ཐམས་ཅད། མཉམ་རུབ་ཀྱི་སློབ་གསོ་གི་རྩ་བ་རེད། སློབ་གསོ་གི་གཞི་རྩ་ཆི་ཟིག་རེད། སྐད་ཡིག་ད། མྱི་རིགས་གང་ཡིན་ན་ལ་རང་གི་སྐད་ཡིག་དེ་གཙོ་བོ་རེད། རིག་གནས་ལ་སོགས་པ་དེ་ཁ། རྒྱ་ཡིག་གི་སྟེང་གི་དེ་བོད་ཡིག་ག་བསྒྱུར་བཏང་ན་ཆོག་གི་མོ། དེ་དང་ལ་ཁ་རྩིས་རིག་ལ་སོགས་པ་དེ་མོ་དེ་ཚན་རིག་ལ་སོགས་པ་ཚང་མ་བསྒྱུར་ན་ཆོག་བསྒྱུར་ནི་མེད་ན་བ་གི་དེའི་ཕྱོགས་བ་གི་འབད་དགོས། དེ་མོ་དེ་ཤི་ལི་བ་གི་ཤར་ཤོར་ར་བ་གི་ལག་ཆ་ཡོད་སོང་ན་བྱ་ཆི་ཟིག་ལས་ན་ལ་ཆོག་ནི། བ་གི་སྐད་ཡིག་ལ་སོགས་པ་རིག་གནས་འདི་ཐམས་ཅད་པོ་གཞི་རྩ་འཛིན་རྒྱུ། ད་དུས་ཚོད་གི་ད་དེ་མོ་ཟིག་མེད་གི། བ་གི་ད་ཨེ་རང་ང་སེམས་མ་དགའ་ནོ། ཕ་ནས་བཤད་ནོ་སེམས་གི་སྐད་ཆ་ཡིན། ཕ་ནས་གི་བ་གི་དེ་རིང་འདི་ཡོང་མི་ཚང་མ་ལྷག་བསམ་ཅན་རང་གི་མི་རིགས་ལ་ཤ་ཚ་ནི། རང་གི་མི་རིགས་ཀྱི་བ་གི་རིག་གནས་ཀྱི་འདུ་ཤེས་ཡོད་ནི་ཤ་སྟག་རེད། མི་ཐམས་ཅད་པོ་གི་བ་གི་བསམ་པ་གཅིག་སྒྲིལ་ཞིག་གིས་བོད་ཀྱི་སློབ་གསོ་ཡིན་ན། བོད་ཀྱི་བྱ་བ་ཡིན་ན། གང་ས་ཡིན་ན་ད་རང་རང་གི་བ་གི་ཅིག་བ་ཚོད་ཐུབ་ཚོད་ཀྱི་ཤུགས་སྐྱེད་རྒྱུ་དེ་ད་བ་གི་ངའི་རེ་བ།